ܡܢ ܫܪܒܐ ܕܚܝ̈ܐ ܕܡܢܚܐ ܐܫܘܪ ܣܪܓܘܢ ܙܟܪܝܐ. ܝܠܝܕ ܠܗ ܡܢܚܐ ܪܒܝ ܐܫܘܪ 19 ܡܢ ܝܪܚܐ ܕܛܒܚ 1974 ܓܘ ܡܬܐ ܕܐܢܘܢܐ ܒܦܢܝܬܐ ܕܒܪܘܪ ܥܠ ܬܚܘܡܐ ܕܥܝܪܩ ܘܬܘܪܟܝܐ. ܪܘܐ ܠܗ ܓܘ ܚܕܐ ܒܝܬܘܬܐ ܐܘܡܬܢܝܬܐ ܡܢ ܒܒܗ ܣܪܓܘܢ ܘܝܡܗ ܚܢܡܓܐ، ܘܙܘܘܓ ܠܗ ܥܡ ܪܘܙܝܢܐ ܒܙܝ، ܐܝ ܕܡܢܗ ܫܘܬܐܣ ܠܗ ܠܒܝܬܘܬܐ ܚܒܝܫܬܐ ܡܢ ܬܪܬܝܢ ܒܢܬ̈ܐ ܘܚܕ ܒܪܘܢܐ، ܫܡܝܪܡ ܘܒܪܬܐ ܘܣܢܚܝܪܘ. ܩܢܐ ܠܗ ܠܣܗܕܘܬܐ ܕܐܪܕܟܠܘܬܐ ܡܕܝܢܝܬܐ ܡܢ ܒܝܬ ܨܘܒܐ ܬܟܢܘܠܘܓܝܬܐ ܒܐܪܫܟܝܬܐ ܒܓܕܕ ܒ2002، ܘܦܝܫ ܠܗ ܗܕܡܐ ܓܘ ܣܝܥܬܐ ܐܬܘܪܝܬܐ ܕܥܘܕܪܢܐ ܒܥܝܪܩ ܫܢܬܐ 2003، ܘܗܘܐ ܠܗ ܡܫܬܐܠܢܐ ܕܡܢܬܐ ܕܥܘܡܪܢܐ ܓܘ ܣܝܥܬܐ ܒܡܕܝܢܬܐ ܕܢܝܢܘܐ. ܫܢܬܐ 2008 ܗܘܐ ܠܗ ܚܠܦ ܪܫܐ ܕܣܝܥܬܐ ܗܠ 2010، ܕܩܢܐ ܠܗ ܠܫܘܦܐ ܕܪܫܐ ܕܣܝܥܬܐ ܐܬܘܪܝܬܐ ܕܥܘܕܪܢܐ ܒܥܝܪܩ. ܥܡ ܦܘܠܚܢܐ ܐܢܫܝܐ، ܠܐ ܫܒܝܩ ܠܗ ܠܦܘܠܚܢܐ ܐܘܡܬܢܝܐ ܘܦܘܠܝܛܝܩܝܐ، ܩܕ ܒܐܘܪܚܝܗܝ ܡܓܪܒ ܡܩܪܒ ܬܫܡܫܬܐ ܒܘܫ ܓܘܪܬܐ ܩܐ ܒܢܝ̈ ܐܘܡܬܗ. ܡܢ ܚܕ ܗܕܡܐ ܦܫܝܛܐ، ܡܨܐ ܠܗ ܒܐܘܪܚܐ ܕܝܘܠܦܢܐ ܘܚܘܦܛܐ ܐܘܡܬܢܝܐ ܕܩܢܐ ܠܗܕܡܝܘܬܐ ܓܘ ܡܘܬܒܐ ܦܘܠܝܛܝܩܝܐ ܒܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܫܘܬܦ ܠܗ ܡܢܚܐ ܐܫܘܪ ܓܘ ܡܢܝܢܐ ܓܘܪܐ ܡܢ ܠܘܡܕ̈ܐ ܬܒܝܠܝ̈ܐ، ܘܡܢܝܗܝ ܠܘܡܕܐ ܕܐܡܘܬ̈ܐ ܡܚܝܕ̈ܐ، ܡܚܦܘܛܐ ܕܡܩܪܒ ܠܐܝܕܐ ܕܥܘܕܪܢܐ ܩܐ ܒܢܝ̈ ܐܘܡܬܗ ܕܝܗܘܐ ܒܥܒܪܐ ܓܘ ܚܕܐ ܐܝܟܢܝܘܬܐ ܥܣܩܐ، ܒܬܪ ܕܣܦܝܚ ܠܗܘܢ ܚܝܠܘ̈ܬܐ ܪܗܝܒܝ̈ܐ ܕܕܥܫ ܠܕܫܬܐ ܕܢܝܢܘܐ ܘܣܢܓܪ، ܘܡܘܥܪܩ ܠܗܘܢ ܙܘܕܐ ܡܢ 200,000 ܡܢ ܫܟܢܢ̈ܐ ܕܕܫܬܐ، ܘܩܛܝܠ ܠܗܘܢ ܘܓܢܝܒ ܠܗܘܢ ܠܐܠܦܝ̈ܐ ܡܢ ܥܡܐ ܕܣܢܝܐ ܝܙܝܕܝܐ. ܘܓܘ ܥܕܢܬ̈ܐ ܠܐ ܒܣܝܡ̈ܐ ܘܚܘܦܛܐ ܩܫܝܐ ܩܐ ܡܩܡܬܐ ܕܬܪܡܝܬ̈ܐ ܩܐ ܒܘܬ ܐܝܬܘܬܐ ܕܐܬܘܪ̈ܝܐ ܒܥܝܪܩ، ܘܦܘܠܚܢܐ ܥܡ ܫܘܬܐܣ̈ܐ ܬܒܝܠܝ̈ܐ ܩܐ ܡܩܪܒܬܐ ܕܡܫܟܢܐ ܘܡܐܟܘܠܬܐ ܘܫܪܟܐ ܕܦܘܠܚܢ̈ܐ ܥܘܕܪܢܝ̈ܐ، ܘܚܝܘܬܐ ܒܐܝܩܪܐ ܩܐ ܒܢܝ̈ ܐܘܡܬܗ، ܬܡܘܡܐ ܝܗܘܐ ܡܢܚܐ ܐܫܘܪ ܠܝܘܠܦܢܐ ܕܪܫܝܐ، ܘܡܨܐ ܠܗ ܒܕܪܓܐ ܥܠܝܐ ܕܩܢܐ ܠܣܗܕܘܬܐ ܕܡܣܬܪ ܓܘ ܐܪܕܟܠܘܬܐ ܡܕܝܢܝܬܐ ܡܢ ܒܝܬ ܨܘܒܐ ܕܓܙܝ ܥܢܬܒ ܬܘܪܟܝܐ ܫܢܬܐ 2015. ܘܐܝܟ ܚܕܐ ܫܪܪܬܐ ܦܫܝܛܬܐ ܘܛܘܦܣܐ ܠܦܘܠܚܢܐ ܐܢܫܝܐ ܨܦܝܐ ܕܩܡ ܡܩܪܒ ܠܗ ܡܢܚܐ ܐܫܘܪ ܣܪܓܘܢ، ܦܝܫ ܠܗ ܡܘܚܫܚܐ ܠܕܫܢܐ ܕܢܘܒܠ ܠܫܠܡܐ ܒ2016. ܒܚܫܐ ܓܘܪܐ ܩܘܒܠ ܠܗܘܢ ܡܨܥܝ̈ܐ ܕܐܘܡܬܢ ܡܫܚܠܦ̈ܐ ܠܚܒܪܐ ܕܫܘܢܝܐ ܓܘ ܡܕܝܢܬܐ ܕܢܘܗܕܪܐ، ܒܬܪ ܥܒܪܬܐ ܓܘ ܚܕܐ ܐܝܟܢܝܘܬܐ ܚܘܠܡܢܝܬܐ ܠܐ ܛܒܬܐ ܒܣܒܒ COVID-19. ܦܪܫ ܐܚܘܢܐ ܘܠܘܝܐ ܝܕܝܕܐ ܐܫܘܪ ܣܪܓܘܢ ܒܬܪ ܚܕܟܡܐ ܝܘܡܢ̈ܐ ܡܢ ܦܪܩܬܐ ܡܢ ܡܥܡܪܬܐ ܕܡܬܐ ܐܬܘܪܝܬܐ ܕܫܩܠܐ ܒܦܢܝܬܐ ܕܒܪܘܪ. ܒܚܘܦܛܐ ܐܡܝܢܝܐ ܘܦܘܠܚܢܐ ܒܡܨܥܝ̈ܐ ܬܒܝܠܝ̈ܐ ܕܡܢܚܐ ܐܫܘܪ ܐܝܟ ܪܫܐ ܕܣܝܥܬܐ ܐܬܘܪܝܬܐ ܕܥܘܕܪܢܐ ܒܥܝܪܩ، ܐܠܦܝ̈ܐ ܕܒܝܬܘܝܬ̈ܐ ܐܕܝܘܡ ܕܝܪܐ ܝܢܐ ܠܫܠܘܐ ܕܢܝܢܘܐ ܘܣܢܓܪ. ܢܝܚܐ ܠܪܘܚܘܟ ܪܒܝ ܐܫܘܪ، ܘܒܘܝܐܐ ܩܐ ܒܢܝ̈ ܒܝܬܘܟ ܘܠܘܝ̈ܐ ܕܩܡ ܝܕܥܝ ܠܘܟ ܐܝܟ ܚܕ ܦܪܨܘܦܐ ܡܗܘܡܢܐ، ܘܐܝܩܪܐ ܩܐ ܐܘܡܬܘܟ ܕܘܪܒܢܬܐ. ܚܙܝܢ̈ܐ ܡܘܚܒ̈ܐ، ܥܠܬܐ ܕܦܫܡܬܐ ܝܠܗ ܐܗܐ ܚܘܪܙܐ، ܪܒܐ ܡܦܫܡܢܐ ܝܠܗ ܕܡܓܕ ܚܣܪܐ ܐܘܡܬܢ ܚܕ ܓܢܒܪܐ. ܐܫܪ ܙܟܪܝܐ ܠܐ ܝܗܘܐ ܥܕܢܗ. في نينوى سقط السور، وفي أمتنا سقط آشور. ܓܘ ܢܝܢܘܐ ܢܦܠ ܠܗ ܫܘܪܐ، ܘܓܘ ܐܘܡܬܢ ܐܫܘܪ ܢܦܠ ܠܗ. ܚܙܝܢ̈ܐ ܡܘܚܒ̈ܐ، ܥܡܝ ܝܠܗ ܐܚܘܢܢ ܒܐܘܡܬܐ ܣܪܓܘܢ ܫܒܣ، ܢܛܪ ܟܣܒܐ ܕܣܝܥܬܐ ܕܥܘܕܪܢܐ. ܗܪ ܗܕܐ ܙܐ ܒܐܘܪܚܐ ܕZoom ܥܡܢ ܝܠܗ ܕܟܬܘܪ ܒܪܢܝ، ܡܫܬܐܠܢܐ ܕܣܝܥܬܐ ܕܥܘܕܪܢܐ ܕܐܡܪܝܟܐ. ܘܗܪ ܗܕܐ ܙܐ ܒܬ ܗܘܐ ܥܡܢ ܡܝܩܪܐ ܢܪܣܝ ܕܝܘܝܕ، ܡܕܒܪܢܐ ܕܐܝܩܪܐ ܕܣܝܥܬܐ ܕܥܘܕܪܢܐ. ܒܬ ܫܪܚ ܡܢܘܟ ܡܝܩܪܐ ܣܪܓܘܢ، ܐܗܐ ܚܒܪܐ ܡܦܫܡܢܐ ܕܐܟܝ ܫܡܥ ܠܘܟ؟ ܐܢܐ ܝܘܚ ܗܡܙܘܡܐ ܡܘܝܕܠܐ ܡܢ ܐܬܪܐ ܟܠ ܝܘܡ ܗܝ ܫܒܬܐ ܕܝܗܘܐ ܟܐܦܘ ܠܐ ܝܗܘܐ ܨܦܝܝ. ܚܕ ܓܗܐ ܗܘܝܐ ܗܘܐ ܨܦܝܝ، ܚܕ ܓܗܐ ܠܐ. ܐܝܢܐ ܗܠ ܝܘܡܐ ܕܚܡܫܒܫܒܐ ܒܪܫܐ، ܘܝܗܘܐ ܥܪܘܒܬܐ ܩܕܡܬܐ ܓܠܕܐ، ܗܘܡܙܡ ܠܝ ܡܢܝܗܝ ܬܡܐ ܩܕ ܗܠܐ ܨܦܝܝ ܗܘܐ. ܐܝܢܐ ܝܘܡܐ ܕܥܪܘܒܬܐ ܩܕܡܬܐ ܨܠܐ ܠܝ ܡܢ ܪܫܠܢ، ܨܠܐ ܠܝ ܠܬܚܬ، ܐܝܢܐ ܚܙܢ message ܐܬܝܬܐ ܝܠܗ ܩܕ، ܝܥܢܝ، ܬܘܠܩ ܠܢ ܩܐ ܪܒܝ ܐܫܘܪ، ܕܡܓܕ، ܝܥܢܝ، ܚܕ، ܡܘ ܬܢܘܟ، ܪܒܐ ܪܒܐ ܥܓܙܢܬܐ ܗܘܐ ܩܬܝ ܦܪܨܘܦܐܝܬ، ܩܐ ܟܠܦܬܝ، ܩܐ ܣܝܥܬܐ ܕܥܘܕܪܢܐ، ܩܐ ܒܢܝ̈ ܐܘܡܬܢ، ܩܐ ܟܠܢ. ܝܥܢܝ ܠܐ ܝܘܚ ܗܘܐ ܒܣܦܪܐ ܐܝܐ ܝܠܗ ܬܘܠܩ ܠܢ ܗܕܟܐ جيل ܥܘܡܪܗ 46 ܫܢ̈ܐ، ܕܐܗܐ ܦܨܠܐ ܓܠܕܐ ܐܙܠ ܗܘܐ ܡܢ ܐܝܕܢ، ܝܗܒܠ ܠܢ ܡܢ ܐܝܕܐ. ܕܡܓܕ، ܝܥܢܝ، ܠܐ ܝܘܚ ܗܡܘܢܐ، ܠܐ ܝܠܗ ܥܒܪܐ، ܗܠ ܐܕܝܐ ܠܐ ܝܠܗ ܥܒܪܬܐ ܓܘ ܥܘܡܩܐ ܕܬܚܡܢܬܢ ܩܕ ܬܘܠܩ ܠܢ ܐܫܘܪ ܣܪܓܘܢ ܙܟܪܝܐ. ܪܒܐ ܥܓܙܢܬܐ ܝܠܗ ܕܡܓܕ ܕܝܘܝܕ، ܟܡܐ ܕܬܢܬ. ܕܡܓܕ ܣܗܡܐ ܙܘܕܐ ܕܒܢܝ̈ ܐܘܡܬܢ ܣܘܡܢܐ ܝܢܐ ܒܕܐܗܐ ܚܒܪܐ ܠܐ ܒܣܝܡܐ. ܟܠܗ ܫܘܬܐܣ̈ܐ ܘܫܘܬܦܘܝܬ̈ܐ ܘܓܒ̈ܐ ܕܝܕܥܝ ܗܘܘ ܠܗ ܐܫܘܪ، ܝܗܘܐ ܚܕ ܐܢܫܐ ܡܟܝܟܐ، ܒܪܝܟܐ، ܗܝܪܢܐ ܕܐܘܡܬܗ ܘܦܠܚܐ. ܕܡܓܕ ܝܠܗ، ܠܐ ܡܕܥ ܡܘܕܝ ܗܪ ܡܬܢܐ، ܐܝܢܐ ܕܡܓܕ ܟܠܢ ܚܣܪܢ ܡܝܩܪܐ ܐܫܘܪ، ܐܠܗܐ ܡܢܚ ܠܗ. ܒܬ ܛܠܒܚ ܐܕܝܐ ܡܢ ܡܝܩܪܐ ܢܪܣܝ ܕܝܘܝܕ ܩܕ ܚܕܐ ܗܡܙܡܬܐ ܕܗܘܝ ܠܗ ܒܘܬ، ܣܒܒ ܗܘܝܐ ܝܠܗ ܦܠܝܚܐ ܡܢܗ ܩܘܪܒܝܘܬܐ ܒܫܢ̈ܐ. ܕܘܣ. Mister Narsay, can you tell us a little bit about Ashur, please? Well, I have only a brief experience, but it was a very, very impressive experience. When he came to visit in California the first time, he came to our home somewhat unexpectedly at the last minute, and we quickly organized some fresh fruit and a glass of wine and some tea, and he brought this marvelous little, well, it's sort of a candle holder of the Assyrian monuments in Iraq. Such a thoughtful, gentle man. I went to New York to the United Nations, one of the very first meetings at which the Assyrians were introduced to one of the committees that enabled Ashur Zakaria to become an actual member of that committee and to participate regularly with them. My thoughts of him, my memory of him, is that he was just such a gentle human being, but my goodness, he was persuasive, and the work he did and the work he accomplished was truly legendary. He worked at a full-time job, made a living, and raised a family, but yet he gave more than full time to ܣܝܥܬܐ ܕܥܘܕܪܢܐ at the same time. It was just an amazing human being that will be deeply missed. I heard from the office one day that he had been put on life support with a ventilator of some sort, and they had already taken him off the ventilator. Well, that was very good news because that suggested that he was coming out of it. So I immediately sent him a text message, and sadly, the very next morning, he was gone. It's so amazing that the people that are so impressive, that have given so much, have to suffer this much. I really feel for his wife, for his family, and frankly, for all of the Assyrians. The work he has done in Iraq with ܣܝܥܬܐ ܕܥܘܕܪܢܐ is, well, it has become legendary. People before him and after him will just never match what he had accomplished. So it's a very, very sad day for the Assyrian people to lose Ashur Zcharia. Thank you, Mr. Narsey. We all lost Ashur. ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܒܐܙܠܚ ܠܡܝܩܪܐ ܕܟܬܘܪ ܒܪܢܝ، ܐܘܢ ܕܝܠܗ ܡܫܬܐܠܢܐ ܕܣܝܥܬܐ ܕܥܘܕܪܢܐ، ܩܕ ܬܫܥܝܬܐ ܕܡܢܚܐ ܐܫܘܪ ܬܢܝ ܠܗ ܩܐܠܢ. ܦܩܘܕ ܕܟܬܘܪ. ܫܠܡܐ ܥܠܘܟܘܢ، ܗܘܝܬܘܢ ܒܣܝܡ̈ܐ ANBsat ܩܐ ܕܐܗܐ ܫܘܠܐ ܫܦܝܪܐ ܘܡܝܩܪܐ ܕܝܘܝܕ، ܩܐ ܕܝܘܟܘܢ ܩܐ ܕܐܗܐ ܫܘܠܐ ܫܦܝܪܐ ܩܕ ܐܕܝܘܡ ܥܒܕܝܬܘܢ. ܐܗܐ English ܒܩܪܢ، ܚܪܬܐ ܒܗܡܙܡܚ ܒܘܫ ܠܫܢܐ ܓܢܢ. Rabbi Ashur Sargon Zcharia was born in Barwar on August 19, 1974. He became a member of Assyrian Aid Society of Iraq in 2003 and the president of this organization in Iraq in 2010. He got his bachelor's degree in civil engineering in 2002 and his master's degree in civil engineering in 2015. He leaves behind his wife and three young kids. Rabbi Ashur Sargon Zcharia was not only the president of Assyrian Aid Society of Iraq, a member of the Central Committee of the Assyrian Democratic Movement, but also a tireless human rights activist and a teacher and mentor to many. In his capacity as president of the Assyrian Aid Society of Iraq, he touched the lives of thousands of Assyrians throughout Iraq, also lending a helping hand to our neighboring Yazidis and other communities in need. He led the organization during some of our nation's most challenging years by providing immediate food, shelter, and medicine. However, his vision was for Assyrians to be first-class citizens in Iraq and pushed for economic relief, infrastructure, and sustainability in our towns and villages. Rabbi Ashur's tireless efforts in bringing international attention to the plight and struggle of Assyrians is commendable and will be remembered and honored for generations to come. He represented us globally in such countries as the United States, Hungary, Switzerland, Sweden, Estonia, and many others. His expertise was sought after by professionals in government agencies and humanitarian bodies around the globe. He was the central figure for international journalists to speak to, seeking his points of view in the current situation of Iraq and other regional geopolitical issues, and was repeatedly featured on international media networks such as BBC. This world has lost a true leader, and most importantly, a great human being. We will honor his memory by dedicating ourselves to continuing the work he loved so much and helping those in need and helping the Assyrian nation thrive in our ancestral land. In his honor, Iraqi Christian Relief Council and Assyrian Aid Society of America are hosting a memorial tribute which will be held virtually in May. More information to follow. There are a few more, just to mention a few more accomplishments, and this is just a few of them, but I would like to mention them here. Rabbi Ashur also established an Assyrian camp that housed those that fled Mosul and Nineveh after ISIS for years. He organized the resettlement of hundreds of families from Nineveh during ISIS in various Assyrian villages in northern Iraq. He was one of the key architects in organizing the Assyrian security forces in Nineveh Plain after ISIS. He led various initiatives to improve and expand irrigation channels for Assyrian farmers so they not only stay but flourish in the homeland. He pioneered many projects to rehabilitate and improve the infrastructure in Assyrian towns and villages, including building of new homes, repopulating old vacant villages, and set up more than 60 businesses across the Nineveh Plain. Beside all his humanitarian work, he was the main resource and liaison for our nation and minority groups at major international conferences and organizations that include United Nations, US Department of State, USAID. In addition, he was the mentor to nearly every charitable Assyrian organization and countless Assyrian activists and leaders. In 2016, Assyrian Aid Society of Iraq was honored for its work with a Nobel Peace Prize nomination. To accomplish so much in such short time speaks to the complete person that he was. We will truly miss him. ܐܠܗܐ ܡܢܚ ܠܗ. ܕܟܬܘܪ، ܐܠܗܐ ܡܢܚ ܠܗ، ܗܘܝܬ ܒܣܝܡܐ. ܡܝܩܪܐ ܣܪܓܘܢ، ܡܘܕܝ ܒܨܡܐ ܫܒܝܩܐ ܝܠܗ ܐܫܘܪ ܠܣܝܥܬܐ ܕܥܘܕܪܢܐ؟ ܡܓܕ، ܪܒܝ ܐܫܘܪ ܚܕ، ܟܡܐ ܕܬܢܝܬ، ܠܐ ܝܠܗ ܒܣܐ. ܟܡܐ ܥܒܝܕܐ ܝܠܗ، ܟܡܐ ܠܩܕܡܐ ܠܘܒܠܐ ܠܗ. ܗܠܒܬ ܥܕܢܐ 2010 ܫܩܝܠܐ ܠܗ ܡܫܬܐܠܢܘܬܐ، ܣܝܥܬܐ ܕܥܘܕܪܢܐ ܝܗܘܐ ܫܘܬܐܣܬܐ ܫܢܬܐ 1991 ܒܝܕܥܝܐ ܝܬܘܢ. ܐܝܬ ܗܘܐ ܠܢ ܡܕܪ̈ܫܝܬܢ، ܐܝܢܐ ܕܡܓܕ ܐܘܢ ܗܡܫܐ ܝܗܘܐ ܩܐ ܡܩܪܝܬܐ ܕܠܫܢܐ، ܡܕܪ̈ܫܝܬܢ ܪܒܐ ܝܗܘܐ ܗܫܝܪ ܩܕ ܠܐ ܝܠܢ ܢܦܠܝ ܠܒܬܪܐ. ܐܝܐ ܪܒܐ ܐܢܢܩܝܬܐ ܝܗܘܐ ܩܬܗ، ܩܕ ܐܢܝ ܨܒܝ̈ܐ ܕܝܢ ܩܐ ܗܘܝ ܒܩܪܝܐ ܓܘ ܡܕܪ̈ܫܝܬܐ ܕܝܢ ܐܬܘܪ̈ܝܐ. ܐܝܐ ܚܕ. ܐܝ ܕܬܪܝ، ܐܝܬ ܗܘܐ ܠܗ ܬܚܡܢܝܬ̈ܐ ܪܒܐ ܪܘܝܚܐ، ܚܕܟܡܐ ܥܕܢܐ ISIS ܥܒܪܗ 2014، ܪܒܐ ܥܓܙ ܗܘܐ. ܚܕ ܐܢܫ̈ܐ ܕܝܢ ܥܪܩ ܠܗܘܢ، ܚܕܟܡܐ ܐܡܝܪܗ ܥܒܪܘܢ ܟܡܦ̈ܐ، ܐܝܢܐ ܚܕܟܡܐ ܠܐ ܡܨܝ ܠܗܘܢ. ܐܝܬܐ ܣܝܥܬܐ ܕܥܘܕܪܢܐ ܐܝܬ ܗܘܐ ܠܗ dormitories، ܝܥܢܝ ܩܕ ܐܢܝ ܐܣܟܘܠܝ̈ܐ ܚܡܚ ܗܘܐ ܩܕܡܬܐ. ܐܢܝ ܥܒܝܕܐ ܠܗ، ܡܘܪܝܙܐ ܠܗ، ܦܬܝܚܐ ܠܗ ܩܐ ܕܐܢܝ ܟܠܦܬ̈ܐ ܕܝܗܘܐ ܥܪܘܩܐ، ܥܪܝܩܐ. ܬܡܐ ܡܘܬܒܐ ܠܗ، ܗܠ ܚܙܚ ܡܘ ܡܨܚ ܥܒܕܚ ܗܘܐ ܩܬܗ. ܚܪܬܐ ܡܢ ܝܘܪܘܦ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܪܒܐ ܐܝܬ ܗܘܐ ܠܗ ܐܣܘܪ̈ܐ ܚܝܠܢ̈ܐ. ܡܘܒܢܝ ܠܢ ܒܚܝܠܐ ܕܚܕܟܡܐ organizations ܓܘ ܝܘܪܘܦ ܘܣܝܥܬܐ ܕܥܘܕܪܢܐ ܕܐܡܪܝܟܐ، ܡܘܬܒܐ ܠܢ ܥܘܕܪܢܐ camp. ܐܢܐ ܒܓܢܝ ܒܥܝܢܐ ܕܓܢܝ ܚܫ ܠܝ ܚܙܝܐ ܠܝ. ܝܥܢܝ ܚܕ ܡܢܕܝ ܪܒܐ ܬܡܙ ܣܘܕܢܐ ܩܐ ܕܐܢܫ̈ܐ ܕܝܢ ܣܢܝܩܐ ܗܘܐ ܐܠܗ. ܐܢܝ ܠܐ ܒܥܝ ܚܒܛܝ ܗܘܘ ܓܘ ܟܡܦ̈ܐ ܐܚܪ̈ܢܐ، ܡܘܝܐ ܠܢ ܬܡܐ ܡܘܬܒܐ ܠܢ ܕܦܨܠܐ. ܘܪܒܐ ܬܚܡܢܝܬ̈ܐ ܐܚܪ̈ܢܐ ܐܝܬ ܗܘܐ ܠܗ ܩܕ ܐܕܝܐ ܐܢܫ̈ܐ ܕܝܢ ܡܘܬܗܪ، ܣܒܒ ܪܒܐ ܥܓܘܙܐ ܗܘܐ ܚܝܠܗ ܘܒܚܙܝܐ ܗܘܐ ܐܢܫ̈ܐ ܕܝܢ ܦܠܛܐ ܗܘܐ ܡܢ ܐܬܪܐ. ܐܝܐ ܩܬܗ ܪܒܐ ܥܓܙܢܬܐ ܗܘܐ. ܐܝܬܐ ܒܥܪܩܐ ܗܘܐ ܐܢܫ̈ܐ ܕܝܢ ܡܣܡ ܥܒܪܢܐ ܓܘ ܥܡܢ، Jordan، ܝܢ ܓܘ ܠܒܢܢ، ܒܝܪܘܬ، ܝܢ ܓܘ ܐܣܛܢܒܘܠ، ܬܘܪܟܝܐ، ܐܝܫܬܘܝܢܐ، ܥܓܘܙܐ ܬܡܐ ܒܫܢ̈ܐ. ܐܝܬܐ ܬܚܡܢܬܗ ܝܗܘܐ ܕܐܟܝ ܡܕܥܪܚ ܠܗܘܢ ܠܐܬܪܐ ܡܢܕܪܫ. So ܐܝܐ ܚܕ ܡܢ ܬܚܡܢܝܬ̈ܗ ܐܚܪܝܬܐ ܗܘܐ، ܬܚܡܘܢܐ ܚܕ ܕܐܟܝ ܦܠܚܚ ܩܕ ܐܢܝ ܐܢܫ̈ܐ ܕܝܢܐ ܣܚܢܐ ܠܝܬ ܠܗܘܢ ܟܪܐ، ܠܐ ܡܨܝ ܐܙܠܝ ܠܝܘܪܘܦ ܚܕܘܫܬܐ، ܕܐܟܝ ܡܕܥܪܚ ܠܗܘܢ ܡܢܕܪܫ ܠܡܬܘ̈ܬܐ ܕܝܢ ܓܘ ܐܬܪܢ، ܓܘ ܓܪܒܝܐ. So ܐܝܐ ܚܕ ܬܚܡܢܬܐ ܪܒܐ ܠܒܘܠܐ ܠܩܕܡܐ. ܐܝ ܕܬܪܝ ܚܪܬܐ، ܡܫܟܚܬܐ ܫܘܠܢ̈ܐ ܦܘܠܚܢ̈ܐ، ܐܝܟ ܬܢܚ، ܚܕܟܡܐ ܫܘܠܢ̈ܐ ܙܥܘܪ̈ܐ ܙܥܘܪ̈ܐ، ܒܫܪܚ ܗܘܐ ܡܙܝܘܕܐ، ܒܥܐ ܡܙܝܕ ܗܘܐ، ܩܕ ܐܢܫ̈ܐ ܠܐ ܒܣ، ܐܝܟ ܬܢܚ ܐܝܕܝܗܝ ܦܫܛܝ ܠܗ ܩܐ ܐܝܟ ܚܕ ܓܘܝܐ، ܐܝܢܐ ܠܐ ܝܗܒܠ ܠܗܘܢ قوة ܩܕ ܦܠܚܝ، ܐܩܠ ܓܢܝܗܝ ܟܠܝ ܘܚܡܝ ܠܗ ܓܢܝܗܝ، ܢܛܪܝ ܠܗ ܓܢܝܗܝ ܩܐ ܟܠܦܬܝܗܝ. ܟܡܐ ܬܢܬ، ܝܥܢܝ، ܕܡܓܕ، ܐܢܐ ܠܝܬ ܗܘܐ ܟܠ ܫܒܬܐ، ܝܥܢܝ، ܒܠܟܐ ܐܢ ܠܐ ܚܕ ܓܗܐ for sure، ܬܪܝ ܓܗ̈ܐ ܬܠܬܐ ܓܗ̈ܐ ܝܘܚ ܗܡܙܘܡܐ ܡܘܕܝ ܝܠܗ. ܚܕ ܓܗܐ ܩܪܢ ܗܘܐ ܠܗ، ܗܠܒܬ ܐܢܐ ܬܡܐ 11 ܣܥܬ، 10 ܣܥܬ ܬܦܘܬ ܠܗ. 12 ܒܪܫ ܒܬ ܩܪܢ ܗܘܐ ܠܝ ܓܘܘܒܐ ܬܠܦܘܢ. ܗܡܫܐ ܝܗܘܐ ܬܡܐ، ܐܢ ܚܕ ܒܘܩܪܐ ܐܝܬ ܗܘܐ ܠܢ، ܚܕ ܡܢܕܝ، ܚܕ ܥܣܩܘܬܐ. ܘܗܡܫܐ ܫܩܪܝ ܗܘܐ ܠܝ ܐܢ ܚܕ ܣܒܒ ܦܠܚܚ ܐܚܢܢ ܟܠܢ ܦܠܚܚ ܡܘܕܝ ܝܠܗ، ܠܝܬ ܬܦܘܬ. ܐܝܢܐ ܙܘܙܐ ܓܪܓ ܦܐܫ ܓܡܥܐ ܡܢ ܐܢܝ ܣܢܕܢ̈ܢ. ܠܐ ܝܠܗ ܒܣ ܓܪܓ ܡܡܛܚ ܠܗ ܩܬܝܗܝ ܣܠܡܬ. ܬܡܐ ܡܛܐ ܩܕ ܫܘܠܢ̈ܐ ܠܒܠܝ ܠܗܘܢ ܠܩܕܡܐ. ܐܝܬ ܗܡܫܐ ܝܣܘܪܝ ܡܢܗ ܗܘܐ، ܠܝܬ ܗܘܐ ܟܠ ܝܘܡ. ܗܠܒܬ ܐܢ ܚܫ ܠܝ ܬܡܐ ܠܐܬܪܐ، ܐܢܐ ܓܘ ܒܝܬ ܓܢܗ ܦܝܫܢ. ܠܐ ܫܒܩ ܠܗ ܩܬܝ ܐܙܠܢ ܓܘ ܗܘܬܝܠ. ܒܪ ܩܡ ܦܝܫܐ ܒܝܬܐ ܡܢܝ ܡܘܕܝ ܝܠܗ. ܒܝܬܝ ܦܝܫ ܠܝ. ܐܝܕܢ ܐܬܐ ܠܝ ܠܐܟܐ ܚܕ ܠܝܠܐ، ܛܠܒ ܠܝ ܡܢܗ ܐܬܐ ܦܐܫ ܐܣܠܢ. ܣܒܒ ܐܝܬ ܠܢ ܪܒܐ ܩܘܪܒܝܬܐ. ܕܡܓܕ. ܝܥܢܝ، ܚܕ ܠܒܐ ܡܒܙܝܐ ܝܠܗ. ܠܒܐ ܡܒܙܝܐ ܝܠܗ ܬܠܩܬܐ ܕܐܫܘܪ. ܕܟܬܘܪ، ܕܐܟܝ ܡܘܡܛܝܐ ܠܗ ܩܨܬ ܕܝܢ ܐܬܘܪ̈ܝܐ ܠܬܒܝܠ، United Nations، ܕܘܟܢ̈ܐ ܐܚܪ̈ܢܐ ܕܣܬܘܚܒܪܗ، ܕܐܟܝ ܡܨܝ ܠܗ ܩܕ ܐܢܝ ܥܒܕܝܬ̈ܐ ܥܒܕ ܠܗܘܢ ܘܡܕܥ ܩܐ ܐܬܪ̈ܘܬܐ ܕܕܘܢܝܐ، ܐܓܣܬܐ ܕܐܬܘܪ̈ܝܐ؟ ܗܡܢ، ܗܪ ܐܗܐ ܚܕ ܡܢܕܝ ܝܠܗ، ܚܕ ܫܘܠܐ ܝܠܗ ܩܕ ܡܚܙܘܝܐ ܝܠܗ ܟܡܐ ܒܫܪܢܐ ܐܢܫܐ ܝܗܘܐ. ܐܗܐ ܠܐ ܝܠܗ ܗܣܢܝ ܚܕ ܡܢܕܝ ܩܕ ܡܨܬ ܐܙܠܬ ܓܘ ܚܕܟܡܐ ܐܬܪ̈ܘܬܐ ܕܐܟܝ ܐܡܝܪܝ، ܟܡܐ ܐܬܪ̈ܘܬܐ ܗܪ ܪܚܝܫܐ ܝܠܗ ܒܘܬ ܗܩܘܝܬ̈ܐ ܕܝܢ ܗܘܐ ܠܗ ܗܘܡܙܡܐ، ܘrepresent ܥܒܝܕܢ ܠܗ ܓܘ ܐܬܪ̈ܘܬܐ. ܐܗܐ ܡܚܙܘܝܐ ܝܠܗ ܩܕ ܟܡܐ ܐܢܫ̈ܐ ܒܥܝܐ ܝܗܘܘ، ܟܡܐ ܐܢܫ̈ܐ ܐܝܬ ܗܘܐ ܠܗܘܢ ܚܘܒܐ ܩܬܗ، ܘܗܪ ܗܝ ܥܕܢܐ ܚܕ ܡܢܕܝ ܩܕ ܟܠܢ ܗܪ ܐܗܐ ܡܢܕܝ ܒܫܡܥܐ ܝܘܢ ܡܢ ܟܠܗ، ܬܢܝ he wouldn't take no for an answer. ܕܡܓܕ ܚܕ ܠܒܐ ܩܐ ܕܝܢ ܟܐ ܝܗܒܠ ܗܘܐ، ܚܕ ܓܝܪܐ ܕܐܝܬ ܗܘܐ ܠܗ ܩܕ ܗܡܫܐ ܟܐ ܬܢܝ ܗܘܐ ܗܩܘܝܬ̈ܢ ܐܚܢܢ ܒܫܩܠܚ ܠܗܘܢ، ܘ that was his personality. ܐܝܡܢ ܐܡܝܪܢ ܟܡܐ ܓܗ̈ܐ ܐܚܢܢ ܗܘܝܚ ܩܪܝܘܟ ܒZoom ܗܝܢ ܗܘܡܙܡܚ ܡܢܗ، ܐܢ ܟܡܐ ܕܗܘܚ ܗܘܐ ܣܟܝܕܐ، ܟܡܐ ܕܗܘܚ ܗܘܐ ܫܘܫܝܐ، ܠܒܐ ܟܐ ܝܗܒܠ ܗܘܐ ܠܢ. ܠܐ ܐܚܟܝ ܒܚܒܪ̈ܢܗ ܐܝܢܐ ܒܫܘܠܢ̈ܗ. ܐܢܝ ܠܐ ܐܚܟܝ ܐܬܘܪ̈ܝܐ ܒܚܙܝܐ ܝܗܘܘ، ܐܝܢܐ ܐܢܫ̈ܐ ܐܚܪ̈ܢܐ ܢܘܟܪ̈ܝܐ، ܐܗܐ ܡܢܕܝ ܒܚܙܝܐ ܝܗܘܘ. ܘܚܕ ܐܢܫܐ ܝܗܘܐ ܪܒܐ true and honest. ܚܕ، ܝܥܢܝ، ܗܘ ܡܢܕܝ ܩܕ ܐܡܪ ܗܘܐ، ܡܠܘ ܗܘܐ ܩܕ ܕܘܙ ܝܠܗ، ܐܢܫ̈ܐ ܗܡܘܢܐ ܗܘܘ ܥܠܘܗ. ܠܐ ܗܡܢܝܬܘܢ ܟܡܐ emails ܐܬܝܐ ܝܢܐ ܡܢ ܐܬܘܪ̈ܝܐ ܘܠܐ ܐܬܘܪ̈ܝܐ، ܡܢ ܐܢܫ̈ܐ ܢܘܟܪ̈ܝܐ، ܩܕ ܗܡܙܘܡܐ ܝܢܐ ܟܡܐ ܡܘܕܝ ܐܢܫܐ ܝܗܘܐ، ܟܡܐ experience ܨܦܝܝ ܐܝܬ ܗܘܐ ܠܗܘܢ ܡܢܗ. ܥܕܢܐ ܐܢܐ ܠܐܟܐ ܬܦܝܩ ܠܝ، ܝܬܝܒܐ ܠܐܟܐ ܐܡܪܝܟܐ ܡܢ ܪܒܝ ܦܪܝܕ، ܬܦܝܩ ܠܝ ܡܢܗ، ܐܝܬ ܗܘܐ ܠܗ ܚܕ ܡܐܟ personality ܚܫܘ ܒܫܢ̈ܐ ܒܝܕܥܝܐ ܝܘܬ ܕܐܗܐ ܐܢܫܐ. ܪܒܐ ܪܗܬ ܒܫܘܪܬܐ ܗܡܙܡܬ ܗܘܐ ܡܢܗ، ܚܕ ܡܐܟ ܚܕ ܚܒܪܐ ܗܘܐ. ܐܝܐ ܒܥܝ ܣܒܝܬ ܗܘܐ ܘܩܕ ܡܐܟ ܓܝܪܐ ܩܕ ܐܝܬ ܗܘܐ ܠܗ ܒܘܫܪܬ ܗܘܐ ܩܕ ܐܘܐ ܡܨܐ ܗܘܐ ܚܕ ܕܘܟܬܢܐ ܡܨܐ ܗܘܐ ܗܡܙܡ ܗܘܐ ܘrepresent ܥܒܕ ܗܘܐ ܠܢ. ܚܙܝܢ̈ܐ ܡܘܚܒ̈ܐ، ܐܝܟ ܦܝܫܬܐ ܝܗܘܐ ܛܠܝܒܬܐ ܡܢܢ ܩܕ AMB ܦܬܚܐ ܠܗܘܢ ܬܠܦܘܢ̈ܐ ܘܚܙܚ ܒܘܩܪܘܟܘܢ، ܐܗܐ ܫܘܠܐ ܒܬ ܥܒܕܚ ܠܗ، ܥܒܘܕܢ ܒܣܡܐ ܠܘܟܘܢ، ܡܬܘܡܘܢ ܬܠܝܦܘܢ̈ܐ ܩܕ ܦܝܫܝ ܦܬܝܚ̈ܐ ܘܚܙܚ ܒܢܝ̈ ܐܘܡܬܢ. ܐܫܘܪ ܝܗܘܐ، ܝܥܢܝ، ܚܕ personality ܐܝܬ ܗܘܐ ܠܗ، ܝܥܢܝ، ܡܢ ܟܠ ܐܢܫܐ ܡܨܐ ܐܬܐ. ܝܥܢܝ ܠܐ ܝܗܘܐ ܚܕ ܐܢܫܐ ܥܓܒܘܬܐ ܝܥܢܝ. ܐܝܬ ܗܘܐ ܠܗ ܚܕ ܢܣܝܢܐ، ܝܥܢܝ ܡܢ ܚܕ ܙܥܘܪܐ ܒܝܬܒ ܗܘܐ، ܡܨܐ ܝܗܒܠ ܗܘܐ ܫܩܠ ܗܘܐ. ܡܢ ܚܕ ܓܘܪܐ ܕܐܬܪܐ ܡܨܐ ܝܬܒ ܗܘܐ ܝܗܒܠ ܗܘܐ ܫܩܠ ܗܘܐ ܚܝܠܐ ܡܨܝ ܗܘܐ ܠܗܘܢ. ܗܕܟܐ ܢܣܝܢܐ ܐܝܬ ܗܘܐ ܠܗ. ܐܝܬ ܗܘܐ ܠܗ ܢܣܝܢܐ ܟܠܢܝܐ ܩܕ ܬܡܐ ܡܘܕܝ ܝܠܗ ܒܩܘܘܡܐ ܓܘ ܐܬܪܐ ܕܝܢ، ܘܡܪܙܒܢ̈ܐ، ܐܬܪ̈ܘܬܐ ܕܐܚܪ̈ܢܐ ܘܕܘܢܝܐ، ܡܘܕܝ ܝܠܗ ܩܘܘܡܐ، ܝܥܢܝ ܐܝܬ ܗܘܐ ܠܗ ܐܗܐ ܚܠܬ ܡܓܕ. ܣܠܡܢ ܐܬܐ ܠܗ ܒܪܚܫܐ ܠܕܘܟܢ̈ܐ United Nations ܒܠܒܫܬܐ ܓܘܠܐ ܕܐܬܘܪ̈ܝܐ، ܒܬܝܒܐ ܬܡܐ، ܐܢܫ̈ܐ، ܝܥܢܝ ܚܕ ܡܢܕܝ ܐܝܬ ܗܘܐ ܠܗ ܚܕ ܡܢܕܝ ܕܓܢܗ ܐܗܐ ܐܢܫܐ. ܐܠܗܐ ܡܢܚ ܠܗ، ܝܥܢܝ ܐܝܬ ܡܓܕ، ܐܝܬ ܡܓܕ. ܚܕ ܡܢܕܝ ܐܚܪܢܐ ܒܥܝܢ ܡܕܟܪܢ ܩܕ USAID ܓܘ ܒܓܕܕ ܫܘܕܪܐ ܝܢܐ ܒܪܩܝܐ ܒܘܬ ܐܗܐ ܙܝܢܐ ܕܗܘܐ ܠܗ ܠܐܘܡܬܢ. ܗܕܟ ܡܚܒܝ ܗܘܘ ܠܗ ܓܘ American Embassy ܕܗܢܐ. ܗܠܒܬ ܗܘܐ ܠܗ ܠܐܟܐ ܡܘܬܝܬܐ USAID Iraq، ܬܪܝ ܠܫܢ̈ܐ ܝܠܗ، ܒEnglish ܘܒܥܪܒܝ. ܓܗܐ ܩܕܡܝܬܐ ܐܢܐ ܫܟܡܐ ܝܕܝܥܐ ܝܗܘܐ ܩܕ ܐܗܐ ܫܘܠܐ ܥܒܕܝ ܠܗ، ܫܕܪܝ ܒܣܡܬܐ ܕܪܫܐ ܩܐ family ܕܝܗ، ܩܐ ܚܙܡܢܗ. ܡܓܕ ܟܡܐ ܕܥܒܕܚ ܩܐ ܕܐܘܐ ܐܢܫܐ ܩܕ ܚܪܗ ܠܐ ܝܠܗ ܒܣܐ. ܒܚܝܠܐ ܕܐܠܗܐ ܥܒܕܚ ܠܗ ܚܕ ܡܢܕܝ ܡܥܓܒܢܐ. ܡܝܩܪܐ ܬܫܒܪܢܐ ܒܠܫ ܬܢܝ ܠܘܟ ܒܩܪܬ ܠܗ ܡܘ ܝܠܗ ܬܚܡܢܬܢ ܒܥܝܚ ܥܒܕܚ ܩܕ ܚܪܗ. ܒܬ ܐܬܚ ܠܐܠܗ، ܒܬ ܐܬܚ ܠܐܠܗ. ܫܢ ܐܝܬܠܢ ܬܠܝܦܘܢ. Okay. Doctor، ܡܘ ܡܨܝܬܘܢ ܥܒܕܝܬܘܢ، ܝܢ ܐܘܡܬܢ ܡܘ ܡܨܝܐ ܥܒܕܐ ܩܐ ܕܐܗܐ ܐܢܫܐ ܕܐܕܝܘܡ ܚܕ ܙܝܢܐ ܓܘܪܐ ܩܬܠܗ ܠܐܘܡܬܢ؟ ܗܘ ܡܢܕܝ ܟܡܐ ܐܢܢܩܝܐ ܐܗܐ ܝܠܗ ܩܕ ܗܘ ܫܘܠܐ ܕܩܕ ܫܘܪܝܐ ܗܘܐ ܐܚܢܢ ܗܠ ܐܒܠܚ ܠܗ ܩܕܡܝܐ. ܬܚܡܢܬܗ ܘܚܙܝܬܗ ܝܗܘܐ ܩܕ ܐܚܢܢ ܗܩܝܬܢ ܒܫܩܠܚ ܠܗܘܢ ܘܐܚܢܢ ܕܐܟܝ ܐܡܪܝ ܒܬ ܗܘܚ ܐܝܟ first class citizens ܓܘ ܐܬܪܐ. ܐܕܝܐ ܝܠܗ ܩܕ ܓܡܥܚ ܠܚܕܕܐ ܘܡܨܚ ܚܕ ܡܢܕܝ ܫܦܝܪܐ ܥܒܕܚ ܓܘ ܐܬܪܐ. ܐܝܬܢ ܒܚܝܠܐ ܕܐܠܗܐ projects ܕܗܘܝ ܠܢ، ܚܙܚ ܡܘ ܟܐ ܡܨܚ ܥܒܕܚ، ܩܕ ܫܡܗ ܗܡܫܐ ܚܕ ܡܚܠܐ ܬܡܐ، ܐܢ projects ܗܘܝ ܠܢ ܡܕܥܚ ܠܘܟܘܢ. ܐܝܢܐ ܐܘܐ ܝܠܗ ܟܡܐ ܐܢܢܩܝܐ ܩܕ ܠܐ ܐܚܟܝ، ܗܪ ܐܚܟܝ ܫܡܗ ܬܚܪܚ ܠܗ، ܐܝܢܐ ܫܘܠܢܗ ܘvision ܩܕ ܐܝܬ ܗܘܐ ܠܗ ܩܐ ܕܝܢ ܗܪ ܠܐ ܒܠܚ ܠܗ ܩܕܡܝܐ. ܒܣܝܡܐ دكتور. ܐܝܬܠܢ ܩܪܝܬܐ، ܦܩܕܘܢ. ܦܩܕܘܢ ܠܗܘܝܬܘܢ. ܫܠܡܐ ܥܠܘܟܘܢ. ܒܫܝܢܐ. ܒܫܝܢܐ. ܡܢܝ ܝܠܗ ܗܡܙܘܡܐ؟ ܕܝܘܝܕ ܝܠܗ ܘܡܝܘܩܪܐ ܣܪܓܘܢ. ܐܝܢܐ ܕܘܠܗ ܩܠܐ ܕܡܕܒܪܢܐ ܕܐܝ society، ܗܠ ܗܘ ܗܡܙܘܡܐ ܝܠܗ. ܠܐ، ܐܘܢ ܦܪܩ ܠܗ، ܗܕܝܐ ܐܬܝܢ ܗܡܙܡ ܡܢܢ ܦܩܕ. ܡܫܡܘܥܐ ܝܢܐ ܠTV، ܓܪܓ ܠܐ ܡܫܡܘܥܐ. ܡܨܐ ܗܡܙܡܢ؟ ܦܩܕ. Hello. ܦܩܕ، ܦܩܕ. ܫܠܡܐ ܥܠܘܟܘܢ، ܩܡ ܟܠ ܡܢܕܝ ܐܝܬܠܢ ܛܥܢܬܐ ܕܡܢܬܐ ܓܘܪܬܐ ܡܢ ANB ܩܐ ܕܐܗܐ ܦܘܠܚܢܐ ܓܢܒܪܐ ܕܝܬܘܢ ܡܚܙܘܝܐ ܩܐ ܟܠܗ ܕܘܢܝܐ ܒܘܬ ܚܕ ܣܬܘܢܐ ܡܩܘܝܢܐ، ܣܝܥܬܐ ܕܥܘܕܪܢܐ ܕܢܦܠ ܠܗ ܐܫܘܪ ܣܪܓܘܢ ܙܟܪܝܐ، ܚܕ ܐܢܫܐ ܕܡܝܐ ܠܫܡܐ. ܗܪ ܚܙܝ ܫܡܐ ܡܘܕܝ ܝܠܗ، ܝܕܡܝ ܗܘܐ ܠܕܐܘܐ ܫܡܐ. ܐܫܘܪ ܣܪܓܘܢ ܙܟܪܝܐ. ܝܥܢܝ ܟܡܐ ܕܗܡܙܡܢ ܡܐܟ ܕܐܡܝܪܗ ܐܚܘܢܝ ܣܪܓܘܢ ܫܒܣ، ܟܡܐ ܕܗܡܙܡܚ ܒܣ ܠܐ ܝܠܗ ܡܠܝܢܬܐ، ܡܢ ܣܒܒ ܝܕܩܪ ܗܘܐ ܒܘܫ ܙܘܕܐ ܘܒܘܫ ܙܘܕܐ. ܠܙܪ، ܐܢܐ ܠܙܪ ܡܢ ܛܘܟܣܐ ܕܡܪܝ ܙܝܥܐ، ܫܝܟܓܘ. ܒܣܝܡܐ، ܒܣܝܡܐ ܠܙܪ. ܐܢܐ ܗܘܝܢ ܡܢ ܩܘܪܒܐ ܐܠܗ ܪܒܐ، ܗܘܝܚ ܩܘܪܒܐ ܪܒܐ ܐܠܗ، ܓܘ ܐܬܪܐ ܘܠܐܟܐ ܘܓܘ ܟܠܗ ܫܘܦܢ̈ܐ. ܝܗܘܐ ܚܕ ܐܢܫܐ ܡܟܝܟܐ، ܝܗܘܐ ܚܕ ܐܢܫܐ ܡܪܐ ܕܓܘܪܐܬ ܝܗܘܐ. ܝܗܘܐ ܡܪܐ ܕܓܘܪܐܬ، ܗܕܟ ܕܚܙܚ ܗܘܐ ܠܗ ܡܣܟܢܐ، ܝܗܘܐ ܡܪܐ ܕܓܘܪܐܬ. ܗܘܝܬ ܒܣܝܡܐ ܡܝܩܪܐ ܠܙܪ. ܕܡܓܕ ܚܣܪܢ ܚܕ ܓܢܒܪܐ ܕܐܘܡܬܢ. ܐܢܐ ܒܚܫܒܢ، ܐܢܐ ܒܩܪܢ ܣܗܕܐ. ܐܢܐ ܒܩܪܢ ܣܗܕܐ ܐܫܘܪ ܣܪܓܘܢ. ܐܢܐ ܒܚܫܒܢ ܐܕܝܘܡ ܝܘܡܐ ܕܟܬܘܪ ܪܘܒܠ ܐܡܝܪܐ ܝܠܗ ܩܐܠܗ ܩܕ ܐܢܬ ܠܐ ܝܠܗ ܥܕܢܘܟ ܐܕܝܐ ܕܐܬܝܬ ܗܘܐ، ܗܠܐ ܙܥܘܪܐ ܝܘܬ، ܐܝܬܠܘܟ ܦܘܠܚܢܐ ܩܡܘܟ ܪܒܐ ܫܢ̈ܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܗܐ ܢܦܠܬܐ ܟܦܘܪܬܐ ܐܬܐ ܠܗ ܥܠܘܟ. ܚܘܒ، ܡܢ ܓܒܝ ܘܡܢ ܓܒ ܟܠܗ ܗܕܡ̈ܐ ܘܗܕܡܝ̈ܬܐ ܕܛܘܟܣܐ ܕܡܪܝ ܙܝܥܐ ܡܩܪܘܒܐ ܝܘܚ ܠܒܘܝܐܢ ܩܐ ܟܠܦܬܗ ܘܩܐ ܣܝܥܬܐ ܕܥܘܕܪܢܐ ܘܩܐ ܗܕܡ̈ܐ ܘܗܕܡܝ̈ܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܠܗܐ ܡܢܚ ܠܗܘܢ ܗܘܝ ܓܘ ܢܗܪܐ ܘܦܪܕܝܣܐ ܥܡ ܟܐܢ̈ܐ ܘܙܕܝܩ̈ܐ ܘܥܡ ܣܗܕ̈ܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܠܙܪ ܚܡܘ. ܗܘܝܬ ܒܣܝܡܐ ܡܝܩܪܐ ܠܙܪ. ܡܝܩܪܐ ܣܪܓܘܢ، ܕܐܟܝ ܒܫܢ̈ܐ ܟܪܝܐ ܡܨܝ ܠܗ ܗܘܐ ܓܘ Central Committee، ܓܘ ܡܟܬܒܐ ܦܘܠܝܛܝܩܝܐ ܕܙܘܥܐ؟ ܐܢܐ ܦܪܨܘܦܐܝܬ ܠܐ ܝܘܢ ܪܒܐ ܒܠܕ ܒܬܚܡܢܝܬ̈ܗ ܕܐܟܝ، ܝܥܢܝ، ܓܘܫܬܗ ܬܡܐ ܕܐܟܝ ܣܩܠܗ ܠܕܐܗܐ منصب، ܠܕܐܗܐ ܕܪܓܐ. ܐܝܢܐ ܒܚܙܝܐ ܝܘܬ ܫܡܐ ܐܝܬܠܗ ܡܨܝܬܐ، ܦܘܠܚܢܗ، ܒܚܙܝܐ ܝܘܚ ܗܘܐ ܕܐܟܝ ܝܗܒܠܬܗ ܫܩܠܬܗ ܦܪܡܝܬܗ ܪܘܚܬܐ ܒܘܬ ܐܚܢܢ ܡܢܝ ܝܘܚ ܘܐܝܟܐ ܝܘܚ ܘܐܝܟܐ ܒܐܙܠܚ، ܡܘܕܝ ܝܢܐ ܗܩܘܝܬܢ، ܝܥܢܝ، ܪܒܐ ܐܝܬ ܗܘܐ ܠܗ ܒܫܪܬܐ ܝܗܒܠܬ ܒܕܐܗܐ ܦܨܠܐ ܩܕ ܡܨܝ ܠܗ. ܐܝܬ ܠܐ ܝܘܢ، ܐܢܐ ܠܐ ܝܘܢ، ܝܥܢܝ ܠܐ ܝܘܢ ܕܐܡܪܚ ܬܝܕܬ ܬܡܐ، ܒܚܫܒܢ ܝܗܘܐ ܪܒܐ ܚܕ ܐܢܐ ܗܡܙܡܢܐ ܩܐ ܙܘܥܐ ܕܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܕܐ، ܐܝܕܢ ܗܘܝܬ ܠܙܡ ܗܘ ܗܘܐ ܠܗ ܗܡܙܡܢܐ ܒܫܡܐ ܕܙܘܥܐ ܕܐ، ܒܣܒܒ ܐܝܬ ܠܗ ܚܕܟܡܐ ܒܫܪܬܐ ܘܡܨܝܬܐ. ܡܘܕ ܗܕܐ ܕܪܓܐ ܡܘܣܩ ܠܗܘܢ ܠܕܐܗܐ ܕܪܓܐ ܣܝܩ ܠܗ ܕܪܓܐ ܥܠܝܐ. ܕܡܓܕ ܚܫܝܚܐ ܝܗܘܐ ܪܒܐ. ܕܡܓܕ ܕܩܪܢܐ ܝܠܗ. ܦܩܕܘܢ ܠܗܘܝܬܘܢ. Hello، ܦܩܕܘܢ ܠܗܘܝܬܘܢ. ܒܣܝܡܐ ܡܝܩܪܐ ܕܝܒܝܕ، ܡܢܕܝ ܩܕܡܝܐ، ܫܠܡܐ ܥܠܝܟܘܢ، ܫܠܡܐ ܩܬܘܟ ܡܝܩܪܐ ܕܝܒܝܕ، ܩܐ ܐܪܚܘܟ ܝܕܝܕܐ، ܩܐ ܟܠܗ ܥܒܘܕ̈ܐ ܕܪܣ ܚܙܘܐ ܕAMBSAT، ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܚܘܪܙܐ. ܕܘܙܘܬܐ ܠܐ ܝܘܚ ܗܘܐ ܣܦܝܪ̈ܐ ܩܕ ܐܗܐ ܚܘܪܙܐ ܕܗܘܐ ܒܫܡܐ ܕmemorial ܩܐ ܡܢܚܐ. ܐܚܢܢ ܐܡܪܚ ܠܗ، ܠܐ ܩܪܚ ܠܗ ܡܢܚܐ، ܐܡܪܚ ܠܗ ܚܝܐ ܝܠܗ ܓܘ ܠܒܘ̈ܬܢ ܪܒܝ ܐܫܘܪ. ܦܝܗܒܬ ܠܗ ܡܣܣܐ ܚܕܟܡܐ ܚܒܪ̈ܢܐ ܡܩܪܘܚ ܠܗ. ܦܩܕ. ܒܣܝܡܐ، ܒܣܝܡܐ ܡܝܩܪܐ ܕܝܒܝܕ. ܕܘܙܘܬܐ ܒܫܡܝ، ܒܫܡܐ ܕܟܠܗ ܦܩܠܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܢ ܝܠܗ ܓܘ ܣܝܕܢܝ، ܐܢ ܝܠܗ ܓܘ ܡܠܒܘܪܢ، ܢܝܘܙܝܠܢܕ، ܘܐܬܪܐ، ܡܩܪܘܒܐ ܚܕ ܒܘܝܐ ܘܒܣܡܬܐ ܕܪܫܐ ܩܐ ܝܕܝܕܐ، ܩܐ ܥܙܝܙܐ، ܩܐ ܚܝܐ ܓܘ ܠܒܘ̈ܬܢ، ܪܒܝ ܐܫܘܪ، ܗܘ ܫܘܢܝ ܠܗ ܡܢ ܕܐܢܝ ܚܝ̈ܐ ܙܒܢܢܝ̈ܐ، ܚܝ̈ܐ ܐܒܕܝܢܝ̈ܐ. ܗܠܒܬ ܩܐ ܒܝܬܘܬܐ ܡܢܕܝ ܩܕܡܝܐ، ܚܪܬܐ ܩܐ ܠܘܝܐ ܝܕܝܕܐ ܕܙܘܥܐ، ܩܐ ܟܠܗ ܗܕܡ̈ܐ، ܩܐ ܟܠܗ ܦܩܘܕܐ ܕܣܝܥܬܐ ܕܥܘܕܪܢܐ. ܕܘܙܘܬܐ ܐܫܘܪ، ܪܒܐ ܙܚܡܬ ܝܠܗ ܚܒܪ̈ܢܐ ܕܝܠܗ ܐܪܚܢ ܝܕܝܕܐ ܟܣܠܘܟܘܢ ܡܩܪܘܒܐ، ܘܪܒܐ ܙܚܡܬ ܝܢܐ ܦܠܛܐ ܐܢܐ ܚܒܪ̈ܢܐ، ܠܐ ܝܘܚ ܒܝܕܥܝܐ ܕܐܟܝ ܡܬܚ ܠܗܘܢ، ܘܠܐ ܝܘܚ ܗܡܘܢܐ ܕܐܟܝ ܕܡܘܕܟܪܗ ܪܚܡܢ ܬܡܐ ܓܘ ܚܘܪܙܐ ܕܝܘܟ. ܠܐ ܝܘܚ ܗܡܘܢܐ ܩܕ ܠܘܝܐ ܐܫܘܪ ܫܘܢܝܐ ܝܠܗ ܡܢ ܕܐܝܐ ܚܝܘܬܐ. ܪܒܐ ܙܚܡܬ ܝܠܗ ܩܕ ܗܡܢܚ ܒܝܗ، ܐܝܢܐ ܒܫܩܠܐ ܪܒܐ ܥܕܢܐ، ܐܚܟܝ ܐܢ ܦܨܘܠܝܬ̈ܐ ܘܐܢ ܦܘܠܚܢ̈ܐ ܘܐܢ ܚܘܦܛ̈ܐ ܕܝܠܗ ܠܘܝܐ ܐܫܘܪ ܕܘܙܘܬܐ ܡܘܩܪܒܐ ܩܐ ܒܢܘܢ̈ܐ ܕܐܘܡܬܢ، ܠܐ ܐܬܝ ܡܢ ܫܘܠܐ. ܠܘܝܐ ܐܫܘܪ ܝܗܘܐ ܚܕ ܒܪܢܫܐ، ܚܕ ܦܪܨܘܦܐ، ܕܘܙܘܬܐ ܚܝܐ ܝܠܗ ܘܒܪܝܐ ܝܠܗ ܕܐܟ ܦܪܨܘܦܐ ܐܘܡܬܢܝܐ. ܘܪܒܐ ܙܚܡܬ ܩܕ ܐܕܝܘܡ ܬܪܨܚ ܚܕ ܒܪܢܫܐ ܕܐܟ ܠܘܝܐ ܐܫܘܪ. ܗܡܘܢܐ. ܡܝܩܪܐ، ܫܡܘܟ ܒܫܝܢܐ. ܝܘܢ ܥܡܢܘܐܝܠ ܣܗܕܐ ܡܢܘܟܘܢ، ܥܙܝܙܐ ܕܝܒܝܕ، ܡܫܬܐܠܢܐ ܕܙܘܥܐ ܓܘ ܣܝܕܢܝ. ܗܘܝܬ ܒܣܝܡܐ. ܠܐ ܡܘܕܟܪܝ، ܡܘܕܟܪܝ ܫܡܝ. ܒܣܝܡܐ ܪܒܐ، ܒܣܝܡܐ. ܕܡܓܕ ܟܠܢ ܟܝܡܐ ܝܘܚ، ܐܫܘܪ ܚܕ ܡܢܕܝ ܕܓܢܗ ܗܘܐ، ܐܝܢܐ ܐܚܪܢܐ ܪܙܝܐ ܕܐܠܗܐ ܝܠܗ ܐܢܝ ܡܢܕܝܢ̈ܐ. ܗܘܝܬ ܒܣܝܡܐ ܪܒܐ ܪܒܐ ܩܐ ܩܪܝܬܘܟ. ܒܣܝܡܐ ܪܒܐ. Okay. ܕܟܬܘܪ، ܡܘܕܝ ܝܗܘܐ ܗܘ ܡܢܕܝ؟ Okay. Okay، ܡܚܠܝܬܐ ܕܟܬܘܪ، ܚܙܚ ܫܩܠܚ ܠܗ ܬܠܝܦܘܢ. ܦܩܕܘܢ، ܗܘܝܬܘܢ. ܫܠܡܐ ܥܠܘܟܘܢ، ܐܢܐ ܟܪܡܝܠܐ ܒܘܪܫܡ ܡܢ ܣܝܥܬܐ ܕܥܘܕܪܢܐ ܕܦܠܚܢܐ. ܐܢܐ ܡܢ ܫܢܬܐ 2015 ܥܒܝܪܝ ܓܘ ܕܐܗܐ ܣܝܥܬܐ ܕܥܘܕܪܢܐ، ܚܙܝܐ ܠܝ ܫܘܠܢ̈ܐ ܫܦܝܪ̈ܐ ܕܩܕ ܥܒܕܐ ܝܘܚ. ܡܢ ܩܕܡ ܪܒܐ ܐܢܐ ܩܐ ܪܒܐ NGOs ܓܡܚܝ ܠܝ، ܡܢ United Nations ܗܘܡܙܡ ܠܝ، ܟܠܗ ܩܐ ܕܝܝ ܫܕܘܪܐ ܗܘܐ ܡܪܐ ܗܘܐ ܣܦܠܘܟ ܡܢ ܣܝܥܬܐ ܕܥܘܕܪܢܐ. ܟܠܗ ܕܫܡܐ ܕܐܠܗܐ ܡܘܢܝܚܐ ܕܐܫܘܪ ܙܟܪܝܐ ܝܗܒܐ ܗܘܐ. ܚܪܬܐ ܩܕ ܫܘܪܐ ܠܝ ܫܘܠܢ̈ܐ ܕadvocacy ܥܒܕܐ، ܐܝܟܐ ܕܪܚܫܢ ܗܘܐ ܓܘ Washington DC، ܐܕܝܐ ܥܕܢܐ ܡܢ ܐܢ organization ܕܐܢ NGO ܩܕ ܟܐ ܗܡܙܡܢ ܗܘܐ، ܟܠܗ ܒܚܕ ܐܝܩܪܐ ܪܒܐ ܥܠܘܠ ܡܢ ܐܫܘܪ ܙܟܪܝܐ ܟܐ ܗܡܙܡܝ ܗܘܘ. ܟܠܗ ܟܐ ܬܢܝ ܗܘܘ ܟܡܐ ܥܠܝܐ ܐܢܫܐ ܝܠܗ. ܟܡܐ ܥܕܢܐ ܡܢ ܩܕܡ ܐܕܝܐ ܡܢ IGE، ܐܝܬ ܗܘܐ ܠܢ ܚܕ conference call ܗܡܙܘܡܐ ܗܘܐ. ܗܪ ܐܡܝܪܝ ܐܢܐ ܕܣܝܥܬܐ ܕܥܘܕܪܢܐ ܝܘܢ، ܟܠܗ ܡܢ president ܘܡܢ ܕܐܢܝ ܐܢܫ̈ܐ ܐܚܪ̈ܢܐ ܩܕ ܬܡܐ ܗܘܘ، ܟܠܗ ܫܘܪܐ ܠܗܘܢ ܪܒܐ. ܒܣ ܐܠܗܐ ܡܘܢܝܚܐ ܕܐܫܘܪ ܙܟܪܝܐ ܗܡܙܘܡܐ ܗܘܐ ܟܡܐ ܨܦܝܝ ܐܢܫܐ ܝܠܗ، ܟܡܐ ܨܦܝܝ organization ܝܠܗ، organization Assyrian Aid Society. ܐܝܟ ܟܠܗ ܩܕ ܐܡܪܐ ܝܢܐ، ܚܒܪ̈ܢܢ ܪܒܐ ܙܒܘܢ ܝܢܐ ܩܐ ܗܡܙܡܬܐ ܒܣ ܕܐܗܐ ܓܢܒܪܐ. ܐܚܢܢ ܘܪܩܐ ܐܚܪܝܐ ܕتاريخ ܕܣܘܪܝܐ ܒܟܬܒܘܚ. ܐܢܐ ܩܘܕܡܐ ܕܥܒܝܪܐ ܕܐ ܡܢ ܚܕ ܒܟܬܐ ܗܡܙܘܡܐ ܝܘܢ ܩܕ State Department ܟܐ ܦܠܚܐ ܗܘܐ، ܐܕܝܐ ܕܒܚܫܒܢ ܦܘܠܚܢܐ ܝܠܗ. ܩܘܪܒܐ ܠ0.5 ܣܥܬ ܗܘܐ ܠܢ ܗܡܙܘܡܐ. ܐܡܝܪܗ ܐܚܬܘܟܘܢ ܗܝܟ ܥܕܢܐ ܐܚܪܢܐ ܚܕ ܐܫܘܪ ܐܚܪܢܐ ܠܐ ܡܫܟܚܝܬܘܢ. ܐܡܝܪܗ ܣܘܪܝܐ ܚܕ ܡܢܕܝ ܐܚܪܢܐ ܝܢܐ، ܒܫܢ̈ܐ ܕܚܘܝܬ ܠܗ ܓܘ ܥܝܪܩ ܡܢ ܐܫܘܪ ܬܝܒܬܐ ܩܝܡܬܐ ܝܠܗ. ܒܬܪ ܡܢܝܚܬܐ ܕܡܢ ܒܢܬܗ ܗܘܡܙܡܬܐ ܝܠܗ. ܐܡܪܐ ܗܘܐ ܩܕ ܐܚܬܘܟܘܢ ܓܪܓ ܚܕ ܫܘܠܐ ܪܒܐ ܓܘܪܐ ܥܒܕܝܬܘܢ. ܐܡܝܪܗ ܣܘܪܝܐ ܪܒܐ ܗܘܢܢ̈ܐ ܡܢ ܕܐܘܡܬܐ ܝܢܐ. ܪܒܐ ܨܦܝܝ ܝܠ̈ܐ ܒܢܬ̈ܐ ܐܝܬܠܘܟܘܢ. ܐܝܢܐ ܗܝܟ ܚܕ ܡܢܝܗܝ ܐܫܘܪ ܠܐ ܗܘܝ. ܐܝܢܐ ܟܐ ܡܨܝܬܘܢ ܐܫܘܪ ܣܘܪ̈ܐ ܣܘܪ̈ܐ ܓܘ ܕܐܢܝ ܐܢܫ̈ܐ ܡܫܟܚܝܬܘܢ. ܐܢܐ ܒܚܝܡܐ ܐܡܝܪܝ ܩܕ we were writing the last chapters of our history. And he was the flickering light in Assyrian history. ܐܡܝܪܝ ܚܕ ܓܗܐ ܚܕ ܦܘܚܐ ܗܘܐ ܒܬܪ ܚܨܐ ܕܝܢ، ܚܕ ܚܝܠܐ ܗܘܐ ܒܬܪ ܚܨܢ. ܚܨܢ ܫܡܛ ܠܗ ܒܚܫܬܐ ܕܪܒܝ ܐܫܘܪ. ܐܝܢܐ ܗܡܘܢܢ، ܗܡܘܢܢ، ܒܓܪܓ ܕܐ ܐܚܢܢ ܟܠܢ ܥܘܒܪܐ ܙܥܘܪܐ ܥܒܚܢ. ܟܠܚ ܒܬܪ ܚܨܐ ܕܥܘܕܠܐ ܩܕ ܥܘܒܪܐ ܩܕ ܐܫܘܪ ܚܕ ܒܢܘܫܗ ܩܕܡܝܐ ܠܐ ܒܘܠܘܒܐ، ܐܚܢܢ ܕܐ ܩܕܡܝܐ ܠܐ ܒܠܚ. ܐܕܝܐ ܥܕܢܐ ܕܐܡܝܪܢ ܡܝܪܘܟ ܠܐ ܝܠܗ. ܐܕܝܐ ܥܕܢܐ ܕܚܘܝܕܐ ܝܠܗ. ܐܕܝܐ ܥܕܢܐ ܝܠܗ ܩܕ ܝܬܒܚ ܥܠ ܚܕ ܡܝܙ ܟܠܢ ܡܘܝܕܠܐ ܗܡܙܡܢ. ܐܗܐ ܡܣܠܐ ܠܐ ܒܣ ܕܝܝ ܝܠܗ، ܠܐ ܒܣ ܣܝܥܬܐ ܕܥܘܕܪܢܐ ܝܠܗ، ܠܐ ܒܣ ܕܐܢܝ ܣܝܥܬܘܬ̈ܐ ܐܚܪܬܐ ܝܠܗ. ܐܗܐ ܒܣ ܕܐܘܡܬܢ ܝܠܗ. ܓܪܓ ܐܘܡܬܐ ܡܪܡܚ ܠܗ. ܗܝ ܥܕܢܬܐ ܕܪܒܝ ܐܫܘܪ ܥܠ ܟܠܗ ܬܪܥܢܐ ܛܩܛܘܩܐ ܗܘܐ، ܡܢ ܟܠܗ ܣܝܥܬܐ ܕܣܘܪ̈ܝܐ ܒܐܬܝܐ ܗܘܐ ܗܡܙܘܡܐ ܗܘܐ، ܝܗܘܐ ܗܘ ܐܢܫܐ ܕܩܕ ܟܠܢ ܡܬܒܘܝܐ ܗܘܐ ܥܠ ܚܕ ܡܝܙ. ܥܝܢܐ ܥܠ ܥܝܢܐ ܟܠܢ ܓܫܘܩܐ، ܡܢ ܟܠܢ ܦܘܠܚܢܐ ܗܘܐ. ܠܐ ܝܗܘܐ ܒܐܡܪܐ ܐܢܐ ܡܢܘܟ ܠܐ ܦܠܚܢ، ܡܢ ܕܐܘܐ ܠܐ ܦܠܚܢ، ܡܢ ܕܐܘܐ ܠܐ ܦܠܚܢ. ܡܢ ܟܠܗ ܦܘܠܚܢܐ ܗܘܐ. ܘܚܕ درس ܓܪܘܝܐ ܩܐ ܟܠܢ. ܩܕ ܟܠܢ ܡܘܝܕܠܐ ܐܕܝ ܥܕܢܐ ܝܠܗ ܝܬܒܚ ܥܠ ܚܕ ܡܝܙ، ܗܡܙܡܚ، ܦܠܚܚ. ܗܝܟ ܥܕܢܐ ܬܪܝ ܓܢܝܗܝ ܡܘܝܕܠܐ ܠܐ ܣܙܓܪܝ. ܐܗܐ ܓܘ ܒܪܢܫܐ ܝܠܗ. ܐܝܢܐ ܟܐ ܡܨܚ ܒܐܝܩܪܐ ܦܠܚܚ ܡܘܝܕܠܐ ܐܙܠܚ ܠܩܕܡܐ. ܐܢܐ ܗܡܘܢܐ ܝܘܢ ܩܕ ܣܘܪ̈ܝܐ ܗܘܢܢܬܐ ܐܘܡܬܐ ܝܢܐ. ܟܐ ܡܨܚ ܠܩܕܡܐ ܐܙܠܚ ܒܦܘܠܚܢܐ ܩܕ ܡܘܝܕܠܐ ܒܬ ܥܒܕܚ ܫܡܐ ܕܪܒܝ ܐܫܘܪ ܒܬ ܡܪܡܚ ܠܗ ܒܦܘܠܚܢܐ. ܗܘܝܬܘܢ ܪܒܐ ܒܣܝܡܐ. ܗܘܝܬ ܒܣܝܡܬܐ ܚܬܝ. ܩܐ ܕܐܗܐ ܥܕܢܐ ܩܐ ܕܝܘܟ. ܗܘܝܬ ܒܣܝܡܬܐ ܪܒܐ ܪܒܐ. ܒܣܝܡܬܐ ܟܪܡܠܐ. ܐܘܟܝ، ܪܒܐ ܨܦܝܝ. ܓܪܒܚ. ܐܘܟܝ. ܦܩܕܘܢ ܡܝܩܪܬܐ ܓܘܠܝܢܐ، ܦܩܕ. ܫܠܡܐ ܥܠܘܟܘܢ، ܫܠܡܐ ܥܠ ܟܠܘܟܘܢ، ܥܠ ܡܠܬܝ ܡܘܚܒܬܐ، ܩܕܡܝܬܐ ܒܥܝܢ ܛܥܢܬܐ ܕܡܢܬܐ ܝܗܒܢ ܩܐ ANB ܩܐ ܕܐܗܐ ܦܪܣܬܐ ܕܝܗܒܐ ܠܗ ܩܐ ܕܝܢ ܐܗܐ ܫܘܠܐ ܓܢܒܪܐ ܥܒܕ ܠܘܟܘܢ، ܡܝܩܪܐ ܣܪܓܘܢ، ܡܝܩܪܐ ܢܪܣܝ، ܕܟܬܘܪ ܒܪܢܝܢ، ܡܝܩܪܐ ܕܝܘܝܕ، ܝܥܢܝ ܟܠܢ ܐܗܐ ܚܒܪܐ ܐܡܪܚ ܠܒܒܬܢ ܪܒܐ ܫܡܝܛܐ ܝܢܐ ܐܕܝܘܡ. ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠܦܬܐ ܕܓܢܝ، ܡܢ ܓܒܐ ܕܣܝܥܬܐ ܕICRC، Iraqi Christian Relief Council، ܪܫܐ ܕܟܠܗ ܐܘܡܬܐ ܒܣܘܡܘܢ. ܐܚܟܝ ܚܕܟܡܐ ܡܢܕܝܢ̈ܐ ܒܥܝܢ ܡܕܟܪܢ ܩܕ ܪܒܝ ܐܫܘܪ ܙܟܪܝܐ، ܚܕ ܡܢ ܗܡܙܡܢ̈ܐ ܐܡܝܪܗ ܚܕ ܫܦܝܪܬܐ ܪܒܐ ܐܡܝܪܐ ܠܗ، ܠܐ ܡܬܚܪܢ ܡܢܝ ܝܠܗ، ܐܡܝܪܗ ܫܡܗ ܚܙܝܡܘܢ ܠܗ ܐܫܘܪ ܣܪܓܘܢ ܙܟܪܝܐ، ܡܓܕ ܓܢܒܪܐ، ܫܡܐ ܓܢܒܪܐ ܝܠܗ ܩܬܗ، ܩܬ ܚܕ ܦܪܨܘܦܐ. ܐܢܐ ܚܫܬܝ ܐܬܝܬܝ ܡܢ ܐܫܘܪ ܪܒܐ ܝܗܘܐ ܐܒܘܢ ܩܕܡܝܬܐ ܐܚܘܢܝ ܝܗܘܐ ܒܪܘܚܐ، ܐܢܐ ܐܝܬܠܝ ܐܚܘܢܐ، ܐܚܘܢ ܓܢܝ ܟܠܦܬܢ، ܐܫܘܪ ܝܗܘܐ ܐܚܘܢܝ ܒܪܘܚܐ، ܝܗܘܐ confidant، ܝܗܘܐ co-strategist، ܘܟܠ ܫܘܠܢ̈ܐ ܕICRC ܒܐܘܪܚܐ ܕܣܝܥܬܐ ܕܥܘܕܪܢܐ ܐܒܘܢ ܟܡ ܠܚܡ ܗܘܐ ܠܗܘܢ، ܘܟܡܐ ܫܦܝܪܬܐ ܟܡ ܠܚܡ ܗܘܐ ܠܗܘܢ ܩܕ donors ܕܝܢ ܐܡܪܝܟܝ̈ܐ ܒܐܡܪܐ ܝܢܐ ܐܚܢܢ ܠܐ ܚܙܝܐ ܚܕ organization ܚܕܟܐ organized ܐܝܟ Assyrian Aid Society Iraq، ܚܕܟܐ transparent organization. ܐܝ ܩܡܘ؟ ܣܒܒ ܐܫܘܪ ܙܟܪܝܐ ܝܗܘܐ ܡܕܒܪܢܗ. Style ܓܘ ܓܡܥܝܬ̈ܐ ܡܢ ܐܡܪܝܟܝ̈ܐ ܪܒܐ ܣܘܪܢܐ ܝܗܘܐ because pragmatic leadership ܐܝܬ ܗܘܐ ܠܗ، pragmatic leadership skills ܐܝܬ ܗܘܐ ܠܗ، ܐܝ ܪܒܐ ܐܢܢܩܝܬܐ ܝܠܗ ܩܐ ܐܘܡܬܐ ܕܝܢ. ܘܐܚܢܢ ܠܐ ܓܪܓ ܡܢܫܝܚ ܪܒܝ ܐܫܘܪ ܝܗܘܐ ܚܕ ܡܢ ܫܬܐܣܢ̈ܐ ܕNPU، ܚܕ ܡܢ ܕܐܢܝ ܐܢܢܩܝ̈ܐ ܫܬܐܣܢ̈ܐ ܕNPU. ܘܠܐ ܡܢܫܝܚ ܥܕܢܐ ܫܢܬܐ 2016، Assyrian Aid Society Iraq ܦܝܫܠܗ ܝܕܝܥܬܐ، ܦܝܫܠܗ nominate ܥܒܝܕܬܐ ܩܐ Nobel Peace Prize. ܝܗܘܐ ܒܘܬ ܚܛܪ ܕܥܒܘܕܘܝܬ̈ܐ ܕܐܫܘܪ ܥܒܝܕܐ ܝܗܘܐ، ܒܗܝܪܬܐ ܕܗܕܡ̈ܐ ܕܣܝܥܬܐ ܕܥܘܕܪܢܐ. So، Nobel Prize ܩܕ ܦܝܫܬܐ ܝܗܘܐ ܠܚܡܬܐ ܩܬܗ، ܓܪܓ ܗܡܫܐ ܡܕܟܪܚ ܠܗ ܣܒܒ ܚܕ ܫܘܠܐ ܓܢܒܪܐ ܝܗܘܐ. ܚܕ nomination ܝܠܗ ܪܒܐ ܓܘܪܬܐ ܩܕ ܦܝܫܐ ܝܗܒܠܬܐ ܩܐ ܣܝܥܬܐ ܕܥܘܕܪܢܐ ܕܥܝܪܩ. ܐܝܢܐ ܐܚܢܢ ܟܡܐ ܕܠܒܢ ܫܡܝܛܐ ܝܠܗ ܐܕܝܘܡ ܐܫܘܪ، I'm sure ܠܐ ܒܥܐ ܐܚܢܢ ܗܘܚ ܫܡܝܛܐ، ܐܚܢܢ ܓܪܓ ܗܘܚ ܚܝܠܢ̈ܐ، ܐܚܢܢ ܓܪܓ ܟܠܚ ܠܐܩܠܢ ܒܠܒܐ ܫܡܝܛܐ، ܐܝܢܐ ܒܟܠܚ ܠܐܩܠܢ، ܐܢܝ ܦܨܘܠܝܬ̈ܐ ܓܢܒܪ̈ܐ ܕܗܘ ܫܩܝܠܐ. ܒܣܝܡܬܐ ܓܘܠܝܢܐ. ܒܣܝܡܬܐ ܡܝܩܪܬܐ ܓܘܠܝܢܐ. ܩܛܥ ܠܗ ܒܚܫܒܢ. ܚܕ ܬܠܦܘܢ ܐܚܪܬܐ. ܫܘܪܝܐ ܬܢܝ ܠܗܘܢ. ܐܘܟܝ. ܕܟܬܘܪ، ܡܘܕܝ ܝܗܘܐ ܗܘ ܡܢܕܝ ܕܝܗܘܐ ܒܥܝܘ ܘܠܐ ܡܨܝ ܠܗ ܥܒܕ ܠܗ؟ That's a good question. ܐܚܢܢ To be honest with you، I'm sure ܗܘ ܡܢܕܝ ܩܕ ܝܗܘܐ ܗܪ ܗܘ ܡܢܕܝ ܝܠܗ ܩܕ ܟܠܢ ܒܥܝܘܚ، ܩܕ ܡܨܚ ܗܪ ܗܘܚ ܗܩܘܝܬܢ ܗܘܝ ܠܢ، ܫܩܠܚ ܠܗܘܢ ܬܡܐ، ܗܩܘܝܬܢ ܗܘܝ ܐܝܟ ܕܐܢܝ ܐܢܫ̈ܐ ܐܚܪ̈ܢܐ ܩܕ ܓܘ ܐܬܪܢ، ܘܠܐ ܚܫܒܢܝ ܠܢ ܐܝܟ minorities، ܐܚܢܢ ܠܐ ܝܘܚ ܐܚܢܢ minorities، ܐܚܢܢ ܓܘ ܕܗܘ ܐܬܪܐ ܗܘܝܚ ܓܘܪܘܣܚ ܘܐܚܢܢ ܡܢ ܫܪܝܬܐ ܓܘ ܕܗܘ ܐܬܪܐ ܝܘܚ ܗܘܐ. ܒܝܕܥܝܐ ܝܘܢ ܩܕ ܐܗܐ ܡܢܕܝ ܚܕ ܡܢ ܡܢܕܝܢ̈ܐ ܗܘܐ ܩܕ ܒܝܕܥܝܐ ܗܘܐ. ܘܒܝܕܥܝܐ ܝܘܢ ܩܕ ܪܒܐ ܐܢܫ̈ܐ ܩܕ ܒܘܫ ܩܘܪܒܐ ܗܘܐ ܥܠ ܪܒܝ ܐܫܘܪ ܒܘܫ ܟܐ ܡܨܝ ܬܚܡܢܬܐ ܘܬܢܝ ܠܗ. ܐܝܢܐ ܡܢ ܕܗܘ ܡܢܕܝ ܩܕ ܐܢܐ ܒܝܕܥܝܐ ܝܘܢ ܗܘܐ، I'm pretty sure ܩܕ ܗܘ ܡܢܕܝ ܒܝܕܥܝܐ ܗܘܐ ܝܗܘܐ ܗܪ ܐܗܐ ܡܢܕܝ. ܐܝܟ ܕܦܚܠܝܬܘܢ، ܝܥܢܝ ܐܢ ܩܕ ܒܩܪܝܐ ܝܘܢ ܐܢܐ ܠܐ ܝܘܢ ܒܫܡܥܐ ܐܝܬܢ ܚܕ ܡܢܕܝ ܐܡܪܢ ܩܕ، ܐܝܟ ܕܒܝܠܝ ܝܕܥܝܬܘܢ ܩܕ ܠܐ ܝܘܢ ܒܫܡܥܐ، ܝܥܢܝ ܐܢܫ̈ܐ ܩܕ ܒܩܪܝܐ ܝܢܐ. ܒܣܝܡܐ ܕܟܬܘܪ، ܒܣܝܡܐ ܪܒܐ. ܡܝܩܪܬܐ ܓܘܠܝܢܐ. ܡܝܩܪܬܐ ܓܘܠܝܢܐ، ܦܩܕ ܡܟܠܝܬܐ. ܡܟܠܝܬܐ ܪܒܐ، ܐܢܐ ܬܠܝܦܘܢܝ ܩܛܝܥ ܠܗ. ܐܚܟܝ ܒܥܝܢ ܬܢܝܢ، ܐܚܢܢ ܒܬ ܐܙܠܚ ܠܩܕܡܐ ܒܐܘܪܚܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܐܡܪܝܟܐ، ܕܥܝܪܩ ܘܚܒܪ̈ܘܬܢ، ܡܟܡܠܚ ܠܗ ܗܘ ܚܘܠܡܐ ܕܐܫܘܪ ܕܬܦܐ ܠܗ ܩܐ ܡܠܬ ܕܝܢ ܓܘ ܥܝܪܩ. ܠܐ ܡܪܝܚܢܐ، ܪܫܐ ܕܟܠܢ ܗܘܐ ܒܣܝܡܐ، ܘܚܝܐ ܐܘܡܬܢ ܐܬܘܪܝܬܐ، ܐܠܗܐ ܡܢܚ ܐܫܘܪ. ܒܣܝܡܬܐ. ܗܘܝܬ ܒܣܝܡܬܐ ܪܒܐ ܪܒܐ. ܒܣܝܡܬܐ ܡܝܩܪܬܐ ܓܘܠܝܢܐ. ܒܣܝܡܐ، ܦܘܫ ܒܫܝܢܐ. ܒܫܝܢܐ ܪܒܐ، ܒܫܝܢܐ. ܝܥܢܝ ܕܡܓܕ، ܝܥܢܝ ܩܪܝܬܐ ܪܒܐ ܝܢܐ. ܐܝܟ ܕܐܡܪܘܟ، ܗܐ، ܐܝܟ ܕܐܡܪܘܟ، ܝܥܢܝ، ܐܗܐ ܐܢܫܐ ܠܐ ܝܗܘܐ ܥܕܢܗ. ܠܐ ܝܗܘܐ ܥܕܢܗ، ܠܐ. ܕܡܓܕ ܕܩܝܪ ܠܒܘ̈ܬܐ ܪܒܐ ܪܒܐ ܐܢܫ̈ܐ ܘܪܒܐ ܓܘܪ̈ܢܐ ܕܫܘܬܦܘܝܬ̈ܐ، organizations، NGOs، ܐܡܢ ܕܬܦܩܘ ܒܝܗ، ܦܠܛܘ ܬܢܝ، wow، ܘܪܐ، ܡܘܕܝ ܒܪܢܫܐ، ܕܐܟܝ ܗܕܟܐ ܨܒܝܐ ܗܘܐ ܠܗ ܩܐ ܐܢܫ̈ܐ. ܚܕ ܡܢܕܝ ܟܗܢ ܗܘܐ ܕܡܓܕ. ܐܘܟܝ. ܦܩܕ ܡܝܩܪܐ. ܫܠܡܐ ܠܘܟܘܢ ܡܝܩܪܐ ܕܝܘܝܕ. ܡܝܩܪܐ ܢܝܢܘܣ، ܗܠܒܬ ܫܥܪܐ ܕܝܘܟ ܐܢܐ ܝܗܘܐ ܚܕ ܡܢܕܝ ܚܝܠܢܐ، ܒܥܝܢ ܗܘܐ ܒܚܪܝܘܬܐ ܡܕܟܪܢ ܗܘܐ ܡܢܝ ܝܠܗ ܐܡܝܪܗ. ܡܦܠܬܐ ܕܫܘܠܐ ܕܢܝܢܘܐ. ܗܘܝܬ ܒܣܝܡܐ، ܫܠܡܐ ܒܕܪܝܐ ܝܘܢ ܩܬܘܟ، ܩܐ ܐܪ̈ܚܐ ܕܝܘܟ ܡܘܚܒ̈ܐ ܕܝܬܝܒܐ ܝܢܐ ܥܡܘܟ، ܘܟܠ ܫܡܥܢ̈ܐ ܘܓܫܩܢ̈ܐ ܝܩܝܪ̈ܐ. ܕܘܙܘܬܐ، ܝܥܢܝ، ܠܐ ܒܥܝܚ ܗܡܙܡܚ ܒܘܬ ܡܢܚܬܐ ܕܐܫܘܪ ܡܢ ܣܒܒ ܟܠ ܗܡܙܡ ܡܢܕܝܢ̈ܐ ܫܦܝܪ̈ܐ. ܐܚܟܝ ܐܢܐ ܒܥܝܢ ܗܡܙܡܢ ܒܘܬ ܣܝܥܬܐ ܕܥܘܕܪܢܐ ܐܬܘܪܝܐ. ܕܘܙܘܬܐ ܡܢ ܝܘܡܐ ܕܫܬܐܣܬܐ ܘܗܠ ܐܕܝܘܡ ܦܠܝܛܐ ܝܢܐ ܡܕܒܪ̈ܢܐ، ܦܠܝܚܐ ܝܢܐ ܩܬܗ ܗܕܡ̈ܐ ܥܒܘܕ̈ܐ ܟܫܝܪ̈ܐ. ܡܙܠܬܐ ܠܐ ܟܠܝܐ ܕܐܗܐ ܣܝܥܬܐ ܕܥܘܕܪܢܐ. ܝܥܢܝ ܩܐ ܛܘܦܣܐ، ܫܢܬܐ ܕܥܒܪܐ ܬܘܠܩ ܠܢ ܐܣܝܐ ܪܘܝܠ ܓܝܘܪܓܝܣ، ܕܝܗܘܐ ܚܕ ܗܕܡܐ ܝܕܥܬ ܓܢܘܟ، ܘܚܪܬܐ ܐܕܝܘܡ ܬܠܘܩܐ ܝܘܚ ܐܫܘܪ، ܐܝܢܐ ܡܙܠܬܐ ܒܬ ܐܙܠܐ ܠܩܕܡܐ، ܦܠܚ̈ܐ ܒܬ ܦܠܛܝ ܘܒܛܠܒܐ ܝܘܚ ܡܢ ܐܘܡܬܢ ܐܫܘܪܝܬܐ ܓܘ ܟܠܗ ܕܘܢܝܐ ܩܕ ܟܠܝܐ ܒܬܪ ܕܣܝܥܬܐ ܕܥܘܕܪܢܐ ܐܬܘܪܝܐ ܣܢܕܠܐ، ܡܢ ܣܒܒ ܐܗܐ ܝܠܗ ܗܝ ܣܒܪܐ، ܐܢ ܕܝܠܗ ܓܘ ܡܕܢܚܐ ܓܘ ܐܬܪ̈ܘܬܐ ܕܡܥܪܒܐ ܩܐ ܐܘܡܬܢ ܐܫܘܪܝܬܐ ܘܩܐ ܡܨܚ ܬܢܚ ܒܢܝ̈ ܐܘܡܬܢ ܡܫܝܚܝ̈ܐ ܟܠܗ ܓܘ ܐܬܪ̈ܘܬܐ ܕܡܕܢܚܐ. ܘܒܬܟܪܐ ܝܘܢ ܙܘܕܐ ܡܢ ܚܕܐ ܫܢܬܐ ܝܗܘܐ ܐܝܡܢ ܕܡܝܩܪܐ ܣܪܓܘܢ ܫܒܣ ܥܡ ܢܚܬܐ ܕܐܫܘܪ ܙܟܪܝܐ ܐܬܝܐ ܝܗܘܐ ܠܒܝܬ ܐܪܟܐ ܕܐܫܘܪܒܢܝܦܠ. ܡܓܕ ܝܗܘܐ ܚܕ ܦܪܨܘܦܐ ܪܒܐ ܡܥܒܕܢܐ ܘܚܕ ܦܪܨܘܦܐ ܪܒܐ ܡܟܝܟܐ، ܘܒܝܕܥܝܐ ܝܘܬ ܚܕ ܐܢܫܐ ܒܣܝܡܐ ܝܗܘܐ، ܒܗܡܙܡܬܗ، ܒܟܠܝܬܗ، ܒܐܘܡܬܢܝܘܬܗ ܘܫܪܝܪܘܬܗ، ܘܐܗܐ ܡܘܥܒܕ ܠܗ ܩܐ ܣܝܥܬܐ ܕܥܘܕܪܢܐ ܐܙܠܐ ܠܩܕܡܐ، ܘܫܠܡܝ ܘܚܘܒܝ ܘܐܝܩܪܝ ܩܬܘܟܘܢ ܘܩܐ ܟܠܗ ܣܝܥܬܐ ܕܥܘܕܪܢܐ، ܘܟܠܗ ܦܠܚ̈ܗ، ܘܒܬܢܚ ܐܠܗܐ ܡܢܚ ܠܗ، ܐܝܢܐ ܒܬ ܩܝܡܝ ܐܝܟ ܐܫܘܪ ܘܒܬ ܣܝܥܬܐ ܕܥܘܕܪܢܐ ܒܬ ܐܙܠܐ ܠܩܕܡܐ. ܗܘܝܬܘܢ ܒܣܝܡ̈ܐ. ܢܝܢܘܣ، ܗܘܝܬ ܒܣܝܡܐ ܐܘܦ ܐܢܬ، ܘܐܝܐ Assyrian Culture Foundation ܒܣܝܡܬܐ ܪܒܐ، ܛܥܢܬܐ ܕܡܢܬܐ ܐܝܬܠܢ ܩܬܝܗܝ، ܩܐ ܣܢܕܬܝܗܝ ܒܫܢ̈ܐ ܒܫܢ̈ܐ ܗܘܝܢܐ ܗܡܫܐ ܣܢܕܢ̈ܐ. ܗܘܝ ܒܣܝܡ̈ܐ. ܗܘܝܬ ܒܣܝܡܐ. ܪܒܐ ܒܫܝܢܐ، ܦܘܫ ܒܫܝܢܐ. ܒܫܝܢܐ، ܪܒܐ ܒܫܝܢܐ. ܕܟܬܘܪ، ܐܝܬܠܘܟ ܡܢܕܝ ܐܚܪܢܐ ܒܥܝܬ؟ ܐܝܬܠܢ ܥܕܢܐ ܩܕܡ ܡܢ ܫܪܚ، ܬܠܝܦܘܢ̈ܐ ܪܒܐ ܝܢܐ ܗܘܝܐ. ܗܡܢ ܐܕܝܐ ܓܘ ܕܐܗܐ ܥܕܢܐ ܣܝܥܬܐ ܕܥܘܕܪܢܐ ܚܕ ܥܕܢܐ ܒܪܫ ܠܗ ܪܘܒܐ ܟܬܘܢ. ܐܚܟܝ ܒܛܠܒܢ ܡܢ ܟܠ supporters ܩܕ ܗܘܝ ܠܗܘܢ patience، ܗܘܝ ܒܪ ܚܨܢ، ܗܠ ܚܕ ܐܢܫܐ ܡܨܚ، ܗܠܒܬ ܗܝܟ ܐܢܫܐ ܫܘܦܐ ܕܪܒܝ ܐܫܘܪ ܠܐ ܡܨܐ ܕܒܩ ܠܗ، ܐܝܢܐ ܗܠ ܣܝܥܬܐ ܕܥܘܕܪܢܐ ܕܥܝܪܩ ܡܨܐ ܚܕ ܐܢܫܐ ܦܪܫܐ، ܗܘܝ ܗܝܪܢܢ، ܗܘܝ ܒܪ ܚܨܢ، ܟܠܘܫܚ ܟܡܐ ܕܡܨܚ ܐܚܢܢ، ܗܪ ܐܢ ܫܘܠܢ̈ܐ ܘܐܢ ܡܢ ܐܢܝ vision ܩܕ ܪܒܝ ܐܫܘܪ ܐܝܬ ܗܘܐ ܠܗ ܠܒܠܚ ܠܗܘܢ ܩܕܡܝ، ܐܝܢܐ ܒܚܝܠܐ ܕܐܠܗܐ ܐܚܢܢ ܡܨܚ ܡܢܕܪܫ ܥܠ ܐܘܪܚܐ ܢܦܠܚ ܐܚܟܝ ܕܡܓܕ ܚܕ ܝܘܩܪܐ ܪܒܐ ܚܝܠܢܐ ܐܬܐ ܠܗ ܥܠ، ܠܐ ܐܚܟܝ ܣܝܥܬܐ ܕܥܘܕܪܢܐ، ܐܝܢܐ ܟܠ ܡܠܬܢ. ܒܣܝܡܐ ܕܟܬܘܪ، ܒܣܝܡܐ. ܒܣܝܡܐ ܕܟܬܘܪ. ܦܩܕܘܢ ܠܗܘܝܬܘܢ. ܦܩܕܘܢ ܠܗܘܝܬܘܢ. ܦܩܕܘܢ، ܡܢܝ ܝܠܗ ܡܢܢ؟ ܦܩܕܘܢ. ܐܢܐ، ܫܠܡܐ ܥܠܝܟܘܢ. ܒܫܝܢܐ. ܒܫܝܢܐ. ܚܘܒܝ ܘܐܝܩܪܝ ܩܐܠܘܟܘܢ ܘܩܐ ܪܒܝ ܕܘܝܕ ܘܩܐ ܐܪܚܘܟ ܡܝܩܪܐ. ܐܢܐ ܝܘܢ ܠܘܝܬܐ ܒܝܒܝܢ ܝܘܢܢ ܡܢ ܐܬܪܐ ܕܟܢܕܐ ܡܚܒܘܪܐ ܝܘܢ. ܒܫܝܢܐ. ܩܪܘܒܐ ܝܘܢ ܪܫܐ ܒܣܝܡܐ ܡܢ ܐܚܘܢܢ ܥܙܝܙܐ ܐܫܘܪ. ܪܒܐ ܚܫܡܐ ܠܕܐܘܐ ܚܒܪܐ، ܒܣ ܐܝܟ ܕܐܕܝܐ ܐܡܪܝ، ܠܐ ܝܕܥܚ ܡܐ ܐܡܪܚ. ܐܢܐ ܚܡܣܐ ܡܕܓܢܝ ܒܬܪ ܡܐ ܕܦܪܫ ܠܗ ܐܚܘܢܝ ܡܢܝ ܩܐ ܥܐܕܐ، ܚܫܒܬܢ ܗܘܐ ܗܝܟ ܠܐ ܦܫܡܢ ܗܘܐ ܠܚܕ ܐܢܫܐ ܐܚܪܢܐ ܘܕܒܩܢ ܗܘܐ ܚܫܐ ܐܝܟ ܕܝܢ ܗܘܐ ܕܒܩܬܐ ܚܫܐ ܠܐܚܘܢܝ. ܐܝܢܐ ܐܫܘܪ ܝܗܘܐ ܚܕ ܐܚܘܢܐ ܥܙܝܙܐ ܩܐܠܝ، ܐܝܓܗ ܕܝܗܘܐ ܐܬܝܐ ܠܐܟܐ ܒܫܘܠܐ ܕܣܝܥܬܐ ܕܥܘܕܪܢܐ ܓܘ ܐܬܪܐ ܕܟܢܕܐ، ܗܘܝܬܢ ܡܢܗ ܘܦܠܚܬܢ ܡܢܗ ܩܐ ܚܡܫܐ ܝܘܡܢ̈ܐ. ܪܒܢ ܦܫܡܬܐ، ܪܒܢ ܦܫܡܬܐ، ܐܝܟ ܕܝܢ ܗܘܐ ܦܫܡܬܐ ܩܐ ܐܚܘܢܝ. ܘܐܝܬ ܠܝ ܗܝܒܝ ܘܣܒܪܐ ܗܘܝ ܠܗ ܣܗܡܐ ܡܠܟܘܬܐ ܕܫܡܝܐ. ܐܠܗܐ ܡܢܚ ܠܐܚܘܢܟ ܘܐܫܘܪ ܬܪܘܢܬܐ. ܐܠܗܐ ܡܢܚ ܠܗܘܢ. ܬܪܘܢܬܘ، ܬܪܘܢܬܘ ܐܠܗܐ ܡܢܚ ܠܗܘܢ، ܐܠܗܐ ܡܢܚ ܟܠܗ ܐܢܫ̈ܐ. ܐܝܬ ܠܝ ܗܝܒܝ ܐܝܟ ܐܫܘܪ ܝܗܘܐ ܚܕ ܣܢܕܢܐ ܕܙܘܥܐ ܘܣܢܕܢܐ ܕܣܝܥܬܐ ܕܥܘܕܪܢܐ ܩܕ ܫܡܗ ܗܘܐ ܐܝܟ ܕܗܘ ܢܫܪܐ ܕܪܘܡܪܡܐ ܕܐܡܪܚ ܠܗ. ܣܒܒ ܐܫܘܪ ܠܐ ܝܗܘܐ ܚܕܟܝ، ܐܫܘܪ ܚܕ personality ܐܝܬ ܗܘܐ، ܫܩܠܢ ܗܘܐ ܘܝܗܒܢ ܗܘܐ ܡܢܗ ܕܝܗ ܕܗܡܙܡܚ ܗܘܐ، ܝܐܡܪ ܗܘܐ ܩܐܠܝ ܠܘܝܬܐ، ܗܝܟ ܠܐ ܬܚܡܢܢ ܐܘܦܢ ܐܡܪܝ ܠܝ ܐܢܐ ܝܘܢ ܒܓܒܝܐ ܩܐ ܒܢܘܢ̈ܐ ܕܐܘܡܬܝ. ܒܬ ܓܒܢ ܩܐ ܒܢܘܢ̈ܐ ܕܐܘܡܬܝ ܚܝܝ ܒܪܫܐ ܪܡܐ. ܐܡܝܢ. ܐܝܬ ܠܝ ܗܝܒܝ ܐܘܐ ܒܪܢܫܐ ܝܠܗ، ܐܝܬ ܠܗ، ܗܡܘܢܐ ܝܘܢ ܐܝܬ ܠܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ، ܗܕܟ ܕܝܠܗ ܥܒܝܕܐ ܩܐ ܐܢܫ̈ܐ ܦܩܝܪ̈ܐ ܘܗܝܪ̈ܐ. ܝܕܥܢ ܡܘܕܝ ܗܘܐ ܥܒܝܕܐ ܘܡܘܕܝ ܗܘܐ ܒܢܝܐ ܒܬܘ̈ܬܐ ܘܗܝܪܐ ܩܐ ܗܝܪܢܐ ܩܐ ܐܣܟܘܠܝ̈ܐ ܕܐܬܪܢ. ܠܐ ܒܥܝܢ ܪܒܐ ܫܩܠܢ ܥܕܢܘܟܘܢ. ܐܠܗܐ ܡܢܚ ܠܗ، ܐܠܗܐ ܝܗܒܠ ܠܗ ܣܗܡܐ ܡܠܟܘܬܐ ܕܫܡܝܐ ܘܫܘܒܚܐ ܠܫܡܐ ܕܡܪܝܐ، ܘܗܡܫܐ ܒܐܡܪܚ ܫܘܒܚܐ ܩܐ ܟܠܗ ܣܗܕ̈ܢ، ܐܢܝ ܕܝܢܐ ܕܒܚܐ ܕܡܗ ܩܐ ܐܘܡܬܐ ܕܝܢ. ܗܘܝܬ ܒܣܝܡܐ ܪܒܐ ܪܒܝ ܕܘܝܕ، ܡܪܝܐ ܡܢܬܐ ܡܢܘܟܘܢ، ܐܠܗܐ ܝܗܒܠ ܠܘܟܘܢ ܨܚܘܬܐ ܘܣܠܡܬܘܬܐ ܗܡܫܐ. ܗܘܝܬ ܒܣܝܡܬܐ. ܒܣܝܡܬܐ ܪܒܐ، ܒܣܝܡܬܐ. ܕܟܬܘܪ ܚܫܠܗ. ܩܕܝܐ. ܐܘܟܝ. ܐܝܬܠܢ ܚܕܐ ܬܠܝܦܘܢ. ܦܩܕܘܢ. ܡܢܝ ܝܠܗ ܡܢܢ؟ ܦܩܕܘܢ، ܡܢܝ ܝܠܗ ܡܢܢ؟ ܐܢܐ ܝܘܢ ܓܘܢ ܓܐܟܘ ܡܢ ܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ، Assyrian Aid Society Australia. ܒܫܝܢܐ، ܒܫܝܢܐ ܓܘܢ. ܡܚܘܒܢ ܝܘܢ، ܚܕ ܪܫܐ ܒܣܝܡܐ ܩܐ ܟܠܘܟܘܢ. ܒܚܕ ܠܒܐ ܫܡܝܛܐ ܟܠܢ ܗܡܙܘܡܐ ܝܘܚ، ܠܐ ܝܠܗ ܡܠܝܢܬܐ، ܡܐܟ ܕܐܡܝܪܗ ܚܬܝ ܕܝܗܘܐ ܩܕܡ ܡܢܝ، ܠܐ ܝܠܗ ܡܠܝܢܬܐ. ܡܘܕܝ ܬܢܚ ܒܘܬ ܐܫܘܪ؟ ܐܫܘܪ ܫܒܝܩ ܠܗ ܚܕ ܣܦܝܩܘܬܐ ܪܒܐ ܓܘܪܬܐ ܓܘ ܠܒܢ. ܐܡܝܢ. ܕܘܙ. ܕܘܙܘܬܐ ܐܚܢܢ ܗܘܝܚ ܡܢ ܐܫܘܪ ܘܚܙܝܘܟ ܘܬܝܘܩܝ، ܝܥܢܝ ܟܠ ܐܢܝ ܗܡܙܡܝܬ̈ܐ ܕܝܢܐ ܐܡܪܐ ܐܢܫ̈ܐ ܠܐ ܒܥܝܢ ܬܢܝܢ ܠܗܘܢ ܚܕܐ ܓܗܐ ܐܚܪܬܐ. ܐܝܢܐ ܐܢܐ ܣܗܕܬܐ ܒܕ ܗܘܝܢ ܠܟܠ ܗܡܙܡܝܬ̈ܐ ܕܝܢܐ ܗܡܙܘܡܐ ܒܘܬ ܐܫܘܪ. ܐܡܝܢ. ܘܡܢܕܪܫ ܝܘܡܐ ܪܫܐ ܒܣܝܡܐ ܩܐ ܣܝܥܬܐ ܕܥܘܕܪܢܐ، ܟܠ ܬܒܝܠ ܕܐܡܪܝܟܐ، ܕܢܝܘܙܝܠܢܕ، ܕܐܘܣܬܪܠܝܐ، ܘܩܐ ܒܙܘܕܐ ܩܐ ܒܟܬܗ ܥܙܝܙܬܐ ܪܘܙܝܢ ܘܒܢܬܗ ܘܒܪܘܢܗ، ܒܒܗ ܘܝܡܗ ܘܐܚܘܢܘ̈ܬܗ. ܗܠ ܕܗܝ ܥܕܢܐ ܡܐܟ ܕܐܡܝܪܗ ܚܬܝ ܕܩܡ ܡܢܝ ܐܚܢܢ ܡܝܙܠܬܐ ܕܐܫܘܪ، ܘܗܝ torch ܕܐܫܘܪ ܕܝܠܗ ܡܘܠܦܐ، ܡܘܪܡܐ، ܘܗܝ ܐܘܪܚܐ ܕܩܡ ܡܠܦ ܠܢ ܐܚܢܢ ܕܐܟܝ ܦܠܚܚ ܘܕܐܟܝ ܓܘܓܚ، ܐܚܢܢ ܠܐ ܟܠܚ. ܗܠ ܒܬ ܫܡܐ ܕܐܫܘܪ ܒܬ ܓܘܓܚ، ܘܐܚܢܢ ܟܠ ܣܝܥܬܐ ܕܥܘܕܪܢܐ. ܒܣܝܡܬܐ ܓܘܢ. ܘܡܡܛܚ ܠܗ ܫܘܠܐ ܩܕ ܪܘܚܐ ܕܐܫܘܪ ܗܘܝܐ ܚܕܝܬܐ. ܘܡܢܕܪܫ ܪܫܐ ܒܣܝܡܐ ܩܐ ܟܠܘܟܘܢ. ܒܣܝܡܬܐ. ܘܚܕ ܚܣܪܐ ܬܘܠܩܐ ܚܕ ܡܢܕܝ ܐܝܢܐ ܡܢܕܪܫ ܫܘܠܢ ܠܐ ܟܠܐ. ܒܣܝܡܬܐ ܩܐ ܩܪܝܬܟ. ܟܠܘܟܘܢ ܘܗܘܝܬܘܢ ܒܣܝܡ̈ܐ. ܒܣܝܡܬܐ ܩܐ ܩܪܝܬܟ. ܫܠܡܐ ܘܚܘܒܝ ܩܐ ܟܠ ܥܒܘܕ̈ܐ ܕܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ، ܡܢ ܫܘܫܢ ܘܐܚܪ̈ܢܐ، ܫܡܢ̈ܐ ܚܕܟܡܐ ܠܐ ܝܘܢ ܒܬܟܪܐ. ܗܘܝܬܘܢ، ܐܚܬܘܢ ܗܡܫܐ ܗܘܝܬܘܢ ܣܢܕܢ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܥܙܝܙܐ، ܒܣܝܡܐ ܥܙܝܙܐ ܣܪܓܘܢ، ܟܠܘܟܘܢ، ܒܟܠܢ، ܦܘܠܚܢܐ ܕܟܠܢ، ܐܚܢܢ ܐܫܘܪ ܒܬ ܗܘܐ ܚܝܐ. ܐܡܝܢ، ܐܡܝܢ. ܐܡܝܢ. ܚܘܒܝ ܐܝܩܪܝ ܩܐ ܟܠܘܟܘܢ ܘܒܣܝܡܐ ܩܐ ܕܐܗܐ ܚܘܪܙܐ. ܒܣܝܡܬܐ، ܒܣܝܡܬܐ. ܚܘܒܝ ܐܝܩܪܝ ܩܐ ܟܠܘܟܘܢ. ܦܘܫܘܢ ܒܫܝܢܐ. ܒܫܝܢܐ ܪܒܐ ܒܫܝܢܐ. ܕܟܬܘܪ، ܐܡܪܐ ܝܘܢ، ܗܠܒܬ ܒܝܕܥܝܐ ܬܠܝܦܘܢ̈ܐ ܪܒܐ ܗܘܝܐ ܝܢܐ ܩܐ ܒܘܬ ܗܕܟ. ܐܘ ܐܘܣܬܪܠܝܐ ܬܢܝ، ܐܢ ܐܘܣܬܪܠܝܐ ܘܟܢܕܐ ܒܥܝܚ ܬܡܡܘܬ، ܡܘ ܒܥܒܕܝܬܘܢ ܩܐ ܕܟܪܐ ܕܐܫܘܪ؟ ܨܦܝܝ ܒܘܩܪܐ. ܐܚܢܢ، ܗܠܒܬ ܠܐ ܫܡܥ ܠܝ ܡܝܩܪܬܐ ܓܘܠܝܢܐ ܟܡܐ ܐܡܝܪܗ ܒܘܬ ܕܗܝ program ܐܝܬܠܢ ܡܢ ICRC ܡܘܝܕܠܐ ܚܕ ܐܢܐ ܡܐܟ virtual برنامج ܒܬ ܗܘܝ ܠܢ، ܩܕ ܐܝܬ ܡܓܕ ܪܒܐ ܦܠܝܚܐ ܝܢܐ، ܗܘܝ ܒܣܝܡܐ ܓܘܠܝܢܐ ܘܕܣܬܘ ܘܣܝܥܬܐ ܕܥܘܕܪܢܐ ܠܐܟܐ. ܚܕ ܡܢܕܝ ܒܬ ܗܘܐ ܪܒܐ ܫܦܝܪܐ، ܠܐ ܝܘܢ ܒܥܝܐ ܪܒܐ ܓܘ details ܥܒܪܢ ܣܒܒ ܗܠܐ ܦܘܠܚܢܐ ܚܠܘ، ܐܝܢܐ ܩܘܠܐ ܝܗܒܘܟܘܢ ܚܕ ܡܢܕܝ ܪܒܐ ܫܦܝܪܐ ܒܬ ܗܘܐ. ܠܐ، ܟܘܡܐ ܕܥܒܕܚ ܠܐ ܝܠܗ ܒܣܐ ܪܒܝ ܐܫܘܪ، ܐܝܢܐ ܗܘ ܡܢܕܝ ܩܕ ܡܨܚ ܕܥܒܕܚ ܠܗ ܘܡܚܙܘܝܐ ܝܠܗ ܚܕ ܡܢܕܝ ܐܚܪܬܐ ܩܕ ܥܕܢܬܐ ܕܟܡܐ ܐܢ organization ܡܘܝܕܠܐ ܦܘܠܚܢܐ ܟܡܐ ܫܦܝܪܐ ܫܘܠܐ ܐܚܢܢ ܥܒܕܚ. ܒܚܝܠܐ ܕܐܠܗܐ، ܩܘܪܒܐ ܕ40 ܕܡܢܚܐ ܪܒܝ ܐܫܘܪ ܥܕܢܐ ܕܐܬܐ ܠܗ ܐܗܐ program ܕܗܘܝܐ ܗܙܪ ܗܘܝܬܐ ܩܕ ܡܚܙܚ ܠܗ. ܒܚܝܠܐ ܕܐܠܗܐ. ܕܟܬܘܪ، ܗܠܒܬ ܐܚܢܝ ܠܐܟܐ ܓܘ AMB ܐܚܢܝ ܗܙܪ ܝܘܚ ܗܘ ܡܢܕܝ ܕܦܐܫ ܛܠܝܒܐ ܡܢܢ، ܣܒܒ ܡܢܚܐ ܕܐܫܘܪ ܕܩܪܢܐ ܝܗܘܐ. ܗܘܝܬܘܢ ܒܣܝܡ̈ܐ ܕܡܓܕ، AMBSat ܗܡܫܐ ܗܘܝܬ ܠܗ ܒܬܪ ܚܨܢ. ܒܣܝܡܐ ܣܬܝܦ، ܝܥܢܝ ܐܝܡܢ ܕܗܘܝܐ، ܐܡ ܣܥܬ ܕܗܘܝܐ، ܐܘܢ text ܥܒܝܕܘ، email ܥܒܝܕܘ، ܗܡܫܐ ܓܘܘܒܝ ܝܗܒܠܗ، ܗܡܫܐ ܗܘܝܪܢ ܠܗ. ܘܗܪ ܗܘ ܝܘܡܐ ܕܡܒܬܪ ܡܢܚܐ ܕܪܒܝ ܐܫܘܪ، ܩܪܝܢ ܐܡܝܪܗ ܩܕ ܐܢ ܚܕ ܡܢܕܝ ܐܝܬܢ ܡܨܝܬܘܢ AMBSat ܥܒܕܝܬܘܢ ܩܐ ܕܝܢ، ܐܚܬܘܢ ܒܬܪ ܚܨܢ ܝܬܘܢ. ܗܘܝܬܘܢ ܕܡܓܕ ܗܘܝܬܘܢ ܒܣܝܡ̈ܐ AMBSat، ܟܠܘܟܘܢ، ܟܠ ܥܒܘܕ̈ܐ ܬܡܐ. ܦܪܣܬܐ ܐܘܡܬܢܝܬܐ ܗܡܫܐ ܘܓܒܘܬܐ ܕܝܢ ܝܠܗ ܐܚܢܢ، ܐܟܐ ܘܠܝܬܐ ܕܝܢ ܝܠܗ، ܫܘܠܢ ܝܠܗ، ܐܘܦ ܒܪܘܢܐ ܕܐܘܡܬܢ ܝܠܗ، ܘܟܠܘܟܘܢ ܒܢܘܢ̈ܐ ܕܐܘܡܬܢ ܝܬܘܢ. ܦܩܕܘܢ، ܡܢܝ ܝܠܗ ܡܢܢ؟ ܫܠܡܐ ܠܘܟܘܢ ܪܒܝ. ܒܫܝܢܐ. ܓܙܝ ܕܘܝܕ ܘܣܪܓܘܢ ܣܘܓܘܠ. ܐܢܐ ܓܘܙܦ ܒܫܡܘܐܝܠ ܝܘܢ ܡܢ ܣܝܥܬܐ ܕܥܘܕܪܢܐ ܕܠܘܣ ܐܢܓܠܣ. ܒܫܝܢܐ ܓܘܙܦ، ܒܫܝܢܐ، ܒܫܝܢܐ. ܒܫܝܢܐ ܓܘܙܦ. ܥܙܝܙܐ ܗܘܝܬܘܢ، thank you. ܩܕܡܝܬܐ ܡܩܪܘܒܚ ܒܣܡܬܐ ܪܝܫܐ ܩܐ ܒܪܙܘܓܐ ܕܡܢܚܐ، ܝܠܘ ܘܚܙܡܢ̈ܐ ܘܣܘܓܘܠ، ܘܗܪ ܒܕܗܝ ܥܕܢܬܐ ܦܩܕܘܝܬܐ ܕܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܥܝܪܩ، ܘܦܩܕܘܝܬܐ ܕܙܘܥܐ، ܩܐ ܕܐܗܐ ܬܠܩܬܐ ܩܐ ܕܝܢ ܝܠܗ. ܐܚܢܢ ܓܘ ܕܐܗܐ ܚܫܐ ܣܘܡܢܚ، ܐܝܬ ܝܘܡܐ ܕܚܕܒܫܒܐ ܕܥܒܪ، ܐܝܬ ܗܘܐ ܠܢ ܚܕܐ ܨܠܘܬܐ ܕܥܢܝܕ̈ܐ ܓܘ ܡܪܥܝܬܐ ܕܡܪܬܝ ܡܪܝܡ ܠܘܣ ܐܢܓܠܣ، ܟܘܪܐܦܣܩܘܦܐ ܪܫܘ ܘܩܫܝܫܐ ܦܘܠܘܣ ܕܪܡܘ. ܚܕ ܪܘܒܐ ܫܦܝܪܐ ܪܙܐ ܥܒܕ ܠܗܘܢ ܥܠ ܪܙܐ ܛܠܝܐ ܕܡܢܚܐ. ܗܪ ܒܕܗܝ ܥܕܢܬܐ، ܝܘܡܐ ܕܫܒܬܐ، ܓܘ ܡܕܝܢܬܐ ܕܠܘܣ ܐܢܓܠܣ، ܓܘ ܥܘܡܪܐ ܕܢܝܢܘܝ̈ܐ، ܬܚܘܬ ܬܕܒܪܢܘܬܐ ܕܪܒܝ ܩܫܐ ܢܝܣܢ، ܝܘܡܐ ܕܫܒܬܐ ܣܥܬ 3، ܒܗܘܝܐ ܠܢ ܚܕܐ ܓܡܥܬܐ ܩܐ ܪܘܡܪܡܐ ܕܫܡܐ ܕܡܢܚܐ، ܫܪܟܝ ܪܘܒܐ ܡܢ ܫܘܬܐܣ̈ܐ ܐܘܡܬܢܝ̈ܐ ܕܠܘܣ ܐܢܓܠܣ ܥܡܢ. ܗܪ ܒܕܗܝ ܥܕܢܬܐ ܒܢܝ̈ ܐܘܡܬܢ ܣܘܓܘܠ، ܒܬ ܫܕܚ ܟܠ ܦܩܕܝ ܐܬܝ ܬܡܐ ܥܠ ܕܐܗܐ ܪܙܐ ܝܐ ܥܠ ܕܐܗܐ ܕܟܪܬܐ ܕܪܘܡܪܡܐ ܕܐܗܐ ܡܢܚܐ. ܩܕ ܗܘܝ ܠܢ ܡܣܠܐ ܗܘܡܙܡܐ ܒܙܘ، ܘܒܢܝ̈ ܐܘܡܬܢ ܝܕܥܝ ܥܠ ܐܝܟܢܝܘܬܐ ܕܐܕܝ ܣܝܥܬܐ ܕܥܘܕܪܢܐ ܕܥܝܪܩ. ܗܪ ܒܕܗܝ ܥܕܢܬܐ ܒܛܥܢܚ ܡܢܬܐ ܡܢ AMB، ܩܕ ܗܡܫܐ ܗܝܪܢܐ ܝܢܐ، ܣܢܕܢܐ ܝܢܐ ܩܐ ܕܐܗܐ ܐܘܡܬܐ، ܓܘ ܟܠ ܥܕܢܬ̈ܐ، ܓܘ ܚܕܘܝܬ̈ܐ، ܓܘ ܦܫܡܬܐ، ܟܐ ܗܘܝ ܬܪ̈ܥܢܐ ܦܬܝܚ̈ܐ ܩܐ ܒܢܝ̈ ܐܘܡܬܐ، especially ܩܐ ܕܝܢ ܣܝܥܬܐ ܕܥܘܕܪܢܐ. ܘܠܒܐ ܟܐ ܗܘܝ ܠܢ، ܒܢܝ̈ ܐܘܡܬܢ ܟܐ ܐܬܝ ܟܐ ܗܡܙܡܝ، ܘܠܒܐ ܟܐ ܗܘܝ ܩܐ ܟܠ ܕܐܢܝ ܪ̈ܚܡܐ ܕܝܢ ܓܘ ܕܐܗܐ ܣܝܥܬܐ ܕܥܘܕܪܢܐ ܘܐܚܘܢܘ̈ܬܢ ܓܘ ܙܘܥܐ، ܓܘ ܟܠ ܐܘܡܬܢ ܓܘ ܬܒܝܠ. ܒܛܥܢܚ ܡܢܬܐ ܡܢܘܟܘܢ. ܒܣܝܡܐ ܓܘܙܦ. ܒܣܝܡܐ. ܒܣܝܡܐ ܓܘܙܦ. ܗܘܝܬܘܢ ܒܣܝܡ̈ܐ ܐܚܬܘܢ ܣܪܓܘܢ ܘܕܝܘܝܕ. ܦܘܫܘܢ ܒܫܝܢܐ. ܒܫܝܢܐ ܪܒܐ، ܒܫܝܢܐ. ܒܫܝܢܐ. ܡܢܝ ܝܠܗ ܥܡܢ؟ ܪܒܐ ܨܦܝܝ. ܕܡܓܕ، ܓܘܙܦ ܝܠܗ ܚܕ ܡܢ ܥܒܘܕ̈ܐ ܕܝܢ ܣܝܥܬܐ ܕܥܘܕܪܢܐ ܕܠܘܣ ܐܢܓܠܣ، ܒܫܢ̈ܐ ܝܠܗ ܬܡܐ. ܓܘܙܦ ܒܝܬ ܫܡܘܐܝܠ. ܗܘ ܒܣܝܡܐ، ܗܘ ܒܣܝܡܐ ܪܒܐ. ܕܡܓܕ، ܫܘܠܐ ܗܘܝܐ ܝܠܗ ܕܠܐ ܦܘܪܥܢܐ. Volunteer، ܐܚܢܢ ܝܘܚ volunteers. ܡܝܩܪܐ ܪܒܝ ܐܫܪ ܝܠܗ volunteer. ܠܐ ܦܘܪܥܢܐ، ܐܘܦ ܐܘܢ. ܗܝܓܗ ܐܢܫܐ ܓܪܓ ܚܕܟܡܐ ܬܚܡܢ ܐܢܝ ܐܢܫ̈ܐ ܩܡܘ ܥܒܕܘ ܝܢܐ ܐܗܐ ܫܘܠܐ. ܐܝܬܠܗܘܢ ܩܝܪܬ. ܐܘܟܝ. ܒܣܝܡܐ. ܦܩܕܘܢ ܠܗܘܝܬܘܢ. ܦܩܕܘܢ، ܡܢܝ ܝܠܗ ܡܢܢ؟ ܐܠܘ؟ ܒܫܝܢܐ، ܡܢܝ ܝܠܗ ܡܢܢ؟ ܪܡ ܫܘܚܛܐ ܡܝܩܪܐ ܕܝܘܝܕ، ܐܪܚܘܟ، ܣܪܓܘܢ. ܝܩܝܪܐ، ܐܢܐ ܝܘܢ ܐܘ ܕܒܓܘܠܘܝ ܡܫܬܐܠܢܐ ܕܡܨܥܝ ܡܥܪܒܐ ܒܪܥܘܝܘܬܐ ܐܘܡܬܢܝܬܐ ܐܬܘܪܝܬܐ، ܒܫܩܠܘܢ ܐܗܐ ܦܘܪܣܬ ܩܕ ܐܡܪܢ ܐܠܗܐ ܡܢܚ ܠܗ ܐܫܘܪ ܣܪܓܘܢ، ܐܘܢ ܕܘܙ ܢܝܚܐ ܝܠܗ ܦܓܪܢܐ، ܐܝܢܐ ܪܘܚܐ ܡܢ ܥܡܢ ܝܠܗ ܟܠܢ، ܘܒܛܠܒܢ ܡܪܝ ܐܠܗܐ ܕܡܬܒ ܠܗ ܥܡ ܟܠܗ ܟܐܢ̈ܐ ܙܕܝܩ̈ܐ، ܘܐܚܢܢ ܟܠܢ ܒܬ ܐܙܠܚ ܒܐܗܐ ܐܘܪܚܐ ܣܒܒ ܐܘܡܬܐ ܐܬܘܪܝܬܐ ܗܘܬܐ ܝܠܗ ܓܢܒܪܐ ܪܒܐ، ܘܒܐܗܐ ܐܘܪܚܐ ܕܐܫܘܪ ܓܢܒܪܘܬܐ ܕܝܗ ܒܚܝܠܐ ܕܐܠܗܐ ܬܡܡܚ ܠܗ، ܘܠܝܬܐ ܒܬ ܗܘܝܐ ܒܪܝܫܢ ܩܐ ܟܠܗ ܚܝܢ. ܐܠܗܐ ܡܢܚ ܠܗ ܓܘ ܢܘܗܪܐ ܘܦܪܕܝܣܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ. ܐܝܟ ܕܐܡܝܪܝ، ܡܝܩܪܐ ܣܪܓܘܢ، ܚܕ ܐܢܫܐ ܝܗܘܐ، ܝܥܢܝ، ܟܡܐ ܕܐܡܪܬ ܠܗ ܠܝܬ ܒܝܕܥܝܐ. ܝܥܢܝ، ܠܝܬܢ ܚܕ ܠܒܗ ܦܝܫܐ ܝܠܗ ܡܢ ܐܫܘܪ. ܒܝܕܥܝܐ ܚܝܫܢ ܟܡܐ ܓܗ̈ܐ ܠܐܬܪܐ. ܐܢܐ ܥܒܝܕܢ، ܐܘܦ ܐܢܐ ܥܒܝܕܢ ܬܦܩܝܬ̈ܐ ܡܢܗ، ܗܡܙܡܢ ܡܢܗ ܪܒܐ. ܚܕ ܡܢ ܓܗ̈ܐ ܗܘܝܚ ܗܘܐ ܝܬܝܒܐ ܓܘ ܣܝܥܬܐ ܕܥܘܕܪܢܐ. ܬܢܝ ܗܘܐ ܠܝ ܐܢܝ ܡܢܕܝܢ̈ܐ، ܐܝܢܐ ܠܐ ܝܗܘܐ ܡܢ ܕܐܟܝ. ܝܬܝ ܗܘܐ ܐܢܫ̈ܐ، ܣܒܒ ܝܕܥܝ ܗܘܐ ܣܝܥܬܐ ܕܥܘܕܪܢܐ ܝܠܗ، جمعية خيرية، ܬܩܬܩܝ ܗܘܐ ܠܬܪܥܐ. ܒܥܝ ܗܝܪܬܐ. ܐܚܢܢ ܙܘܙ̈ܐ ܕܣܝܥܬܐ ܕܥܘܕܪܢܐ ܕܥܝܪܩ، ܝܗܒܝ ܚܫܒܘܢܐ ܥܕܢܐ ܥܕܢܐ، ܩܡܝ ܡܡܛܝ ܠܗ، ܠܝܬ ܗܘܐ ܠܗܘܢ، ܠܐ ܗܘܐ ܠܗܘܢ ܒܣ ܙܘܙ̈ܐ. ܐܝܬܐ ܡܢ ܓܒ ܓܢܗ ܫܩܠ ܗܘܐ، ܡܢ ܓܒ ܓܢܗ ܕܝܘܝܕ ܫܩܠ ܗܘܐ، ܟܐ ܝܗܒܠ ܗܘܐ ܩܐ ܕܗܘ ܡܣܟܢܐ ܕܝܠܗ ܬܩܬܩܐ ܬܪܥܐ. ܐܡܪܝ ܩܡܘ؟ ܐܡܪܝ ܠܝܬܠܢ ܒܣܐ. So، ܝܥܢܝ ܗܕܟܐ ܗܘܐ، ܗܕܟܐ ܒܪܢܫܐ ܗܘܐ. ܠܐ، ܠܐ، ܚܕ ܡܢ ܪܒܐ ܚܘܒܢܐ ܗܘܐ. ܘܝܗܘܐ humanitarian, you know. ܒܫܝܢܐ ܐܬܐ ܠܘܟܘܢ، ܡܢܝ ܝܠܗ ܡܢܢ؟ ܣܪܓܘܢ ܠܝܒܝ. ܣܪܓܘܢ ܠܝܒܝ، ܒܫܝܢܐ ܐܬܐ ܠܘܟ ܣܪܓܘܢ، ܒܪܫܝ. ܒܣܝܡܐ، ܡܐ ܝܠܗ؟ ܣܪܓܘܢ ܫܒܣ ܡܢܘܟ ܝܠܗ ܘܕܝܘܝܕ ܐܠܒܙܝ. ܒܪܫܝ، ܠܗܘܚ، okay، ܠܗܘܚ. ܒܣܝܡܐ. ܡܨܚ ܗܡܙܡܚ ܐܕܝܐ؟ ܦܩܕ، ܦܩܕ. ܒܥܝܢ ܐܡܪܢ، ܐܕܝܘܡ ܝܘܡܐ ܟܠܗ ܐܘܡܬܢ ܡܓܕ ܚܫܢܬܐ ܝܠܗ. ܒܫܘܢܝܐ ܝܢ ܫܒܩܬܐ ܩܬܢ، ܡܢܚܐ ܠܐ ܐܡܪܚ ܡܩܕܝܢܐ ܡܪܐ، ܐܫܘܪ ܣܪܓܘܢ ܙܟܪܝܐ، ܚܕ ܡܢ ܥܒܘܕ̈ܐ ܕ Assyrian Aid Society ܝܢ ܣܝܥܬܐ ܕܥܘܕܪܢܐ، ܒܫܡܝ ܡܐܟ ܚܕ ܡܕܒܪܢܐ ܕܕܥܒܪ ܒܪܥܘܝܘܬܐ ܘܡܠܘܟܐ ܓܘ ܣܝܥܬܐ ܕܒܪܥܘܝܘܬܐ، ܘܒܫܡܐ ܕܟܠܗ ܒܢܝ̈ ܐܘܡܬܢ، ܒܥܝܢ ܐܡܪܢ ܓܘ ܫܝܟܓܘ، ܘܟܠܗ ܕܘܬ ܐܡܪܝܟܐ ܡܓܕ، ܚܙܐ ܠܝ ܟܠܗ ܦܪܣ ܚܙܘܐ، ܦܪܣ ܩܠܐ، ܥܕܬ̈ܐ، ܥܘܡܪ̈ܢܐ، ܟܠܗ ܡܘܕܟܪܗ ܒܣܗ ܘܗܘܡܙܡ ܠܗ ܒܣܗ. ܐܝܓܗ ܕܝܘܢ ܒܐܡܪܐ ܟܠܗ ܥܕܬ̈ܐ، ܝܥܢܝ ܟܠܗ ܥܕܬ̈ܐ ܓܘ ܫܝܟܓܘ. ܐܢܐ ܡܨܢ ܐܡܪܢ ܕܘܟܢ̈ܐ ܐܚܪ̈ܢܐ ܐܢܝ ܒܬ ܐܡܪܝ. ܩܕ ܗܕܟܐ ܐܢܫܐ ܒܫܒܩܐ ܝܠܗ ܚܕ ܬܘܚܪܢܝܐ ܪܒܐ ܒܣܝܡܐ. ܐܡܝܢ. ܫܘܦܗ ܠܐ ܣܦܩ. ܫܘܦܗ ܠܐ ܣܦܩ. ܣܦܝܩܐ ܝܠܗ ܐܝܢܐ ܠܐ ܣܦܩ. ܣܒܒ ܐܝܓܗ ܕܫܘܬܐܣ ܠܗ ܣܝܥܬܐ ܕܥܘܕܪܢܐ، ܝܗܘܐ ܕܪܥܢܐ ܕܝܡܝܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܐܝܓܗ ܕܫܘܬܐܣܐ ܠܗ. ܐܢ movement ܦܘܠܝܛܝܩܝܬܐ ܩܕ ܫܩܠܚ ܚܩܘܝܬܢ، ܫܘܠܢ̈ܐ ܐܢܫܝ̈ܐ ܝܙܠܝ ܡܘܚܕܠܐ. ܐܢܫܝ̈ܐ ܘܦܘܠܝܛܝܩܝ̈ܐ. ܘܒܣܡܐ ܓܢܘܟܘܢ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܟܠܗ ܬܒܝܠ ܕܐܝܬܢ ܣܝܥܬ̈ܐ ܐܚܪ̈ܢܐ. ܐܝܢܐ ܥܩܪܢ ܐܝܟܐ ܝܠܗ؟ ܓܘ ܥܝܪܩ. ܣܝܥܬܐ ܕܥܘܕܪܢܐ ܕܥܝܪܩ. ܥܩܪܢ ܬܡܐ ܝܠܗ. ܐܢ ܐܚܢܢ ܠܝܬܠܢ ܥܩܪܐ، ܠܐ ܗܘܝ ܠܢ ܫܘܦܐ. ܒܛܠܒܐ ܝܘܢ ܟܠܗ ܓܘܫܡܐ ܐܘܡܬܢܝܐ ܫܩܠܝ ܠܗ ܐܝܐ ܦܪܣܬ، ܠܐ ܗܘܝܐ ܦܪܨܘܦܝܬܐ ܓܘܗ، ܐܝܐ ܐܘܡܬܐ ܓܪܓ ܝܬܒܐ ܘܗܡܙܡܐ ܘܚܙܐ ܓܢܗ ܩܕ ܐܘܪ̈ܚܬܢ ܡܫܟܚܚ ܠܗܘܢ. ܡܟܝܟܘܬܐ ܕܐܫܘܪ ܣܪܓܘܢ ܙܟܪܝܐ ܡܚܙܘܝܐ ܝܠܗ leadership ܗܕܟܐ ܗܘܝܐ. ܘܟܠܗ ܩܐ ܩܪܒܬܢܐ ܕܙܘܥܐ، ܡܢ ܕܗܘ ܙܥܘܪܐ ܗܠ ܕܗܘ ܓܘܪܐ، ܘܡܢ ܕܗܘ ܓܘܪܐ ܗܠ ܕܗܘ ܙܥܘܪܐ. ܒܥܝܢ ܐܡܪܢ ܪܫܘܟܘܢ ܗܘܐ ܒܣܝܡܐ، ܘܚܝܠܐ ܕܐܠܗܐ ܡܫܟܚܚ ܡܐܟ ܕܗܘܢ، ܘܡܫܟܚܚ ܓܢܢ ܟܠܢ ܡܘܚܕܠܐ، ܩܕ ܦܠܚܚ ܡܘܚܕܠܐ، ܐܚܢܢ ܝܘܚ ܒܢܘܢ̈ܐ ܕܚܕܐ ܐܘܡܬܐ، ܘܓܪܓ ܠܐ ܬܠܩܚ ܠܗ ܐܝܐ ܫܫܠܬܐ ܕܐܘܡܬܢܝܘܬܐ، ܚܘܬ ܡܘܕܝ ܗܓܬ ܕܗܘܝܐ. ܐܠܗܐ ܕܪܐ ܪܙܝܘܬܐ ܘܚܘܒܐ ܘܫܠܡܐ ܘܦܪܡܝܬܐ، ܘܩܐ ܕܐܢܝ ܕܝܢܐ ܟܫܝܪ̈ܐ ܡܐܟ ܕܝܘܟܘܢ، ܒܪܫܝ ܐܢܬ ܣܪܓܘܢ ܫܒܣ، ܘܢܪܣܝ ܘܕܟܬܘܪ ܕܝܠܗ ܓܘ ܟܠܗ ܐܚܢܘܟܘܢ ܘܐܚܪ̈ܢܐ. ܟܠ ܚܕ ܥܒܝܕܐ ܝܠܗ ܘܓܒܘܬܗ. ܐܝܐ ܡܐܟ خدمة ܝܠܗ، ܐܘܦ ܐܚܢܢ ܥܒܝܕܚ ܘܓܒܘܬܢ، ܡܐܟ ܚܕ ܚܠܡܬ ܓܘ ܥܣܟܪ ܕܥܒܕܬ ܘܦܠܛܬ. ܐܘܦ ܐܚܢܢ ܩܐ ܐܘܡܬܢ ܐܝܐ ܚܠܡܬ ܝܘܚ ܥܒܕܐ، ܠܐ ܒܡܢܬܐ، ܘܓܒܘܬܐ ܟܠܢ. ܩܐ ܟܠܗ ܒܢܝ̈ ܐܘܡܬܢ ܓܘ ܬܒܝܠ ܒܐܡܪܢ ܪܫܘܟܘܢ ܗܘܐ ܒܣܝܡܐ، ܐܝܢܐ ܡܐܟ ܦܠܛܝ ܓܢܒܪ̈ܐ ܘܡܠܝ ܠܗ ܫܘܦܐ ܕܣܪܓܘܢ، ܡܐܟ ܡܠܝ ܠܗ ܫܘܦܐ ܕܐܓܐ ܦܛܪܘܣ ܘܡܪܝ ܒܢܝܡܝܢ، ܘܐܝܬܠܢ ܐܢܫ̈ܐ ܦܠܫܐ ܝܗܒܐ ܓܢܝܗܝ ܩܡ ܡܚܢܩܝ ܠܗ، 12 ܢܝܣܢ، ܕܟܪܐ ܕܙܘܥܐ، ܝܗܒ ܠܗܘܢ ܓܢܝܗܝ ܚܢܝܩ ܠܗܘܢ ܒܘܬ ܚܛܪ ܕܐܘܡܬܢ، ܝܘܣܦ ܝܘܒܪܬ ܝܘܚܢܢ ܘܐܚܪ̈ܢܐ. ܫܫܠܬܐ ܕܣܗܕ̈ܐ ܠܐ ܝܠܗ ܟܠܝܬܐ. ܐܝܐ ܐܘܡܬܐ ܗܪ ܐܝܬ ܠܗ ܒܨܘܪ̈ܝܬܐ، ܐܝܢܐ ܛܒܚ ܒܬܪ ܡܢܕܝܢ̈ܐ ܨܦܝܝ ܕܝܢܐ ܗܘܝܐ ܓܘ ܐܘܡܬܐ، ܒܨܘܪ̈ܝܬܐ ܫܒܩܚ ܠܗܘܢ ܕܐܬܝܐ ܥܕܢܐ ܕܚܘܫܒܢܝܐ. ܐܡܝܢ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܣܪܓܘܢ. ܒܣܝܡܐ ܒܪܫܝ. ܒܣܝܡܐ. Okay، 8:15. ܗܠ 8 ܦܠܫܐ. ܒܫܝܢܐ ܦܩܕܘܢ، ܡܢܝ ܝܠܗ ܡܢܢ؟ ܒܫܝܢܐ ܦܩܕܘܢ، ܡܢܝ ܝܠܗ ܥܡܢ؟ ܪܒ ܫܝܚܘܢ ܛܒܐ. ܒܫܝܢܐ. ܐܢܐ ܝܘܢ ܢܦܠܝܘܢ ܕܢܚܐ ܡܢ ܣܝܥܬܐ ܕܥܘܕܪܢܐ ܕܐܪܝܙܘܢܐ. ܒܫܝܢܐ ܢܦܘ. ܢܦܘ، ܪܫܘܟ ܗܘܐ ܒܣܝܡܐ، ܢܦܘ. ܒܣܝܡܐ ܥܙܝܙܐ ܣܪܓܘܢ. ܪܫܐ ܕܟܠܢ ܗܘܐ ܒܣܝܡܐ، ܪܫܐ ܕܝܘܟܘܢ ܗܘܐ ܒܣܝܡܐ. ܐܚܟܝ ܡܓܕ ܟܬܢ ܝܠܗ ܩܐ ܕܝܢ ܩܕ ܗܡܙܡܚ ܒܘܬ ܐܫܘܪ. ܕܘܣ. ܣܒܒ ܠܐ ܝܗܘܐ ܣܦܪܬܢ ܗܕܟܐ. ܕܘܣ. ܐܚܟܝ ܚܕ ܡܢܕܝ ܒܥܝܢ ܬܢܢ، ܟܠܘܟܘܢ ܗܘܩܝ ܠܘܟܘܢ، ܗܡܙܡ ܠܘܟܘܢ، ܘܟܠܢ ܝܕܥܚ ܠܗ ܐܫܘܪ ܘܦܠܝܚܐ ܝܘܚ ܡܢ ܩܘܪܒܐ. ܟܠ ܒܢܝ̈ ܐܘܡܬܢ، ܟܠ ܫܘܬܦܢ، ܟܠ ܥܕܬܢ، ܐܝܟܐ ܕܚܝܫܐ ܝܠܗ ܐܬܝܐ ܝܠܗ، ܟܠ ܒܝܕܥܝܐ ܝܢܐ ܩܐ ܐܫܘܪ. ܕܘܣ. ܡܢ ܩܕܡ ܐܫܘܪ ܐܬܝܐ ܝܢܐ ܪܒܐ ܦܠܝܚܐ ܝܢܐ ܩܐ ܣܝܥܬܐ ܕܥܘܕܪܢܐ، ܦܠܝܚܐ ܝܢܐ ܩܐ ܙܘܥܐ، ܦܠܝܚܐ ܝܢܐ ܩܐ ܕܐܝ ܐܘܡܬܐ ܗܘܐ ܒܣܝܡܐ. ܕܡܢܝܚܐ ܝܢܐ، ܐܠܗܐ ܡܢܝܚ ܠܗܘܢ ܡܢ ܩܕܡ ܐܫܘܪ. ܐܚܟܝ ܐܕܝܘܡ ܐܫܘܪ ܒܚܬܡܐ ܝܠܗ ܠܗ. ܐܚܟܝ ܚܕ ܡܢܕܝ ܒܥܝܢ ܗܩܢ ܒܘܬ ܐܫܘܪ. ܦܩܕ. ܩܕ ܐܫܘܪ ܚܕ ܗܕܟ ܚܘܒܐ ܐܝܬ ܗܘܐ ܠܗ ܩܐ ܐܘܡܬܢܝܘܬܐ، ܩܐ ܣܝܥܬܐ ܕܥܘܕܪܢܐ، ܚܕ ܐܢܫܐ ܟܘܓܒܢܐ ܝܗܘܐ، ܠܐ ܐܚܟܝ ܒܝܘܠܦܢܐ، ܐܝܢܐ ܟܘܓܒܢܐ ܝܗܘܐ ܒܗܝܡܢܘܬܐ ܐܘܡܬܢܝܬܐ، ܒܘܬ ܐܪܥܐ، ܒܘܬ ܡܬܘ̈ܬܢ، ܒܘܬ ܠܒܫܬܢ، ܒܘܬ ܪܙܢ ܪܝܙܢ، ܠܐ ܢܟܦ ܗܘܐ ܒܝܗ ܗܝܟ. ܩܐ ܒܘܬ ܗܕܟ ܒܛܠܒܢ ܡܢ ܟܠܢ ܐܚܢܢ، ܓܪܓ ܦܝܫܚ ܐܠܗ ܓܙܝ ܕܝܗ ܡܚܝܚ ܠܗ. ܐܘܢ ܚܫ ܠܗ. ܐܚܪܢܐ ܩܕ ܗܘ ܦܘܠܚܢܐ ܕܗܘ ܡܘܬܒܐ ܗܘܐ ܓܘ ܕܐܝܐ ܡܠܬ، ܓܘ ܕܐܝܐ ܐܘܡܬܐ، ܩܐ ܕܝܢ، ܐܕܝܘܡ ܓܪܓ ܐܚܢܢ ܐܙܠܚ ܠܕܗܝ ܐܘܪܚܐ. ܐܡܝܢ. ܠܐ ܐܚܟܝ ܚܫܐ ܕܒܩܚ، ܐܝܢܐ ܒܦܘܠܚܢܢ ܡܨܚ ܡܪܕܝܚ ܩܐ ܪܒܝ ܐܫܘܪ ܩܕ ܠܐ ܝܠܗ ܠܐܟܐ ܡܢܢ. ܚܕ ܡܢܕܝ ܐܚܪܢܐ ܬܢܢ ܠܘܟܘܢ ܒܘܬ ܪܒܝ ܐܫܘܪ ܡܢ ܩܘܪܒܐ. ܐܫܘܪ ܝܗܘܐ ܚܕ ܐܢܫܐ ܠܐ ܐܚܟܝ ܡܟܝܟܐ. ܓܘ ܥܕܢܐ ܕܟܪܒܬܐ ܝܢ ܓܘ ܥܕܢܐ ܕܕܢܐ ܡܛܝܐ ܗܘܐ، ܚܕ ܐܢܫܐ ܟܪܘܒܐ، ܟܐ ܗܩܐ ܗܘܐ ܠܗ ܗܘ ܡܢܕܝ ܕܒܥܐ ܗܘܐ ܠܗ، ܐܝܢܐ ܗܝܟ ܠܐ ܟܠܐ ܗܘܐ ܠܗ. ܒܬܪ ܚܕ 2 دقيقة ܟܠܐ ܗܘܐ ܒܓܢܗ، ܬܢܐ ܗܘܐ ܠܐ، ܐܗܐ ܡܢܕܝ ܕܘܙ ܝܗܘܐ ܓܘ ܟܪܒܐ ܗܘܡܙܡ ܠܗ. ܟܐ ܕܥܪ ܗܘܐ ܡܢܕܪܫ ܠܐܝܢܝ ܫܘܬܐܣܐ ܕܝܗܘܐ. ܠܝܬ ܟܣܠܗ ܐܘܐ ܝܠܗ، ܐܘܐ ܝܠܗ. ܬܢܚ ܗܘܐ، ܬܢܢ ܗܘܐ ܩܐܠܗ ܩܕ ܐܫܘܪ، ܐܘܐ ܗܕܟܐ ܬܢܐ ܗܘܐ ܓܘ ܦܢܝ ܒܥܐ ܚܕ ܡܢܕܝ ܐܢ ܒܥܐ ܗܝܪ. ܓܘ ܦܢܝ ܓܪܓ ܡܫܡܥܚ ܐܠܗ. ܕܘܙ. ܐܗܐ ܝܗܘܐ ܗܝܡܢܘܬܐ ܕܐܫܘܪ. ܐܕܝܘܡ ܐܫܘܪ ܠܐ ܝܠܗ ܐܚܟܝ ܒܫܒܩܐ ܩܐ ܒܢܝ̈ ܒܝܬܗ، ܩܐ ܒܢܝ̈ ܡܠܬܗ، ܒܫܒܩܐ ܝܠܗ ܩܐ ܒܝܬܘܬܗ، ܩܐ ܝܠ̈ܐ ܙܥܘܪ̈ܐ. ܩܕ ܐܚܢܢ ܐܕܝܘܡ ܒܦܘܠܚܢܢ، ܒܟܠܝܬܢ، ܒܟܠܫܬܢ ܩܕ ܡܝܬܚ ܚܕ ܐܚܪܢܐ ܩܕ ܡܨܐ ܗܘ ܫܘܦܐ ܫܩܠ ܠܗ، ܓܪܓ ܗܘܚ ܚܕܟܐ ܪܚܡܢ̈ܐ ܚܕ ܠܕܗܘ ܐܚܪܢܐ. ܦܠܚܚ ܡܘܕܠܐ. ܠܐ ܟܠܗ ܫܘܦܢ̈ܐ ܐܚܟܝ ܪܩܝ ܡܚܚ ܚܕ ܡܢ ܕܗܘ ܐܚܪܢܐ، ܐܝܢܐ ܓܪܓ ܦܠܚܚ ܚܕ ܐܘܡܬܐ ܡܘܕܠܐ. ܪܒܐ ܡܢܕܝܢ̈ܐ ܐܝܬܢ ܩܕ ܐܡܪܚ ܠܗܘܢ ܒܘܬ ܐܫܘܪ ܘܟܠܘܟܘܢ ܒܝܕܥܝܐ ܝܬܘܢ. ܐܚܟܝ ܒܥܝܢ ܡܢ ܫܘܦܐ ܕܟܠܗ ܐܢܝ ܕܚܝܢ̈ܐ ܕܐܪܝܙܘܢܐ، ܫܘܬܦܝܬܢ، ܓܒܢ، ܥܘܡܪ̈ܢܢ، ܣܝܥܬܢ ܠܐܟܐ، ܝܠ̈ܐ ܒܢܬ̈ܐ ܕܣܝܥܬܐ ܕܥܘܕܪܢܐ، ܫܘܦܐ ܕܟܠܗ ܒܐܡܪܐ، ܐܠܗܐ ܡܢܝܚ ܠܗ، ܐܠܗܐ ܕܒܩ ܐܝܕܐ ܕܟܠܢ. ܗܡܘܢܐ ܝܘܚ ܩܕ ܟܠܢ ܦܝܫܚ ܠܕܗܝ ܡܙܠܬܐ ܩܕ ܐܙܠܚ ܬܚܡܢܝܬ̈ܐ ܕܐܫܘܪ ܠܒܠܚ ܠܗܘܢ ܠܩܕܡܐ، ܡܫܟܚܚ ܠܗܘܢ ܚܕܐ ܐܘܪܚܐ ܩܕ ܟܠܚ ܒܬܪ ܚܨܐ ܕܚܕ ܓܢܒܪܐ ܐܚܪܢܐ ܩܕ ܫܘܦܐ ܕܐܫܘܪ ܫܩܠ ܠܗ. ܕܘܙ. ܗܘܝܬܘܢ ܪܒܐ ܒܣܝܡ̈ܐ. ܪܫ ܟܠܘܟܘܢ ܗܘܐ ܒܣܝܡܐ. ܒܢܢ ܡܢܬܢ. ܕܝܘܝܕ، ܗܘܝܬܘܢ ܪܒܐ ܒܣܝܡ̈ܐ ܐܝܟ AMB ܣܝܬ، ܗܡܫܐ ܩܕ ܟܠܝܬܘܢ ܓܘ ܒܪܩܠܐ، ܓܘ ܡܩܘܚܬܐ ܕܒܢܝ̈ ܐܘܡܬܢ، ܗܡܫܐ ܗܘܝܬܘܢ ܐܝܟ ܕܐܢܝ ܨܠܕܕ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܛܡܢ ܡܢܬܚ ܗܡܫܐ ܒܕܘܩ. ܐܚܢܢ ܘܓܒܘܬܐ ܝܠܗ ܕܝܢ، ܘܠܝܬܐ ܕܝܢ ܝܠܗ. ܒܣܝܡܐ ܪܒܐ ܢܦܘܠܝܘܢ. ܒܣܝܡܐ ܢܦܘܠܝܘܢ. ܥܙܝܙܐ. ܪܫܘܟ ܒܣܝܡܐ ܡܢܕܪܫ. ܒܫܝܢܐ ܐܬܐ ܠܘܟܘܢ، ܡܢܝ ܝܠܗ ܥܡܢ؟ ܫܠܡܐ ܠܘܟ، ܣܒܪܐ ܢܒܝܐ. ܦܩܕܘܢ. ܫܠܡܐ ܠܘܟ، ܣܒܪܐ ܢܒܝܐ. ܣܒܪܐ، ܣܒܪܐ. ܣܒܪܐ ܢܒܝܐ. ܗܐ، ܡܢܘܟ ܝܠܗ ܣܪܓܘܢ ܫܒܣ ܘܕܝܘܝܕ ܐܠܒܙܝ. ܕܐܟܝ ܣܒܪܐ؟ ܦܩܕ. ܒܣܝܡܐ، ܪܫܘܟܘܢ ܬܗܘܐ ܒܣܝܡܐ. ܪܫܘܟ. ܒܣܝܡܐ، ܒܣܝܡܐ ܣܒܪܐ. ܠܐ ܝܘܚ ܗܡܙܘܡܐ ܟܡܐ ܥܕܢܐ، ܒܫܝܢܐ ܐܬܐ ܠܘܟ. ܕܐܗܐ ܝܘܡܐ. ܚܘܒܝ ܩܪܝ ܩܡ ܝܘܩܪܐ ܕܝܘܝܕ. ܒܣܝܡܐ. ܩܐ ܕܐܗܐ ܚܘܪܙܐ ܫܦܝܪܐ ܕܘܙܘܬܐ. ܩܕ ܟܡܐ ܕܥܒܕܚ، ܟܡܐ ܕܡܨܚ ܦܠܚܚ ܩܐ ܕܐܘܐ ܐܢܫܐ، ܕܘܙܘܬܐ ܝܠܗ ܒܨܘܪܬܐ. ܕܘܙ. ܘܠܐ ܫܒܩܠܗ ܗܡܙܡܝܬ̈ܐ ܕܩܡ ܡܢ، ܝܥܢܝ ܠܝܬ ܦܪܩܠܗ ܨܘܬܐ، ܠܝܬ ܨܘܬܐ ܐܡܪܚ ܠܗ. ܐܝܢܐ ܚܕܐ ܐܓܪܬܐ ܐܝܬܠܝ، ܩܕ ܡܝܩܪܐ ܕܝܘܝܕ ܐܡܪܐ ܝܗܘܐ ܕܐܟܝ ܡܨܐ ܠܗ ܪܚܩ ܠܗ، ܪܚܛ ܠܗ ܒܕܐܢܐ ܫܢ̈ܐ ܘܪܡ ܠܗ. ܕܘܙܘܬܐ ܪܒܐ ܓܗ̈ܐ ܐܬܚ ܗܘܐ ܡܢ ܙܥܘܪܐ ܡܢ ܓܘܪܐ، ܠܐ ܡܢܘܟ ܗܡܙܡܝܬ̈ܐ ܦܪܩܠܗ. ܕܘܙ. ܕܘܙ. ܟܐ ܐܬܚ ܗܘܐ، ܐܓܪܬܐ ܕܝܗ ܝܗܘܐ ܩܕ إنه ܦܠܚ ܩܐ ܒܢܝ̈ ܐܘܡܬܐ ܕܝܗ ܒܟܠܗ ܦܨܠܐ. ܕܘܙ. ܕܘܙ. ܐܝܟ، ܘܟܐ ܐܡܪܢ ܗܘܐ ܠܗ، ܝܥܢܝ ܟܐ ܩܪܝ ܗܘܐ ܠܗ ܡܢ ܐܡܪܝܟܐ، ܟܐ ܩܪܝ ܗܘܐ ܠܢ ܣܒܪܐ ܐܝܬܠܢ ܗܕܟܐ ܡܢܕܝ، ܐܝܬܠܢ ܗܕܟܐ، ܐܘܐ video ܠܐ ܝܠܗ ܨܦܝܝ، ܐܘܐ ܕܐܟܝ ܥܒܕܚ ܠܗ معالجة. ܦܐ ܘܐܬܝ ܝܕܥܬ ܪܒܐ ܨܦܝܝ ܪܒܝ ܣܪܓܘܢ، ܐܝܘܬ ܗܘܐ ܡܢ ܕܐܢܝ ܕܐܬܝ ܘܡܝܩܪܬܐ ܢܬܠܝܐ ܒܚܫܒܢ إنه ܓܪܓ ܥܒܕܚ ܗܕܟܐ، ܓܪܓ ܥܒܕܚ ܗܕܟܐ، ܐܝܢܐ ܙܘܙܢܐܝܬ ܠܝܬ ܗܘܐ ܠܢ. ܝܗܘܐ ܚܕ كاميرا، ܐܝܢܐ ܗܪ ܥܒܕܚ ܗܘܐ ܫܘܠܐ. ܦܐ ܛܠܒܢ ܩܐ ܣܝܥܬܐ ܕܥܘܕܪܢܐ ܩܕ ܐܘܐ ܐܢܫܐ ܠܐ ܦܐܫ ܡܘܢܫܐ، ܩܕ ܗܡܫܐ ܡܐܟ ܕܝܠܗ ܐܬܝܐ ܡܝܩܪܐ ܕܝܘܝܕ ܐܢܐ ܟܡܐ ܫܢ̈ܐ ܐܢ ܦܪܓܚ ܠܚܘܪܙܐ ܕܝܗ، ܩܕ ܟܠ ܡܢܕܝ ܝܠܗ ܝܘܕܥܐ. ܒܢܝ̈ ܐܘܡܬܢ ܣܢܝܩܬܐ ܝܠܗ ܝܘܕܥܐ، ܗܘܝܐ ܨܦܝܬܐ، ܗܘܝܐ ܨܘܪܐ ܕܡܠܬ ܕܝܗ. ܠܝܬ ܐܘܐ ܐܢܐ ܗܡܙܡ ܠܝ ܠܐܘܐ ܩܕ ܐܘܐ ܗܕ ܬܒܪ ܡܢܝ، ܩܕ ܫܡܛ ܠܝ، ܩܕ ܪܚܩ ܩܡ ܡܢܝ، ܩܕ ܒܣ ܒܝܗ ܙܘܙ̈ܐ ܡܪܚܩ ܠܗ ܐܬܝܪܝܬܐ ܝܢ ܦܪܣ ܩܠܐ ܝܢ ܦܪܣ ܚܙܘܐ. ܐܢܐ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܠܗ ܩܕ ܟܠ ܐܬܘ ܫܘܦܐ ܕܝܗ، ܡܠܬܢ ܗܡܢܬ ܕܘܙܘܬܐ ܒܝܘܬܘܢ ܪܒܐ ܒܓܘܓܚ ܠܩܕܡܐ. ܐܝ ܡܬܚ ܗܘܐ 1000 ܕܘܠܪ̈ܐ، ܐܡܪ ܪܒܝ ܐܫܘܪ 1000 ܕܘܠܪ̈ܐ ܝܠܗ، ܐܡܪ 50 ܕܘܠܪ̈ܐ ܓܪܓ ܡܓܘܓܚ ܠܗ ܩܕ ܡܚܙܚ ܩܐ ܐܢܫ̈ܐ إنه ܐܢܐ 1000 ܕܘܠܪ̈ܐ ܕܝܘܟܘܢ ܐܝܟܐ ܚܢܒܠ ܠܗ. ܐܘܐ ܚܕ ܡܢ أسرار ܕܡܝܩܪܐ ܠܐ ܡܨܢ ܐܡܪܢ ܡܢܚܐ ܠܢ، ܪܒܐ ܡܢܢ ܕܟܪܢ ܩܕ ܐܘܐ ܐܢܫܐ ܠܐ ܦܐܫ ܡܝܬܐ. ܐܢܐ ܝܗܘܐ أسرار ܕܐܘܐ ܐܢܫܐ ܩܕ ܦܝܫܐ ܝܠܗ ܗܕܟ ܣܩܬܐ ܕܝܗ. ܕܝܪܢ ܘܐܡܪܢ ܐܢܐ ܐܝܟ ܝܘܕܥܝܐ، ܐܝܟ ܝܘܕܥܐ ܪܒܝ ܕܝܘܝܕ، ܝܕܥ ܪܒܐ ܨܦܝܝ ܡܘܕܝ ܒܥܝܢ ܩܕ ܡܡܛܚ ܩܐ ܡܠܬ، ܓܪܓ ܟܠ ܡܢܕܝ ܡܚܙܚ ܡܚܘܕܐ. ܐܝܐ ܝܗܘܐ ܡܢ ܣܩܬܐ ܕܡܝܩܪܐ ܐܫܘܪ، ܘܐܠܗܐ ܡܢܝܚ ܠܗ، ܘܐܠܗܐ ܡܢܝܚ ܠܗ. ܗܘܝܬܘܢ ܒܣܝܡܐ ܪܒܐ ܪܒܝ ܕܝܘܝܕ ܕܐܗܐ ܚܘܪܙܐ، ܩܐ ܐܝܢ ܒܝ ܣܬ، ܩܐ ܟܠ ܥܒܘܕܐ ܕܝܠܗ ܗܠ ܐܕܝܐ ܝܬܝܒܐ ܘܡܦܠܘܛܐ ܐܘܐ ܚܘܪܙܐ ܫܦܝܪܐ. ܒܣܝܡܐ ܪܒܐ. ܕܟܬܘܪ، ܠܐ ܝܘܚ ܡܘܢܫܝܐ ܒܣܘܟ. ܐܝܐ ܐܬܐ ܠܗ ܚܕ ܐܢܐ ܩܪܝܬܐ ܡܢ ܐܬܪܐ. ܐܝܐ ܩܪܝܬܐ ܝܗܘܐ ܡܢ ܐܬܪܐ، ܐܘܐ ܝܠܗ ܣܒܪܐ، ܝܠܗ ܚܕ ܡܢ cameraman ܬܡܐ ܐܝܬܠܢ، ܝܕܥܐ ܝܠܗ ܒܫܢ̈ܐ، ܕܟܬܘܪ. So، ܬܚܡܢ ܪܒܐ ܨܦܝܝ. ܐܝܬ ܡܕܟܘܪܐ ܗܘܐ ܩܬܢ، ܠܐ ܝܠܗ ܕܝܘܝܕ؟ ܗܠܒܬ، ܕܡܓܕ، ܘܚܕ ܡܢܕܝ ܐܚܪܢܐ ܐܡܝܪܗ، ܝܘܕܥܐ ܝܠܗ ܚܕ ܟܟܐ. ܕܘܙ. ܕܡܓܕ، ܐܚܢܝ ܐܕܝܘܡ ܠܐܟܐ ܝܬܝܒܐ ܝܘܚ، ܪܒܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܒܘܬ، ܐܢܐ ܒܬ ܐܡܪܢ ܡܢܚܐ ܐܫܘܪ ܣܒܒ ܦܪܝܫ ܠܗ ܡܢܢ. ܐܝܢܐ ܕܟܪܬܐ ܕܓܢܒܪ̈ܐ ܡܐܟ ܐܫܘܪ ܓܪܓ ܦܝܫܐ ܟܠ ܥܕܢܐ ܡܘܕܟܪܬܐ. ܩܕ ܐܝܓܗ ܕܐܬܐ ܚܕ ܐܚܪܢܐ ܐܗܐ ܡܢܕܝ ܥܒܕ ܠܗ. ܦܩܕܘܢ ܠܗܘܝܬܘܢ. ܦܩܕܘܢ ܠܗܘܝܬܘܢ. ܫܠܡܐ ܕܝܘܝܕ ܘܣܪܓܘܢ، ܡܪܬܝܢ ܝܠܗ، ܕܥܒܪܢܐ ܕܒܪܝܘܬܐ ܐܘܡܬܢܝܬܐ ܐܬܘܪܝܬܐ. ܗܝ ܡܪܬܝܢ، ܕܐܟܝ ܝܘܬ؟ ܡܪܬܝܢ ܝܘܪܐ ܡܢ، ܒܫܝܢܐ ܐܬܐ ܠܘܟ ܡܪܬܝܢ، ܦܩܕ ܥܙܝܙܝ. ܒܫܝܢܐ، ܒܣܝܡܐ. ܡܓܕ ܝܠܗ ܚܕ ܥܕܢܐ ܪܒܐ ܡܡܪܥܢܬܐ ܩܬܢ ܘܓܘܙܚ ܒܕܐܗܐ ܡܢܚܐ ܕܐܫܘܪ، ܐܠܗܐ ܡܢܚ ܠܗ، ܗܘܚ ܡܩܪܘܒܚ ܒܣܡܬܐ ܦܪܝܫܢ ܩܐ ܟܠܗ ܒܢܝ̈ ܐܘܡܬܢ، ܟܠܢ ܐܘܡܬܢ، ܣܒܒ ܡܓܕ ܝܠܗ ܚܕ خسارة ܓܘܪܬܐ، ܘܐܝܢܐ ܡܐܟ ܪܒܐ ܡܪܐ ܝܢܐ ܡܙܠܬܐ ܒܬ ܡܓܘܓܚ ܠܗ ܠܩܕܡܐ، ܘܥܠܝܬܢ ܒܬ ܡܓܘܓܚ ܠܗ، ܗܡܫܐ ܒܬ ܓܘܓܚ ܠܩܕܡܐ. ܐܫܘܪ ܡܘܚܙܐ ܗܘܐ ܠܗ ܚܕ ܡܢܕܝ، ܠܐ ܝܕܥܢ ܚܙܝܐ ܕܒܠܕ ܝܬܘܢ ܝܢ ܠܐ، ܐܝܢܐ ܓܘ Washington DC ܪܒܐ ܡܢ ܕܠܐ ܝܗܘܐ ܐܬܘܪ̈ܝܐ ܝܢܐ ܡܢ ܚܘܟܡܐ ܕܐܡܪܝܟܐ، ܡܢ ܚܘܟܡܐ ܐܚܪܢܐ ܘܓܘܪܐ American government، ܡܘܩܪܒܐ ܗܘܐ ܐܘܦ ܐܢܝ ܒܣܡܬܐ ܕܪܫܐ ܘreport ܕܐܢܝ ܡܨܠܘܝܐ ܗܘܐ ܒܣ ܕܐܫܘܪ. ܣܒܒ ܐܫܘܪ ܝܗܘܐ ܚܕ ܐܢܫܐ ܕܒܥܝܐ ܦܠܚ ܗܘܐ ܡܢ ܟܠܗ ܩܕ ܗܝܪܬܐ ܩܐ ܒܢܝ̈ ܐܘܡܬܢ ܐܝܟܐ ܕܝܗܘܐ. ܘܡܓܕ ܐܝܕܗ ܦܫܛ ܗܘܐ ܠܗ ܩܐ ܗܝܪܬܐ، ܘܗܡܫܐ ܟܐ ܚܙܝ ܗܘܐ ܗܝܪܬܐ ܟܡܐ ܕܡܨܝ، ܡܢܝ ܡܨܝ ܗܝܪ ܠܢ، even ܝܕܥܚ ܗܘܐ ܚܕܟܡܐ ܛܒܝܬ̈ܐ ܫܚܬܢ̈ܐ ܝܗܘܐ ܒܪܝܐ ܡܢ ܚܘܟܡܢ، ܚܘܟܡܐ ܕܐܡܪܝܟܐ ܘܐܚܪܢܐ ܒܣ ܕܣܢܕܬܐ ܠܐ ܝܗܘܐ ܣܦܝܬܐ، ܐܝܢܐ ܐܫܘܪ ܗܠܐ ܟܐ ܚܙܝ ܗܘܐ ܐܘܪܚܐ ܩܕ ܗܝܪܬܐ، ܘܡܓܕ ܦܠܚܐ ܝܗܘܐ ܚܕ ܫܘܠܐ ܪܒܐ ܛܒܐ، ܘܡܢܬܝܢܐ ܡܓܕ ܩܐ ܣܝܥܬܐ ܕܥܘܕܪܢܐ، ܪܒܐ ܩܐ ܡܓܘܓܐ ܗܘܐ ܠܩܕܡܐ ܐܘܢ ܘܦܠܚ̈ܐ ܐܚܪ̈ܢܐ ܕܐܝܬ ܠܗܘܢ ܣܝܥܬܐ ܕܥܘܕܪܢܐ ܕܟܠ ܕܐܝܟܐ ܕܝܠܗ، ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܓܘ ܟܢܕܐ، ܓܘ ܐܬܪܐ، ܐܝܢܐ ܐܢ ܫܘܠܢ̈ܐ ܘܐܚܢܢ ܡܚܒܪܝܘܬܐ ܗܡܫܐ ܦܠܝܚܐ ܝܘܚ ܡܢܗ ܘܒܬ ܦܠܚܚ ܘܒܬ ܓܪܒܚ ܟܡܐ ܕܡܨܚ ܗܝܪܚ، ܕܡܘ ܡܨܚ ܥܒܕܚ ܠܐ ܒܣ ܩܐ ܕܐܢܝ ܫܘܠܢ̈ܐ ܐܝܢܐ ܦܠܚܚ ܠܚܕ ܢܝܫܐ ܩܐ ܗܝܪܬܐ ܩܐ ܕܐܢܝ families ܕܡܚ ܪܘܓܝܢܐ ܘܒܝܬܘܬܗ ܘܡܚ ܠܘܝܐ ܐܠܝܐ ܕܡܘܢܝܚ ܠܗ ܗܘܐ ܠܗ ܩܕܡ ܥܕܢܐ، ܘܪܒܝ ܪܘܒܘ ܓܝܘܪܓܝܣ ܐܘܦ ܐܘܢ ܡܘܢܝܚ ܗܘܐ ܠܗ ܫܢܬܐ ܕܥܒܪܐ. ܪܒܐ ܢܦܝܠܐ ܝܢܐ ܐܗܐ ܫܢܬܐ، ܐܢܝ ܫܢ̈ܐ ܐܚܪ̈ܝܐ، ܐܝܢܐ ܐܚܢܢ ܒܥܝܚ ܗܝܪܚ ܟܡܐ ܕܡܨܚ ܩܐ ܒܢܝ̈ ܐܘܡܬܢ ܬܡܐ ܘܓܪܒܚ ܟܡܐ ܕܡܨܚ ܕܡܓܘܓܚ ܠܗ ܫܘܠܐ ܠܩܕܡܐ. ܐܚܢܢ ܠܐܟܐ ܗܡܫܐ ܒܥܝܚ ܗܝܪܚ ܟܡܐ ܕܡܨܚ، ܐܝܢܐ ܒܝܕܥܝܐ ܝܘܚ ܫܘܠܐ ܙܚܡܬ ܝܠܗ، ܐܝܢܐ ܒܬ ܗܘܚ ܦܠܚ̈ܐ ܡܢܘܟܘܢ، ܣܢܕܚ ܠܘܟܘܢ ܟܡܐ ܕܡܨܚ، ܐܚܢܢ ܘܣܓܕܐ ܕܝܢ، ܫܘܬܦܘܝܬܢ، ܟܠܗ ܟܐ ܒܥܝ ܗܘܘ ܠܗ ܩܐ ܐܫܘܪ ܒܚܙܝܐ ܝܬܘܢ، ܘܣܒܒ ܝܗܘܐ ܡܓܕ ܚܕ ܐܢܫܐ، ܡܓܕ ܝܗܘܐ ܡܚܡܪܘܟ ܣܪܓܘܢ ܒܕܠܐ ܦܘܪܥܢܐ ܦܠܚ ܗܘܐ ܩܐ ܐܘܡܬܗ. ܘܐܠܗܐ ܡܢܚ ܠܗ، ܒܣܡܬܐ ܕܪܝܫܐ، ܒܣܡܬܐ ܕܪܝܫܐ ܩܐ ܒܝܬܘܬܗ. ܒܪܘܝܘܬܐ ܗܡܫܐ ܗܘܝܬ ܠܗ ܣܢܕܢܬܐ ܩܬܢ، ܗܘܝܬܘܢ ܒܣܝܡ̈ܐ ܪܒܐ ܘܩܐ ܟܠ، ܝܥܢܝ ܩܐ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܡܓܕ. ܗܘܝܬ ܒܣܝܡܐ ܡܝܩܪܐ ܡܪܬܝܢ. ܒܣܝܡܐ ܪܒܐ. ܒܣܝܡܐ ܕܝܒܝܕ. ܘܚܕ ܡܢܕܝ ܐܚܪܢܐ ܒܥܝܢ ܡܘܕܢ، ܝܗܘܐ also ܝܗܘܐ ܚܕ ܡܢ Central Committee ܕܙܘܥܐ ܕܝܡܘܩܪܛܝܐ، ܘܚܕ ܡܢ ܬܚܡܢܢ̈ܐ ܕܝܗ. ܝܗܘܐ ܕܘܙ. ܝܗܘܐ، so ܠܐ ܡܢܫܚ ܠܗ ܐܝܐ ܘܕܐ 43 ܫܢ̈ܐ ܕܝܘܒܠܐ ܕܝܗ، ܥܕܢܐ ܗܘܐ ܠܗ، ܐܝܢܐ ܗܘܐ ܗܡܫܐ ܦܘܠܚܢܐ ܩܐ ܫܝܫܠܬܐ ܕܐܘܡܬܢ ܩܕ ܠܐ ܫܪܚ ܠܗ ܘܦܠܚܚ ܡܘܕܠܐ. ܒܣܝܡܐ ܪܒܐ. ܒܣܝܡܐ. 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 ܒܚܫܒܢ ܚܕ ܩܘܪܒܐ ܕܚܬܡܚ ܠܗ. ܕܟܬܘܪ، ܐܝܬܠܘܟ ܚܕ ܡܢܕܝ؟ ܐܚܟܝ ܐܗܐ ܦܪܣܬ ܒܥܝܢ ܫܩܠܢ، ܩܛܥܢ ܡܢܬܐ ܠܐ ܐܚܟܝ ܡܢ ܣܢܕܢ̈ܐ ܦܪܨܘܦܝ̈ܐ، ܐܝܢܐ ܗܪ ܕܐܟܝ ܡܘܕܟܪܘܢ، ܐܢܝ ܓܘܫܡ̈ܐ ܘܫܘܬܐܣ̈ܐ ܩܕ ܚܕ ܚܕܟܡܐ email ܥܒܝܕܐ ܝܢܐ، ܩܪܝܐ ܝܢܐ، ܩܐ ܪܝܫܐ ܒܣܡܬܐ ܝܗܒܝ، ܘܗܪ ܗܕܟܐ ܥܘܡܪ̈ܢܢ ܩܕ ܕܟܝܪܗ ܝܢܐ ܪܒܝ ܐܫܘܪ ܓܘ ܪܙܐ، ܗܘܝ ܟܠ ܒܣܝܡ̈ܐ، ܘܐܚܬܘܢ ܗܘܝܬܘܢ ܒܣܝܡ̈ܐ، AnBsat. ܨܦܝܝ. ܪܒܐ ܨܦܝܝ، ܗܘܝܬ ܒܣܝܡܐ. ܦܩܕܘܢ ܠܐ ܗܘܝܬܘܢ. ܡܢܝ ܝܠܗ ܥܡܢ؟ ܦܩܕܘܢ. ܫܠܡܐ ܥܠܘܟܘܢ، ܐܢܐ ܕܝܒܝܕ ܢܒܝܐ ܡܢ ܕܝܬܪܘܝܬ، ܡܝܫܝܓܢ. ܒܫܝܢܐ. ܒܫܝܢܐ ܕܝܒܝܕ. ܕܝܒܝܕ. ܗܠܒܬ ܚܕ ܚܒܪܐ ܚܫܢܐ ܝܗܘܐ ܩܕ ܡܘܩܪܡ ܠܢ ܐܗܐ ܓܢܒܪܐ ܥܙܝܙܐ ܐܫܘܪ ܝܗܘܐ ܪܘܚܐ ܕܣܝܥܬܐ ܕܥܘܕܪܢܐ، ܘܣܝܥܬܐ ܕܥܘܕܪܢܐ ܝܠܗ ܪܘܚܐ ܕܙܘܥܐ، ܘܙܘܥܐ ܝܠܗ ܪܘܚܐ ܕܐܘܡܬܐ. ܦܐ ܐܗܐ ܝܗܘܐ ܩܬܢ ܚܕ ܡܢܕܝ ܓܘܪܐ، ܗܠܒܬ ܫܘܢܝ ܠܗ ܡܢ ܕܐܢܝ ܫܢ̈ܐ ܙܒܢܢܝ̈ܐ ܩܐ ܫܢ̈ܐ ܐܒܕܝ̈ܐ، ܒܣ ܫܘܠܐ ܒܬ ܦܐܫ ܓܘ ܠܒܢ، ܫܘܠܐ ܒܬ ܦܐܫ ܓܘ ܬܫܥܝܬܢ. ܕܘܙܘܬܐ ܣܩܠܗ ܓܘ ܣܝܥܬܐ ܕܥܘܕܪܢܐ ܒܝܘܠܦܢܐ، ܒܡܘܚܐ، ܒܠܒܐ ܨܦܝܐ، ܐܘ ܕܦܫܛ ܠܗ ܐܝܕܗ ܩܕ ܓܘܐ ܩܐ ܐܘܡܬܐ ܝܠܗ ܒܓܘܝܐ ܪܘܚܐ ܘܕܡܐ ܩܕ ܐܘܡܬܐ ܚܝܐ. ܘܒܬ ܚܝܐ ܐܘܡܬܐ ܟܡܐ ܕܐܝܬܠܢ ܪܘܚܐ ܓܘܢ ܘܓܘ ܒܢܝ̈ ܐܘܡܬܢ ܘܓܘ ܡܠܬ ܕܝܢ. ܪܫܘܟܘܢ ܒܣܝܡܐ ܘܪܫܐ ܕܡܠܬ ܟܠܗ ܗܘܝܐ ܒܣܝܡܬܐ، ܘܒܣܝܡܐ ܪܒܐ ܕܐܗܐ ܚܘܪܙܐ ܕܝܘܟܘܢ، ܘܐܠܗܐ ܡܢܚ ܠܗ. ܒܣܝܡܐ ܐܠܗܐ ܡܢܚ ܠܗ. ܒܣܝܡܐ. ܐܚܪܢܐ ܐܝܢ ܕܦܠܚܬܐ ܝܠܗ ܡܓܠܕܐ، ܟܟܚܬܐ ܫܘܪܫܝܬܐ ܝܠܗ. ܒܫܝܢܐ ܢܬܠܝ، ܦܩܕ. ܗܠܘ، ܫܠܡܐ ܥܠܘܟܘܢ، ܫܠܡܐ ܠܟܠܘܟܘܢ، ܫܠܡܐ ܕܝܒܝܕ ܘܡܝܩܪܐ ܣܪܓܘܢ، ܡܝܩܪܐ ܕܝܒܝܕ ܘܡܝܩܪܐ ܐܢܬܘܢ. ܡܢܘܟܘܢ ܝܠܗ ܢܬܠܝ ܒܒܠܐ ܡܢ ܣܝܥܬܐ ܥܒܘܕܬܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܬܐ ܕܐܡܪܝܟܐ. ܒܫܝܢܐ ܢܬܠܝ. ܡܩܪܘܒܐ ܝܘܢ، ܪܒܐ ܒܫܝܢܐ. ܡܩܪܘܒܐ ܝܘܢ ܒܣܡܬܐ ܕܪܝܫܐ ܥܠ ܒܢܝ̈ ܒܝܬܐ ܕܡܢܚܢ ܥܙܝܙܐ، ܪܒܝܢ ܐܫܘܪ ܣܪܓܘܢ ܙܟܪܝܐ، ܘܟܠ ܒܢܝ̈ ܐܘܡܬܢ ܚܒܝܒ̈ܐ. ܐܢܝ ܝܘܡܢ̈ܐ ܒܕܘܙܘܬܐ ܥܒܝܪܐ ܝܢܐ ܪܒܐ ܥܣܩܘܬܐ ܠܟܠܢ، ܡܢ ܣܒܒ ܠܐ ܝܗܘܐ ܒܣ ܚܕ ܡܫܬܐܠܢܐ ܓܘ ܫܘܬܐܣܢ ܥܘܕܪܢܝܐ ܘܐܘܡܬܢܝܐ، ܐܝܢܐ ܝܗܘܐ ܚܕ ܐܚܘܢܐ ܘܚܕ ܡܠܦܢܐ ܩܐ ܟܠܢ ܘܚܕ ܢܘܫܪܐ ܕܐܘܡܬܢ. ܪܒܝ ܒܫܒܩܐ ܝܠܗ ܚܕ ܫܘܦܐ ܪܒܐ ܣܦܝܩܐ ܡܓܕ، ܐܢܐ ܗܡܘܢܐ ܝܘܢ ܩܐ ܒܝܬܘܬܐ ܕܓܢܗ، ܘܐܝܢܐ ܐܘܦ ܙܐ ܓܘ ܐܘܡܬܢ. ܟܠܢ ܓܘ ܣܝܥܬܐ ܥܒܘܕܬܐ ܕܣܝܥܬܐ ܥܘܕܪܢܐ ܐܬܘܪܝܬܐ ܕܐܡܪܝܟܐ ܒܕܘܙܘܬܐ ܒܪܫܐ ܝܘܚ ܒܕܐܗܐ ܣܦܝܩܘܬܐ، ܟܕ ܐܚܢܢ ܚܕ ܓܗܐ ܝܘܡܐ ܐܝܬܝ ܗܡܙܡܚ ܗܘܐ ܡܢܗ، ܘܒܕܘܙܘܬܐ ܐܝܡܢ ܕܩܪܝܢ ܗܘܐ ܠܗ ܚܕ ܓܗܐ ܬܡܐ ܝܗܘܝܐ ܗܘܐ ܕܪܢܓ ܠܐ ܝܠܗ ܝܢ ܩܕܡܬܐ ܓܠܕܐ. ܘܝܐܡܪܢ ܗܘܐ ܪܒܝ ܦܚܠܬܐ ܪܒܐ، ܪܒܐ ܝܡܣܩܕܢܘܟ. ܐܝܢܐ ܒܕܘܙܘܬܐ ܝܐܡܪ ܗܘܐ ܠܐ، ܠܐ ܬܚܡܢ، ܘܓܘ ܓܢܝ ܬܚܡܢܢ ܗܘܐ ܝܐܡܪܢ ܗܘܐ ܐܢ ܟܡܐ ܐܢܫ̈ܐ ܓܘ ܝܘܡܐ ܩܪܝ ܠܗ ܘܗܡܙܡܝ ܡܢܗ. ܐܝܢܐ ܐܘܐ ܝܗܘܐ ܪܒܝ ܐܫܘܪ. ܐܡܝܢܐܝܬ ܗܘܝܐ ܝܠܗ ܩܬܢ ܬܡܐ ܘܡܘܕܝ ܣܢܝܩܚ ܐܠܗ، ܗܘܝܪܢ ܝܠܗ، ܝܠܗ ܡܓܕ ܚܕ ܣܬܘܢܐ ܗܘܝܐ ܝܠܗ ܩܐ ܟܠܢ. ܚܘܒܝ ܘܫܠܡܝ ܩܐ ܟܠܗ ܒܢܝ̈ ܒܝܬܐ ܕܪܒܝ ܐܫܘܪ، ܘܕܡܓܕ ܟܠܗ ܗܕܡ̈ܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܬܐ ܕܥܝܪܩ، ܟܕ ܦܠܝܚܐ ܝܢܐ ܡܢ ܪܒܝ ܐܢܝ ܟܡܐ ܫܢ̈ܐ، ܦܪܝܫܐܝܬ ܐܚܘܢܗ ܐܪܡܝܐ ܥܙܝܙܐ ܘܟܠܗ ܒܢܝ̈ ܒܝܬܐ. ܝܠܗ ܡܫܬܐܠܢܘܬܐ ܕܟܠ ܚܕ ܡܢܢ ܕܐܙܠܚ ܠܩܕܡܐ ܒܕܗܘ ܦܘܠܚܢܐ ܘܡܝܙܠܬܐ ܕܪܒܝ ܐܫܘܪ ܕܒܝܚܐ ܗܘܐ ܟܠܗ ܚܝܘܗ ܩܬܗ. ܐܠܗܐ ܡܢܝܚ ܠܗ ܓܘ ܢܘܪܐ ܘܦܪܕܝܣܐ. ܐܡܝܢܐܝܬ ܒܬ ܗܘܐ ܥܡܢ ܓܘ ܟܠ ܡܢܕܝ ܕܥܒܕܚ ܠܗ ܘܗܝܟ ܠܐ ܡܢܫܚ ܠܗ ܪܒܝܢ ܥܙܝܙܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܒܣܝܡܬܐ ܢܬܠܝ. ܒܣܝܡܬܐ ܪܒܐ. ܦܩܕܘܢ، ܗܘܝܬܘܢ. ܐܠܘ. ܗܠܐ، ܒܫܝܢܐ ܦܩܕܘܢ، ܡܢܝ ܝܠܗ؟ ܐܢܐ ܝܘܢ ܐܢܕܪܘ ܒܙܝ ܡܢ ܫܝܟܓܘ. ܒܫܝܢܐ ܐܢܕܪܘ. ܡܢܕܝ ܩܕܡܝܐ، ܒܣܘܡܐ ܝܘܢ ܪܫܐ ܕfamily ܕܣܗܕܐ ܐܫܘܪ ܣܪܓܘܢ، ܘܒܣܘܡܐ ܪܫܐ ܕܟܠܗ ܐܘܡܬܐ ܐܫܘܪܝܬܐ ܟܬܝܠܗ. ܐܡܝܢ، ܒܣܝܡܐ. ܝܗܘܐ ܚܕ ܚܒܪܐ ܪܒܐ ܚܫܢܐ، ܘܕܘܙܘܬܐ ܗܕܟܐ ܦܪܨܘܦܐ ܫܒܝܩ ܠܗ، ܡܛܝ ܗܘܐ ܗܘܐ ܡܢܬܝܢܐ ܪܒܐ ܓܘ ܕܗܝ professionality ܕܝܗ ܐܝܟ engineer. ܐܝܢܐ ܥܒܝܕ ܠܗ ܩܕ ܗܘܐ خادم ܩܐ ܐܘܡܬܐ ܐܫܘܪܝܬܐ. ܦܐ، ܝܥܢܝ ܐܚܢܝ ܠܐ ܝܘܚ ܒܝܕܥܝܐ ܡܘܕ ܚܒܪܐ ܐܡܪܢ ܩܐ ܕܐܗܐ ܦܪܨܘܦܐ ܪܒܐ، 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 ܝܥܢܝ ܕܒܝܚ ܠܗ ܡܢ ܚܝܘܬܐ ܕܝܗ، ܕfamily ܘܕܝܗ ܕܓܢܗ ܩܐ ܕܐܗܐ ܐܘܡܬܐ. ܦܐ ܡܚܫܘܚܐ ܝܘܢ ܐܢܐ، ܡܚܫܘܚܐ ܝܘܢ ܩܕ ܐܚܢܝ ܥܒܕܚ ܚܕ account through Aid Society، ܩܕ ܝܪܚܐܝܬ ܐܝܟ ܕܝܠܗ ܥܒܝܕܐ ܩܐ ܟܠܗ ܐܘܡܬܐ ܘܩܐ ܐܫܘܪܝܬܐ، ܗܕܟܐ ܥܒܕܚ aid ܩܐ ܕܐܗܐ family ܕܝܗ، ܩܕ ܐܙܠ ܠܩܕܡܐ ܘܩܕ ܩܝܡܝ ܘܩܪܝ ܘܡܕܪܫܝܬܐ ܘܐܢܐ ܩܐ ܚܕܡܬܐ ܕܐܘܡܬܐ ܐܫܘܪܝܬܐ ܡܢܕܪܫ. ܦܐ ܡܚܫܘܚܐ ܝܘܢ ܥܒܕܚ ܚܕ account through Aid Society، ܘܐܚܢܝ ܗܙܪ ܝܘܚ ܒܚܝܠܐ ܕܟܠ ܝܪܚܐܝܬ ܩܕ ܐܢܐ ܙܘܙ̈ܐ ܐܘ ܡܢܝܢܐ ܐܙܠ directly ܩܐ family ܕܣܗܕܐ ܐܫܘܪ ܐܝܣܚܩ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ. ܒܝܕܥܝܢ ܫܘܪܫܝܬ، ܒܝܕܥܝܢ ܒܕܝܪܘܬ، ܐܝܬܠܘܟ ܐܘܪܚܐ ܪܚܬܐ ܡܐܟܐ. ܕܟܬܘܪ، ܚܒܪܐ ܐܚܪܝܐ ܒܥܘܬܘܟ. ܦܚܠܬܐ ܥܕܢܐ ܬܢܚ ܫܘܠܝ ܦܪܘܩ ܓܘ program ܩܕ ܛܠܒ ܠܝ. ܐܚܪܢܐ ܬܠܝܦܘܢ̈ܐ ܪܒܐ ܗܘܐ ܠܗܘܢ ܘܠܐ ܒܥܐ ܠܢ ܩܕ ܠܐ، ܝܗܒܚ ܦܪܣܬ ܩܐ ܟܡܐ ܐܢܫ̈ܐ ܩܪܝ. ܕܘܙ ܠܗ، ܕܘܙ ܠܗ. ܠܐ، ܐܚܪܢܐ ܗܪ ܐܝܐ ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܘܡܢܕܪܫ ܪܫܐ ܒܣܡܬܐ ܝܗܒܢ ܩܐ ܟܠ family ܕܪܒܝ ܐܫܘܪ ܙܟܪܝܐ، ܨܠܘܬܐ ܨܠܘܚ ܩܬܘܟܘܢ ܗܕܝܐ ܟܠܘܟܘܢ ܝܬܘܢ ܓܘ ܬܚܡܢܬܢ. ܗܘܝܬܘܢ ܒܣܝܡ̈ܐ. ܗܘܝܬ ܒܣܝܡܐ ܕܟܬܘܪ، ܪܒܐ ܪܒܐ ܒܣܝܡܐ، ܛܥܢܢܐ ܕܡܢܬܚ ܡܢܘܟ. ܒܣܝܡܐ. ܩܕ ܫܩܠ ܠܘܟ ܡܢ ܥܕܢܘܟ ܘܒܝܕܥܝܐ ܝܘܚ ܒܠܝܓܐ ܝܘܬ. ܐܝܢܐ ܐܫܘܪ ܝܗܘܐ ܕܩܪܢܐ. ܡܝܩܪܐ ܣܪܓܘܢ، ܒܥܘܬܘܟ ܚܒܪܐ ܐܚܪܝܐ. ܐܦ ܐܢܐ ܒܥܝܢ ܒܣܡܢ ܪܫ ܟܠܦܬܗ. ܐܢܐ ܠܐ ܝܠܗ ܐܬܝܬܐ ܡܢܝ. ܕܐܝܢ. ܐܠܗܐ ܩܪܝܐ. ܕܝܘܝܕ. ܟܬܘܢ ܝܠܗ. ܟܬܘܢ ܝܠܗ. So، ܒܣܘܡ ܪܫܐ ܟܠ ܟܠܦܬ. ܐܚܘܢܘ̈ܬܗ، ܝܡܗ، ܒܒܗ، ܟܠܦܬܗ، ܝܠܣܘܪܗ، ܟܠ ܚܙܡܢܗ. ܝܥܢܝ ܡܓܕ ܪܒܐ، ܪܒܐ ܥܓܙܢܬܐ ܝܠܗ ܩܬܢ. ܒܝܕܥܝܐ، ܒܝܕܥܝܐ. ܩܐ ܕܐܗܐ ܐܘܡܬܢ. ܒܚܝܠܐ ܕܐܠܗܐ، ܚܕ ܐܢܐ ܒܫܘܦܗ ܒܫܩܠ ܠܗ ܒܚܝܠܐ ܕܐܠܗܐ ܡܫܟܚܚ ܐܚܪܢܐ، ܬܡܐ ܐܢܝ ܦܘܠܚܢܐ ܠܕܐܗܐ، ܘܒܬ ܐܙܠܚ ܠܩܕܡܐ، ܕܟܪܗ ܦܐܫ ܡܢܢ ܗܠ ܐܒܕ. ܒܚܝܠܐ ܕܐܠܗܐ. ܐܡܝܢ. ܐܢܐ ܕܒܣܘܡܢ ܪܫܐ ܕܒܢܝ̈ ܐܘܡܬܢ ܟܠܝܗܝ، ܘܟܠܦܬܗ، ܝܠܗ، ܒܢܬܗ، ܐܒܗܬܗ، ܐܚܘܢܘ̈ܬܗ، ܚܙܡܢ̈ܗ ܟܠܝܗܝ. ܪܫܐ ܕܟܠܢ ܗܘܐ ܒܣܝܡܐ. ܒܚܝܠܐ ܕܐܠܗܐ ܗܘܐ ܓܘ ܢܘܗܪܐ ܘܦܘܪܕܝܣܐ. ܒܚܝܠܐ ܕܐܠܗܐ ܗܘܐ ܚܫܢ ܐܚܪܝܐ ܗܘܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܚܙܝܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܕ ܟܠܘܟܘܢ ܟܠܝ ܠܘܟܘܢ ܥܡܢ ܒܕܐܗܐ ܣܥܬ ܘܦܠܓܝܢ 2 ܣܥܬ̈ܐ. ܕܡܓܕ ܐܗܐ ܚܘܪܙܐ ܕܩܪܢܐ ܝܗܘܐ، ܐܫܘܪ ܪܒܐ ܕܩܪܢܐ ܝܗܘܐ، ܕܡܓܕ ܐܢܐ ܕܐܝܬ ܠܝ ܩܘܪܒܝܘܬܐ ܡܢܗ ܪܒܐ، ܕܡܓܕ ܐܝܓܗ ܕܚܙܝܐ ܠܝ Facebook ܩܝܕܢܬܐ ܓܠܕܐ ܒܪܚܫܐ ܠܫܘܠܐ، ܠܐ ܝܢ ܗܘܐ ܗܡܘܢܐ، ܝܥܢܝ ܡܚܓܠܢܬܐ. Impossible ܝܠܗ. ܡܚܓܠܢܬܐ ܪܒܐ ܩܬܝ. ܐܝܢܐ ܐܠܗܐ ܡܢܚ ܠܗ، ܪܙܝܐ ܕܡܪܝܐ ܝܠܗ. ܐܠܗܐ ܡܢܚ ܠܗ. ܚܙܝܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܐ ܓܫܩܬܘܟܘܢ ܘܡܫܡܥܬܘܟܘܢ ܘܬܠܦܘܢܘܟܘܢ ܟܠܘܟܘܢ، ܘܒܚܝܠܐ ܕܐܠܗܐ ܒܬ ܬܟܪܚ ܠܗ ܐܫܘܪ ܟܠ ܥܕܢܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܦܘܫܘܢ ܒܫܠܡܐ. ܪܡܫܘܟܘܢ ܒܪܝܟ. ܡܢ ܫܪܒܐ ܕܚܝ̈ܐ ܕܡܢܚܐ ܐܫܘܪ ܣܪܓܘܢ ܙܟܪܝܐ. ܝܠܝܕ ܠܗ ܡܢܚܐ ܪܒܝ ܐܫܘܪ ܒ19 ܡܢ ܝܪܚܐ ܕܛܒܚ 1974 ܓܘ ܡܬܐ ܕܐܢܘܢܐ ܒܦܢܝܬܐ ܕܒܪܘܪ ܥܠ ܬܚܘܡܐ ܕܥܝܪܩ ܘܬܘܪܟܝܐ. ܪܘܐ ܠܗ ܓܘ ܚܕܐ ܒܝܬܘܬܐ ܐܘܡܬܢܝܬܐ ܡܢ ܒܒܗ ܣܪܓܘܢ ܘܝܡܗ ܚܢܡܓܐ، ܘܙܘܘܓ ܠܗ ܥܡ ܪܘܙܝܢܐ ܒܙܝ، ܐܝ ܕܡܢܗ ܫܘܬܐܣ ܠܗ ܠܒܝܬܘܬܐ ܚܒܝܫܬܐ ܡܢ ܬܪܬܝܢ ܒܢܬ̈ܐ ܘܚܕ ܒܪܘܢܐ، ܫܡܝܪܡ ܘܒܪܬܐ ܘܣܢܚܝܪܘ. ܩܢܐ ܠܗ ܠܣܗܕܘܬܐ ܕܐܪܕܟܠܘܬܐ ܡܕܝܢܝܬܐ ܡܢ ܒܝܬ ܨܘܒܐ ܬܟܢܘܠܘܓܝܬܐ ܒܐܪܫܟܝܬܐ ܒܓܕܕ ܒ2002، ܘܦܝܫ ܠܗ ܗܕܡܐ ܓܘ ܣܝܥܬܐ ܐܬܘܪܝܬܐ ܕܥܘܕܪܢܐ ܒܥܝܪܩ ܫܢܬܐ 2003، ܘܗܘܐ ܠܗ ܡܫܬܐܠܢܐ ܕܡܢܬܐ ܕܥܘܡܪܢܐ ܓܘ ܣܝܥܬܐ ܒܡܕܝܢܬܐ ܕܢܝܢܘܐ. ܫܢܬܐ 2008 ܗܘܐ ܠܗ ܚܠܦ ܪܫܐ ܕܣܝܥܬܐ ܗܠ 2010، ܕܩܢܐ ܠܗ ܠܫܘܦܐ ܕܪܫܐ ܕܣܝܥܬܐ ܐܬܘܪܝܬܐ ܕܥܘܕܪܢܐ ܒܥܝܪܩ. ܥܡ ܦܘܠܚܢܐ ܐܢܫܝܐ، ܠܐ ܫܒܝܩ ܠܗ ܠܦܘܠܚܢܐ ܐܘܡܬܢܝܐ ܘܦܘܠܝܛܝܩܝܐ، ܩܕ ܒܐܘܪܚܝܗܝ ܡܓܪܒ ܡܩܪܒ ܬܫܡܫܬܐ ܒܘܫ ܓܘܪܬܐ ܩܐ ܒܢܝ̈ ܐܘܡܬܗ. ܡܢ ܚܕ ܗܕܡܐ ܦܫܝܛܐ، ܡܨܐ ܠܗ ܒܐܘܪܚܐ ܕܝܘܠܦܢܐ ܘܚܘܦܛܐ ܐܘܡܬܢܝܐ ܕܩܢܐ ܠܗܕܡܝܘܬܐ ܓܘ ܡܘܬܒܐ ܦܘܠܝܛܝܩܝܐ ܒܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܫܘܬܦ ܠܗ ܡܢܚܐ ܐܫܘܪ ܓܘ ܡܢܝܢܐ ܓܘܪܐ ܡܢ ܠܘܡܕ̈ܐ ܬܒܝܠܝ̈ܐ، ܘܡܢܝܗܝ ܠܘܡܕܐ ܕܐܡܘܬ̈ܐ ܡܚܝܕ̈ܐ، ܡܚܦܘܛܐ ܕܡܩܪܒ ܠܐܝܕܐ ܕܥܘܕܪܢܐ ܩܐ ܒܢܝ̈ ܐܘܡܬܗ ܕܝܗܘܐ ܒܥܒܪܐ ܓܘ ܚܕܐ ܐܝܟܢܝܘܬܐ ܥܣܩܐ، ܒܬܪ ܕܣܦܝܚ ܠܗܘܢ ܚܝܠܘ̈ܬܐ ܪܗܝܒܝ̈ܐ ܕܕܥܫ ܠܕܫܬܐ ܕܢܝܢܘܐ ܘܣܢܓܪ، ܘܡܘܥܪܩ ܠܗܘܢ ܙܘܕܐ ܡܢ 200,000 ܡܢ ܫܟܢܢ̈ܐ ܕܕܫܬܐ، ܘܩܛܝܠ ܠܗܘܢ ܘܓܢܝܒ ܠܗܘܢ ܠܐܠܦܝ̈ܐ ܡܢ ܥܡܐ ܕܣܢܝܐ ܝܙܝܕܝܐ. ܘܓܘ ܥܕܢܬ̈ܐ ܠܐ ܒܣܝܡ̈ܐ ܘܚܘܦܛܐ ܩܫܝܐ ܩܐ ܡܩܡܬܐ ܕܬܪܡܝܬ̈ܐ ܩܐ ܒܘܬ ܐܝܬܘܬܐ ܕܐܬܘܪ̈ܝܐ ܒܥܝܪܩ، ܘܦܘܠܚܢܐ ܥܡ ܫܘܬܐܣ̈ܐ ܬܒܝܠܝ̈ܐ ܩܐ ܡܩܪܒܬܐ ܕܡܫܟܢܐ ܘܡܐܟܘܠܬܐ ܘܫܪܟܐ ܕܦܘܠܚܢ̈ܐ ܥܘܕܪܢܝ̈ܐ، ܘܚܝܘܬܐ ܒܐܝܩܪܐ ܩܐ ܒܢܝ̈ ܐܘܡܬܗ، ܬܡܘܡܐ ܝܗܘܐ ܡܢܚܐ ܐܫܘܪ ܠܝܘܠܦܢܐ ܕܪܫܝܐ، ܘܡܨܐ ܠܗ ܒܕܪܓܐ ܥܠܝܐ ܕܩܢܐ ܠܣܗܕܘܬܐ ܕܡܣܬܪ ܓܘ ܐܪܕܟܠܘܬܐ ܡܕܝܢܝܬܐ ܡܢ ܒܝܬ ܨܘܒܐ ܕܓܙܝ ܥܢܬܒ ܬܘܪܟܝܐ ܫܢܬܐ 2015. ܘܐܝܟ ܚܕܐ ܫܪܪܬܐ ܦܫܝܛܬܐ ܘܛܘܦܣܐ ܠܦܘܠܚܢܐ ܐܢܫܝܐ ܨܦܝܐ ܕܩܡ ܡܩܪܒ ܠܗ ܡܢܚܐ ܐܫܘܪ ܣܪܓܘܢ، ܦܝܫ ܠܗ ܡܘܚܫܚܐ ܠܕܫܢܐ ܕܢܘܒܠ ܠܫܠܡܐ ܒ2016. ܒܚܫܐ ܓܘܪܐ ܩܘܒܠ ܠܗܘܢ ܡܨܥܝ̈ܐ ܕܐܘܡܬܢ ܡܫܚܠܦ̈ܐ ܠܚܒܪܐ ܕܫܘܢܝܐ ܓܘ ܡܕܝܢܬܐ ܕܢܘܗܕܪܐ، ܒܬܪ ܥܒܪܬܐ ܓܘ ܚܕܐ ܐܝܟܢܝܘܬܐ ܚܘܠܡܢܝܬܐ ܠܐ ܛܒܬܐ ܒܣܒܒ COVID-19. ܦܪܫ ܐܚܘܢܐ ܘܠܘܝܐ ܝܕܝܕܐ ܐܫܘܪ ܣܪܓܘܢ ܒܬܪ ܚܕܟܡܐ ܝܘܡܢ̈ܐ ܡܢ ܦܪܩܬܐ ܡܢ ܡܥܡܪܬܐ ܕܡܬܐ ܐܬܘܪܝܬܐ ܕܫܩܠܐ ܒܦܢܝܬܐ ܕܒܪܘܪ. ܒܚܘܦܛܐ ܐܡܝܢܝܐ ܘܦܘܠܚܢܐ ܒܡܨܥܝ ܬܒܝܠܝܐ ܕܡܢܚܐ ܐܫܘܪ ܐܝܟ ܪܫܐ ܕܣܝܥܬܐ ܐܬܘܪܝܬܐ ܕܥܘܕܪܢܐ ܒܥܝܪܩ، ܐܠܦ̈ܐ ܕܒܝܬܘܝܬ̈ܐ ܐܕܝܘܡ ܕܝܪܐ ܝܢܐ ܠܫܠܘܐ ܕܢܝܢܘܐ ܘܣܢܓܪ. ܢܝܚܐ ܠܪܘܚܘܟ ܪܒܝ ܐܫܘܪ، ܘܒܘܝܐܐ ܩܐ ܒܢܝ̈ ܒܝܬܘܟ ܘܠܘܝ̈ܐ ܕܩܡ ܝܕܥܝ ܠܘܟ ܐܝܟ ܚܕ ܦܪܨܘܦܐ ܡܗܘܡܢܐ ܘܐܝܩܪܐ ܩܐ ܐܘܡܬܘܟ ܕܘܪܒܢܬܐ.